ܬܪܝ. ܫܟܪ، ܐܚܢܢ ܫܟܪ ܟܬܐ. ܝܘ، ܣܒܪ. ܬܪܝ ܪ̈ܦܦܐ ܐܚܪ̈ܢܐ. ܐܢܐ ܬܠܝܦܘܢܝ. ܐܘܟܝ، ܐܚܘܢܘ̈ܬܝ، ܚܬܘ̈ܬܝ، ܚܒܪ̈ܘܬܝ. ܫܠܡܐ ܠܘܟܘܢ، ܪܡܫܘܟܘܢ ܒܪܝܟܐ، ܡܢ ܡܬܐ ܕܐܪܙܢ، ܓܘ ܐܬܪܐ ܕܐܪܡܝܢܝܐ. ܐܝܟ ܕܩܡ ܗܕܝܐ ܕܥܒܕ ܗܘܐ ܠܢ ܚܕܟܡܐ ܬܦܩܝܬ̈ܐ ܘܩܡ ܚܙܝܬܘܢ ܗܘܐ ܠܢ ܐܬܝܐ ܝܘܚ ܠܐܟܐ ܩܕ ܬܦܩܚ ܒܒܢܝ̈ ܐܘܡܬܢ. ܚܕ ܫܠܡܐ ܕܪܚ ܐܠܝܗܝ ܘܚܙܚ ܠܗܘܢ، ܩܕ ܥܒܕܚ ܚܕ، ܐܝܟ ܕܐܡܪ ܗܘܐ ܠܢ ܩܕܡܬܐ، ܚܕ ܓܫܪܐ ܕܫܠܡܐ، ܕܚܘܒܐ ܒܝܠܢ ܘܒܝܠܝܗܝ. ܐܢ ܐܢܫ̈ܐ ܕܠܐ ܝܢܐ ܡܨܝܐ ܕܐܬܝ ܠܐܟܐ، ܗܠܒܬ ܐܝܬ ܝܢܐ ܐܢܫ̈ܐ ܠܐܟܐ ܩܡ ܥܕܢܐ، ܐܢܝ ܗܝܟ ܡܢܕܝ ܗܘܝ ܒܣܝܡ̈ܐ. ܐܚܟܝ ܐܢܫ̈ܐ ܕܠܐ ܝܢܐ ܡܨܝܐ ܕܐܬܝ ܠܐܟܐ ܩܡ ܥܕܢܐ، ܐܢܫ̈ܐ ܕܠܝܬ ܠܗܘܢ ܪܒܐ ܡܕܥܢܘܬܐ ܒܘܬ ܐܬܘܪ̈ܝܐ ܕܚܝܢܐ ܕܐܪܡܝܢܝܐ، ܓܪܘܒܚ ܟܡܐ ܕܒܡܨܝܚ، ܒܡܨܝܬܢ، ܒܨܘܪܐ ܗܠܒܬ، ܩܕ ܡܕܥܚ ܩܐ ܟܠܘܟܘܢ، ܐܘܐ ܝܠܗ ܢܝܫܐ ܕܝܢ. ܐܝܓܗ ܕܘܙܘܬܐ ܨܠܝ ܗܘܐ ܠܢ ܓܘ ܚܕ ܒܝܬܘܬܐ، ܪܒܐ ܒܝܬܘܬܐ ܝܠܗ ܐܘܡܬܢܝܬܐ، ܡܘܩܝܡܬܐ ܝܠܗ ܥܠܝܡ̈ܐ، ܒܢܬ̈ܐ، ܙܝܪܟ، ܐܘܡܬܢܝ̈ܐ، ܐܢܫܐ ܠܒܗ ܦܬܚܐ ܝܠܗ، ܝܡܢ ܓܘܪܬܐ، ܝܡܐ ܕܝܘܚܢܢ ܐܘܦ ܐܢ ܬܘܬܐ ܝܠܗ ܠܐܟܐ ܡܢܢ. ܗܠܒܬ ܚܠܝܐ ܚܕܟܐ ܟܫܚ ܠܗ، ܚܫ ܠܗ ܒܥܝܐ ܕܡܟ، ܕܪܢܟܝ ܝܠܗ ܟܣܠܢ ܣܥܬ 11 ܝܠܗ ܪܘܦܐ ܝܠܗ. ܗܕܟ ܪܒܐ ܚܕܝܚ، ܪܒܐ ܚܕܘܬܐ ܓܘܪܬܐ، ܐܢܐ ܦܪܨܘܦܐܝܬ ܐܝܟ ܚܕܐ ܐܘܡܢܬܐ ܐܬܘܪܝܬܐ، ܪܒܐ ܚܕܘܬܐ ܓܘܪܬܐ ܝܠܗ ܓܘ ܠܒܝ ܕܒܚܙܝܐ ܝܘܢ ܒܢܘܢ̈ܐ ܕܐܘܡܬܝ ܒܬܦܩܐ ܒܝܗ ܓܗܐ ܩܕܡܝܬܐ. ܘܡܢܕܝ ܒܘܫ ܡܚܕܝܢܐ ܕܝܠܗ ܥܠܝܡܘܬܐ، شباب، ܝܥܢܝ ܥܠܝܡܘܬܐ ܕܥܒܕܐ ܝܢܐ ܟܠ ܐܢܝ ܫܘܠܢ̈ܐ. ܘܐܢܐ ܐܝܟ ܡܠܦܢܝ ܩܐ ܢܝܫܐ ܐܘܡܬܢܝܐ ܝܠܗ ܢܝܢܘܣ ܐܗܘ ܗܡܫܐ ܐܡܪ ܗܘܐ، ܥܠܝܡܘܬܐ، ܥܠܝܡܘܬܐ، ܥܠܝܡܘܬܐ. ܐܝܐ ܝܗܘܐ، ܝܥܢܝ، ܡܐܟ وصية ܕܝܗ ܩܐܠܝ، ܝܥܢܝ ܩܐ ܗܕܟ ܐܢܐ ܐܝܟܐ ܕܐܙܠܢ ܟܐ ܒܩܪܢ ܥܠܝܡܘܬܐ ܕܒܚܝܐ ܝܠܗ ܓܘ ܕܗܝ ܕܘܟܬܐ ܣܒܒ ܐܗܐ ܪܒܐ ܝܥܒܕܐ ܟܪ ܩܐ ܐܘܡܬܐ. ܐܚܢܢ ܐܝܟ ܫܘܬܐܣܐ ܐܢܫܝܐ ܘܗܪ ܒܕܗܝ ܥܕܢܐ ܐܘܡܬܢܝܐ، ܬܦܝܩ ܠܢ ܒܪܒܐ ܐܢܫ̈ܐ ܘܚܫ ܠܢ ܡܬܘܬ̈ܐ ܐܕܝܘܡ ܚܕ ܡܬܐ ܕܘܓܘܢ، ܗܕܝܐ ܒܬ ܗܩܝܬܘܢ ܠܢ ܒܘܬ ܕܝܗ ܡܬܐ ܕܘܓܘܢ ܝܠܗ ܡܢܝܢܐ ܒܘܫ ܪܒܐ ܝܢܐ ܡܢ ܡܬܐ ܕܐܪܙܢ. ܐܝܓܗ ܬܦܝܩ ܠܢ ܒܚܕܟܡܐ ܐܢܫ̈ܐ ܬܡܐ، ܪܒܝ ܩܫܐ ܕܐ، ܐܠܗܐ ܝܗܒܠܗ ܚܝܠܐ ܘܣܠܡܬܘܬܐ، ܚܫ ܠܢ ܒܝܬܗ، ܚܕ ܫܠܡܐ ܐܠܗ ܕܪܐ ܠܢ، ܬܦܝܩ ܠܢ ܒܩܫܐ ܢܝܩܕܝܡܘܣ، ܝܠܗ ܚܕ ܩܫܐ ܕܘܙܘܬܐ ܐܦ ܗܘ ܥܠܝܡܐ ܝܠܗ ܪܒܐ، ܩܡ ܡܚܙܐ ܠܢ ܚܘܒܐ ܘܫܠܡܐ ܘܪܒܐ ܚܕܝ ܠܗ ܩܕ ܝܗܒܠ ܫܩܠ ܡܢܘܟܘܢ ܘܡܢܝܢܝ ܒܕܗܝ ܥܕܢܐ. ܗܪ ܗܕܟ، ܚܫ ܗܘܐ ܠܢ ܠܒܝ لودميلا، ܐܝܢ ܕܝܠܗ ܚܕ مختار، ܝܥܢܝ ܢܩܒܐ ܒܟܬܐ ܐܚܟܝ مختار، ܒܩܪܝܐ ܝܬܘܢ ܟܘܚܝܐ. ܟܘܚܝܐ، ܟܘܚܝܐ، ܟܘܚܝܬܐ، ܚܕ ܢܩܒܐ. ܚܕ ܡܢܕܝ ܪܒܐ ܡܚܕܝܢܐ، ܐܚܢܝ ܠܝܬ ܠܢ ܐܚܟܝ ܐܘܪ̈ܙܐ ܝܢܐ ܒܗܡܫܐ. ܐܢ ܟܘܚܝܐ ܐܚܟܝ ܪܒܐ ܒܚܕܝܐ ܝܘܚ ܕܐܝܬ ܠܢ ܢܩܒܐ. ܐܘܦ ܐܝܢ ܕܩܡ ܒܪܟܚ ܠܗ ܣܒܒ ܕܘܙܘܬܐ ܩܡ ܡܪܝܚܝ ܠܗ ܩܐ ܟܡܐ ܫܢ̈ܐ ܐܚܪ̈ܢܐ ܐܢ ܒܬ ܗܘܝܐ، ܚܕ ܡܢܕܝ ܪܒܐ ܡܚܕܝܢܐ ܝܗܘܐ ܩܐ ܟܠܢ. ܗܪ ܕܗܝ ܥܕܢܐ ܬܦܝܩ ܠܢ ܒܪܒܐ ܡܝܩܪ̈ܐ ܓܘ ܒܝܬܐ ܕܝܗ، ܡܝܩܪܐ ܐܪܣܢ. ܡܝܩܪܐ ܐܪܣܢ ܪܒܐ ܡܢܘܟܘܢ ܝܕܥܝܬܘܢ ܝܠܗ ܚܝܫܐ ܝܠܗ ܐܬܝܐ ܬܦܝܩܐ ܐܘܢܝ ܝܗܘܐ ܚܕ ܡܢ ܡܫܬܐܣܢ̈ܐ ܕܫܘܬܦܘܬܐ ܩܕܡܝܬܐ ܐܬܘܪܝܬܐ ܕܓܘ ܐܪܡܝܢܝܐ. ܡܝܩܪܬܐ ܣܘܙܢܐ ܡܠܦܢܬܢ ܥܙܝܙܬܐ ܐܘܦ ܐܝܢ، ܐܝܬ ܠܗ ܫܘܦܐ ܪܒܐ ܓܘܪܐ ܓܘ ܣܗܡܐ ܕܪܒܐ ܡܢ ܡܠܬܐ ܕܝܢ ܒܢܝ̈ ܐܘܡܬܢ ܐܬܘܪܝܐ ܕܐܓܡܢܝ. ܡܝܩܪܐ ܪܙܡܝܟ. ܪܙܡܝܟ ܝܠܗ ܚܕ artist، ܚܕ ܪܫܡܐ، artist ܝܗܘܐ ܬܝܐܬܪܘ، ܐܢ ܦܐܘܠ ܒܝܡܐ، ܪܒܐ ܙܝܪܟ ܝܠܗ ܡܢܕܝ ܕܪܓܐ ܪܡܢܐ ܐܟܐ ܓܘ ܐܪܡܝܢܝܐ. ܘܡܝܩܪܐ ܡܝܫܐ ܣܕܘܝܦ. ܘܣܕܘܝܦ، ܗܠܒܬ ܐܘܢ ܐܚܢܢ ܐܝܟ ܙܡܪܐ ܝܕܥܚ ܠܗ ܡܚܝܢܐ ܕܘܕܘܟ ܪܝܫܝܐ، ܡܚܝ ܗܘܐ ܠܗ ܕܐܘ ܙܡܪ ܗܘܐ ܠܢ ܚܕܟܡܐ، ܚܕܟܡܐ ܙܡܪ̈ܝܬܐ ܙܡܪ ܗܘܐ ܠܢ ܡܘܕܠܐ ܚܕ ܡܢܕܝ ܪܒܐ ܡܚܝܢܐ. ܐܚܟܝ ܪܒܐ ܚܕܝ ܠܢ، ܐܢ ܐܘ ܡܚܝܐ ܗܘܐ، ܐܚܬܘܢ ܒܙܡܪܐ ܝܬܘܢ ܗܘܐ، ܪܒܐ ܣܘܕܢ. ܠܐ ܝܠܗ؟ ܪܒܐ. ܕܘܙܘܬܐ ܪܒܐ ܚܡܠ ܠܗܘܢ، ܪܒܐ ܚܕܝ ܠܗܘܢ، ܗܕܟܐ، ܝܥܢܝ ܬܦܩܬܐ ܒܝ، ܒܠܟܐ ܕܡܫܢ، ܘܕܐܟܝ ܚܕ ܡܢܕܝ ܒܘܫ ܡܚܕܝܢܐ، ܠܐ ܝܘܚ ܗܘܐ ܣܦܝܪܐ ܩܕ ܬܦܩܚ ܗܘܐ ܒܟܠܗ ܬܡܐ. ܠܐ ܝܘܚ ܗܘܐ ܐܡܝܪܐ ܩܐ ܗܝܟ ܚܕ، ܕܐܟܝ ܟܠܢ ܬܦܩ ܠܢ ܬܡܐ ܗܕܟܐ ܗܘܐ ܠܗ، ܝܥܢܝ ܩܐ ܐܩܒܠ ܕܝܢ ܒܣܡܬܐ ܗܠܒܬ. ܐܚܟܝ ܓܪܫ ܟܠ ܒܝܬܐ ܐܙܠܚ ܗܘܐ، ܒܝܬܐ، ܒܝܬܐ، ܒܝܬܐ. ܕܘܙ. ܐܝܡܢ ܗܘܐ ܠܗ ܟܠ ܚܕ ܕܘܟܐ ܝܬܝܒܐ ܝܢܐ، ܒܣ ܡܢܕܝܢ̈ܐ، ܐܚܢܢ ܕܬܦܩ ܠܢ ܒܝܗ، ܚܕ ܕܗܝ ܚܕܝ ܠܢ. ܨܦܝܝ ܝܠܗ. ܗܐ، ܝܥܢܝ، ܐܬܝܐ ܝܢܐ ܩܡ ܥܕܢܐ ܠܐܟܐ ܐܢܫ̈ܐ. ܠܐ ܝܘܚ ܐܚܢܝ ܐܢ ܩܕܡܝܐ ܫܘܬܐܣܢ̈ܐ ܝܢܐ ܕܘܙ، ܝܢ ܠܐ ܬܦܝܩܐ ܝܬܘܢ ܒܐܢܫ̈ܐ ܠܬܝܢ. ܬܦܝܩܐ ܝܬܘܢ ܒܐܢܫ̈ܐ، ܗܘܝܬܐ ܝܠܗ ܘܠܕܐ ܫܩܠܬܐ، ܘܐܬܝܐ ܝܢܐ ܠܐܟܐ ܚܙܝܐ ܝܢܐ ܡܬܐ ܗܐ. ܫܢܬܐ ܕ2015، ܚܕ ܝܬܫܐ ܕܝܠܝܓܨܝܐ ܐܬܐ ܠܗ ܡܢ ܫܝܟܓܘ. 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 ܘܒܐܝ ܫܢܬܐ ܕܐ ܠܐܟܐ ܥܒܕ ܠܢ ܪܒܐ ܝܕܫܐ 1 ܒܢܝܣܢ. ܐܢ ܬܢܝܬܐ ܬܝܡ ܡܢ ܠܘܝܙܐ ܕܐ، ܓܘ ܕܗܝ ܫܢܬܐ ܡܠܟܐ ܡܠܫܬܐ ܕܐܬܘܪ ܗܘܐ. ܗܐ، ܪܒܐ ܣܘܕܢܐ ܗܘܐ. ܐܚܟܝ ܐܝܬܢ video ܕܐ، ܗܝ ܥܕܢܐ ܡܢ ܕܝܢ ܠܐܟܐ ܗܘܐ ܙܢܐ ܝܘܚܢܝܐ، ܚܝܕܐ ܐܬܘܪܝܐ، ܐܕܝܐ ܐܝܢ ܓܘ ܪܘܣܝܐ ܝܠܗ. ܚܕ ܕܪܝܐ video ܒܬ ܠܗ، ܚܕ ܕܪܝܐ photo ܒܬ ܠܗ، ܐܢ ܪܘܦܝܬ ܠܗ. ܡܨܝܢܝ ܬܡܐ ܥܒܪܝܢܝ ܚܙܝܢܝ ܫܢܬܐ 2015 ܠܐܟܐ ܟܡܐ ܨܦܝܝ 1 ܒܢܝܣܢ ܡܘܥܒܪܐ. Okay. ܪܒܐ ܙܡܝܪ̈ܐ ܗܘܐ ܝܢܐ، ܪܒܐ ܐܢܫ̈ܐ ܒܐܬܝܐ ܝܢܐ. ܠܝܢܐ، ܐܬܝ ܕܐ ܠܝܢܐ، ܠܝܢܐ. ܚܬܐ ܕܠܘܝܙܐ. ܠܘܝܙܐ ܒܩܪܝܐ ܝܠܗ ܩܐ ܕܟܬܘܪܘܬܐ. ܠܘܝܙܐ ܒܩܪܝܐ ܝܠܗ ܓܘ ܒܝܬ ܨܘܒܐ. ܘܐܬܝ ܕܐܟܝ ܩܪܝܬܝ ܒܝܬ ܨܘܒܐ psychology، ܘܐܢܝ ܩܪܝܬܐ ܝܠܗ ܩܐ ܕܟܬܘܪܘܬܐ ܐܣܝܐ، ܝܥܢܝ ܗܘܝܐ. ܗܐ. ܚܕ ܡܢܕܝ ܪܒܐ ܡܚܕܝܢܐ، ܐܝܘܢ ܝܠܗ ܐܚܘܢܘܟܘܢ. ܐܝܘܢ ܝܠܗ ܐܚܘܢܘܟܘܢ. ܒܢܘܢ̈ܐ ܕܡܡܘܢܐ، ܕܬܝܡܘ، ܕܢܝܘ. ܒܢܘܢ̈ܐ ܕܡܡܘܢܐ، ܗܐ، ܒܢܘܢ̈ܐ ܕܡܡܘܢܐ. ܗܐ. ܝܥܢܝ ܒܒܝ ܡܢ ܚܠܝܐ ܟܘ ܕܐܟܝ ܗܐ، ܐܚܘܢܘ̈ܬܐ. ܒܪܘܢܐ ܕܡܡܘܢܐ ܝܬܐ ܡܚܣܘܒ. ܗܐ، ܪܒܐ ܨܦܝܝ. ܒܒܝ ܚܡܫܐ ܐܚܘܢܘ̈ܬܐ ܝܢܐ. ܚܡܫܐ ܐܚܘܢܘ̈ܬܐ. ܗܐ، ܗܩܘܝܬ ܗܘܐ ܩܕ ܐܢܝ ܗܘܐ ܐܢ ܩܕܡܝܬܐ ܗܘܐ ܠܗܘܢ ܠܐܟܐ ܠܐ؟ ܚܠܬܝ ܡܨܝܬ ܐܡܪܬ ܠܢ. ܐܢܝ ܗܘܐ ܐܢ ܩܕܡܝܬܐ ܗܘܐ ܠܗܘܢ ܠܐܟܐ، ܗܕܟܐ ܪܒܐ ܐܢܫ̈ܐ ܡܘܝܕܐ ܝܢܐ ܦܡܝܠܝܐ ܓܘܪܬܐ، ܐܝܩܪܬܐ، ܒܝܬܘܬܐ ܓܘܪܬܐ ܝܠܗ ܒܝܬ ܒܢܝܡܝܢ. ܕܘܙ؟ ܟܠ ܓܘܪܬܐ ܓܘ ܡܬܐ، ܛܝܦܐ ܕܒܢܝܡܝܢ ܝܠܗ. ܗܐ. ܗܐ. ܛܝܦܐ ܕܒܢܝܡܝܢ ܝܠܗ. ܒܒܢܝܡܝܢ ܕܐܠܗܐ ܒܘܪܟܐ ܓܘ ܟܠ ܒܝܬܐ ܚܡܫܐ ܒܢܘܢ̈ܐ، ܫܒܥܐ ܒܢܘܢ̈ܐ، ܬܫܥܐ ܒܢܘܢ̈ܐ. ܗܐ. ܛܝܦܐ ܝܠܗ ܒܒܢܝܡܝܢ ܝܠܗ. ܗܐ. ܐܬܝܐ ܝܢܐ ܒܒܐ ܣܒܝ ܡܢ ܐܘܪܡܝ. ܗܐ. ܐܬܝܐ ܝܢܐ ܫܒܥܐ ܚܘܪ̈ܘܝܐ. ܗܐ. ܠܐܟܐ ܓܘ ܡܬܐ، ܐܗܐ ܡܬܐ ܦܝܫܐ ܝܢܐ ܓܘܗ، ܙܝܕ ܝܢܐ ܗܪ 2000، 2000 ܗܘܝܐ ܝܢܐ ܠܐ ܠܝܢܐ، 2000 ܗܘܝܐ ܝܢܐ، ܡܢ ܫܢܬ 2005 ܫܘܪܐ ܠܗܘܢ ܒܫܐ ܐܘܪܘܣܝܐ، ܠܐ؟ 1991 ܐܢ ܥܕܢܐ ܕܟܕ ܡܢ 2005 ܘܙܐ ܣܒܐ ܦܠܚ ܠܗ، ܗܐ. ܒܘܪܒܙ ܠܗܘܢ، ܫܘܪܐ ܠܗܘܢ ܪܒܐ ܡܢܝܗܝ ܒܫܐ ܓܘ ܐܬܪܐ ܕܪܘܣܝܐ. ܬܡܐ ܕܐ ܪܒܐ ܪܒܐ ܐܬܘܪ̈ܝܐ ܐܝܬܠܢ ܬܡܐ ܕܐ ܓܘ ܐܬܪܐ ܕܪܘܣܝܐ. ܐܢ ܪܒܐ ܡܢ ܐܪܙܢ ܦܠܝܛܐ ܝܢܐ. ܩܕ ܕܐ ܐܕܝ ܕܘܓܘܢ ܒܘܫ ܪܒܐ ܝܠܗ ܓܡܥܬܐ ܕܐܬܘܪ̈ܝܐ ܟܡܐ ܕܓܘ ܐܪܙܢ. ܓܘ ܐܪܙܢ ܦܝܫܐ ܝܢܐ 250 ܒܝܬ ܚܝܐ. ܟܘܝܐ 250 ܒܝܬ ܚܝܐ ܐܘܝܢܝ ܠܐ ܝܕܥܢ 100% ܠܐ ܡܨܢ ܬܢܝܢܐ. ܡܢܝ ܒܚܝܐ ܝܠܗ، ܡܢܝ ܠܐ ܝܠܗ ܒܚܝܐ، ܡܢܝ ܒܫܠ ܓܘ ܪܘܣܝܐ ܫܘܠܐ ܝܠܗ ܗܘܝܐ ܒܕܪܐ ܝܠܗ. ܐܝܡܢ ܐܝ ܪܒܐ ܒܫܢܐ ܘܠܐ ܝܢܐ ܒܕܪܐ، ܦܝܫܐ ܝܢܐ ܓܘ ܕܗܘ ܐܬܪܐ ܬܡܐ. ܬܡܐ ܕܐ ܪܒܐ ܣܘܪ̈ܝܬܐ، ܓܘ ܚܕܟܡܐ ܕܘܟܢ̈ܐ ܐܚܟܝ ܡܘܬܒܐ ܝܢܐ ܥܠܡܐ ܓܢܗ، ܐܝܬܠܗܘܢ. ܓܘ ܐܬܪܐ ܕܪܘܣܝܐ ܚܕܟܡܐ ܦܪܘܒܠܡܐ ܚܕ ܐܝܬܠܗ، ܦܪܘܒܠܡܐ ܕܠܫܢܐ ܝܠܗ. ܝܥܢܝ ܠܐ ܝܢܐ ܗܡܙܘܡܐ ܠܫܢܐ ܕܐܬܘܪܝܐ ܪܒܐ ܡܢܝܗܝ ܓܘ ܐܘܝܕܐ. ܪܒܐ ܚܕܟܡܐ ܒܬ ܦܐܫ ܥܒܪܬ ܚܙܬ ܠܫܢܐ ܐܬܘܪܝܐ ܗܡܙܘܡܐ ܝܢܐ ܘܚܕܬ ܒܝܬܝܗܝ. ܐܢ ܐܚܪܢܐ ܟܠܗ ܗܡܙܘܡܐ ܝܢܐ ܠܫܢܐ ܪܘܣܝܐ. ܠܝܬܢ ܬܡܐ ܡܠܦܢ̈ܐ. ܚܕ ܐܝܐ ܝܠܗ ܣܢܝܩܘܬܐ ܕܬܡܐ ܦܝܣܘܬܐ ܬܡܐ، ܝܢ ܬܡܐ ܠܝܬܢ ܡܠܦܢ̈ܐ ܕܠܫܢܐ. ܐܚܪܬܐ ܨܦܝܝ ܝܠܗ، ܚܝܘܬܐ ܨܦܝܝ ܝܠܗ ܓܘ ܪܘܣܝܐ. ܒܥܝܢ ܫܠܡܐ ܕܪܢ ܩܐ ܟܠܗ، ܪܡܫܐ ܒܪܝܟܐ ܠܟܠܗ. ܕܘܢ ܪܒܐ ܚܡܝܪܐ ܝܘܚ ܒܐܬܝܬܐ ܕܐܚܘܢܐ ܡܪܟ ܒܚܬܐ ܢܓܡ. ܐܝܬܠܢ ܐܝܩܪܐ ܒܟܠܘܟܘܢ. ܒܥܝܢ ܐܡܪܢܘܟܘܢ ܚܫܠܢ ܓܘ ܚܕ ܫܘܠܐ ܐܢܫܝܐ ܥܒܕܠܢ، ܫܘܠܐ ܨܦܝܝ ܥܒܕܠܢ، ܬܦܩܠܢ ܒܝܕ ܡܬܐ ܐܚܪܬܐ، ܚܕܟܡܐ ܫܘܠܢ ܥܒܕܠܢ ܓܘ ܡܬܐ ܕܝܢ. ܒܚܝܠܐ ܕܐܠܗܐ ܒܚܙܝܬܘܢ ܩܘܪܒܐ ܥܕܢܐ. ܐܝܬܠܢ ܬܚܡܢܬܐ ܒܘܬ ܝܘܡܐ ܕܩܘܕܡܐ ܒܬ ܐܙܠܚ ܠܡܬܐ ܕܘܓܘܢ، ܒܬ ܥܒܕܚ ܬܡܐ ܡܢ ܚܬܐ ܢܓܡ، ܡܠܐ ܓܡܥܚܘܢ ܝܠ̈ܐ ܙܥܘܪ̈ܐ، ܡܘܪܐ ܚܕ ܪܒܐ ܨܦܝܝ ܥܕܢܐ ܡܘܝܕܠ. ܐܚܟܝ ܗܠܐ ܬܚܡܘܢܐ ܝܘܚ ܡܘܕܝ ܥܒܕܚ ܝܘܡܢ ܨܦܝܝ ܡܘܪܚ ܠܗ. ܪܒܐ ܨܦܝܝ ܒܚܫܒܢ ܥܕܢܐ ܒܡܘܪܚ ܘܒܚܫܒܢ ܒܚܙܝܬܘܢ ܠܗ، ܒܣܦܪܝܬܘܢ ܠܕܐܢܝ ܫܘܠܢ̈ܐ ܕܝܢ، ܐܝܬܠܢ ܐܝܩܪܐ ܒܟܠܗ. ܐܚܘܢܐ ܡܠܟ، ܩܬܝ ܐܡܪܐ ܐܝܬ ܪܒܐ ܐܢܫ̈ܐ ܩܕ ܒܥܝ ܐܬܝ ܠܐܪܡܝܢܝܐ. ܐܝܬܢ ܐܘܪ̈ܚܬܐ، ܐܚܟܝ ܐܬܝܬܐ ܪܒܐ ܨܦܝܝ ܝܠܗ. ܐܢ ܒܥܝܬܘܢ ܡܢ ܝܘܪܘܦ، ܡܢ ܐܡܪܝܟܐ ܐܬܝܬܘܢ، ܚܘܟܡܐ ܕܐܪܡܝܢܝܐ ܠܐ ܛܠܒܐ ܘܝܙܐ. ܐܬܝܬܐ ܪܒܐ ܨܦܝܝ ܝܠܗ، ܡܨܝܬܘܢ ܐܬܝܬܘܢ، ܐܢ ܒܘܫ ܕܘܟܬܐ ܬܚܡܘܢܬܘܢ ܐܝܟܐ ܦܝܫܝܬܘܢ، ܠܐܟܐ ܒܝܬ ܟܠ ܐܬܘܪ̈ܝܐ ܗܙܪ ܝܢܐ ܩܒܠܝ ܩܬܘܟܘܢ ܓܘ ܒܝܬ ܓܢܝܗܝ. ܒܣܝܡܐ ܪܒܐ. ܕܐܟܝ ܕܗܘܝܬܘܢ ܒܝܬ ܓܢܘܟܘܢ، ܕܗܘܝܬܘܢ ܐܚܘܢܐ ܚܬܐ ܩܬܢ. ܐܢ ܒܥܝܬܘܢ ܐܬܝܬܘܢ، ܡܨܝܬܘܢ ܩܐ ܕܝܝ ܟܬܒܝܬܘܢ، ܩܬܝ ܡܚܒܪܝܬܘܢ، ܐܢܐ ܠܟܠ ܒܘܩܪܘܟܘܢ ܒܓܘܒܢ. ܕܘܙܘܬܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ. ܐܚܢܢ ܒܪܓܫܐ ܝܘܚ ܓܘ ܒܝܬܐ ܕܓܢܢ ܘܒܟܝ ܒܫܬܝܐ ܝܘܚ. ܟܡܐ ܓܝܬܘܢ. ܟܝ ܒܫܬܝܐ ܝܘܚ ܘܟܕܐ ܝܢܐ. ܦܚܠܒܐ، ܣܘܪܝܐ. ܡܘܕܝ ܝܠܗ ܫܡܗ؟ ܦܚܠܒܐ. ܦܚܠܒܐ. ܟܕܐ ܒܓܘܙ. ܟܕܐ ܒܡܘܕܝ؟ ܒܓܘܙ. ܓܘܙܐ. ܟܕܐ ܒܓܘܙܐ. ܕܘܫܐ. ܝܥܢܝ ܐܗܐ ܝܕܥܝܬܘܢ ܡܘܕܝ ܡܥܢܝܐ ܐܝܬܠܗ؟ ܡܘܕܝ؟ ܡܘܕܝ ܗܘܓܝܢܐ، ܢܢܘܢܬܝ ܡܘܙܐ ܗܘܓܝܬ ܠܗ. ܐܕܝܐ ܐܪܡܢܝܐ، ܐܙܪܒܝܓܢܐ، ܬܘܪܟܝܐ، ܪܒܐ ܓܘ ܕܐܗܐ ܒܘܩܪܐ ܒܐܡܪܐ ܝܢܐ ܕܝܢ ܝܠܗ ܐܗܐ. ܐܝܡܢ ܡܘܙܐ ܬܘܢܝ ܠܗ ܢܢܘܢܬܝ ܗܩܘܝܐ ܗܘܐ، ܒܐܡܪܐ ܗܘܐ ܒܥܕܢܐ، ܝܢ ܓܘܪܐ ܒܟܬܐ ܦܠܝܫܐ ܝܢܐ، ܒܟܬܐ ܩܐ ܓܘܪܐ ܗܕܟܐ ܡܢܕܝ ܦܝܬ ܠܗ ܕܐܟܝ ܦܚܠܬܐ. ܦܚܠܒܐ. ܐܗܐ. ܝܠܗ ܒܠܬܘ ܠܗ ܒܚܠܘܝܬܐ، ܒܓܘܙܐ، ܒܕܘܫܐ ܥܒܝܕܐ. ܐܝܡܢ ܕܐܝ ܐܬܝܬ ܠܗ، ܒܐܡܪܐ ܡܢ ܬܡܐ ܐܬܝܬ ܠܗ ܗܡܙܡܢ ܦܚܠܒܐ، ܦܚܠܬܐ. ܩܕ ܦܚܠܝ ܗܘܐ ܠܗ. ܗܝ، ܦܚܠܝ ܗܘܐ ܠܗ. ܝܥܢܝ ܡܐܟܐ ܐܡܪܚ ܩܐ ܟܠ ܡܟܪܒܐ. ܟܠ ܒܟܬܐ ܡܟܪܒܐ ܩܐ ܓܘܪܐ. ܟܠ ܒܟܬܐ ܕܡܟܪܒܐ ܩܐ ܓܘܪܐ، ܒܐܙܠܐ ܒܥܒܕܐ ܠܗ ܦܚܠܒܐ. ܗܝ. ܘܕܒܥܝܐ ܝܕܥܐ ܕܐܟܝ ܥܒܕܝ ܠܗ ܦܚܠܒܐ. ܪܒܐ ܡܚܕܝܢܬܐ ܝܠܗ ܕܘܙܘܬܐ. ܘܐܘܦ ܙܐ ܒܚܙܝܐ ܝܘܚ ܥܢܒ̈ܐ، ܩܡ ܚܕܟܡܐ ܐܡܪܚ ܩܐܠܝ. ܚܠܬܝ، ܕܐܟܝ ܛܫܝܬܘܢ؟ ܗܕܟܐ ܟܡܒܠܝ ܠܗܘܢ. ܗܝ. ܓܘ، ܬܢܚ ܐܝܟ ܕܐܚܢܢ ܡܢܕܝܢ ܚܡܘܝܘ ܩܕ ܣܬܘܐ. ܩܪܬܐ ܕܘܟܐ. ܦܝܫܢܐ ܣܪ ܣܬܘܐ، ܪܫܝܬܐ. ܐܝܬܠܢ ܟܠ ܚܕ ܡܢܕܝ ܐܚܢܢ. ܥܦܪܐ ܕܐܪܙܢ ܐܠܗܐ ܒܘܪܟܘ. ܐܝܬܠܢ ܓܡܥܬܢ ܚܙܝܬ ܡܘܕܝ ܚܒܘܫ، ܚܒܘܫ ܩܕ ܡܚܐ ܟܠ ܒܫܢܐ ܪܘܣܝܐ، ܟܠ ܒܝܬܐ ܪܒܐ، ܪܒܐ. ܡܚ ܡܛܐ ܬܚܘܡܐ ܕܝܢ ܘܐܪܒܘܫ، ܘܐܝܬ ܗܘܐ ܠܢ ܡܬܘܬ̈ܐ ܕܓܘ ܚܒܘܪ ܗܕܟܐ ܝܗܘܐ، ܝܕܥܝ ܗܘܐ ܒܙܪܘܥܬܐ. ܦܠܚܢܐ، ܥܠܡܐ ܕܐܪܙܢ ܩܪܝܢܐ ܦܠܚܢܐ، ܙܝܠܘܝܬܢ ܒܚܙܝܬܘܢ ܟܠ ܓܢܝܐ ܢܙܝܩܢ. ܒܣܡܐ ܓܢܘܟ. ܠܝܬܢ ܗܕܟܐ ܦܘܩܠܘܢ ܬܪܥܣܪ ܠܐ ܟܣܠܢ ܚܕܟܐ ܐܬܣܐ، ܬܙܝ ܟܘܠܓ، ܬܙܝ ܒܩܪܝ. ܙܝܠܘܝܬܢ ܪܒܐ ܒܥܝܘܢ ܕܡܬܝܢܝ ܒܚܕܝܢ ܒܝܗ. ܩܕ ܗܪ ܦܘܪܩܠܘܢ ܫܩܘܠܐ ܒܫܢܐ ܩܪܝܬܐ. ܝܣܘܪܢ ܪܒܐ ܣܘܕܢܐ. ܪܩܕܐ ܙܡܪܐ ܠܫܢܐ. ܡܘܕܝ ܝܘܢ، ܐܢܐ ܛܥܝܢ ܡܢ ܝܘܡܐ ܕܝܬܢ ܛܥܝܢ ܙܡܪܐ. ܡܪܐ ܡܢܝ ܙܡܪ. ܐܢܬܝ ܡܪܐ ܐܕܝܘܡ ܬܦܩ ܠܝ ܒܝܟ ܝܕܥ ܠܝ ܩܐ ܙܡܪܬ. ܐܢܐ ܚܕܟܡܐ ܠܝܬܘܢ ܒܓܠܝܐ. ܩܡ ܡܠܦܬ ܠܝ ܚܕ ܙܡܪܬܐ ܐܕܝܘܡ. ܟܠܘܟܘܢ ܩܡ ܡܠܦܝܬܘܢ ܠܗ ܩܐ. ܐܝ، ܒܚܫܒܐ ܡܠܦܬ ܠܗ ܚܕ ܙܡܪܬܐ. ܐܝܐ ܙܡܪܬܐ ܕܡܘܕܝ ܝܗܘܐ؟ ܬܒܐ ܩܐ ܓܘܪܬܐ. ܕܠܝܠܘܠܘ. ܕܠܝܠܘܠܘ، ܕܠܝܠܘܠܘ، ܥܝܢܟ ܟܘܡܐ ܩܘܡܚ ܪܡܐ ܠܘܠܘ. ܕܠܝܠܘܠܘ، ܕܠܝܠܘܠܘ، ܓܘ ܒܚܟܝܢܝ ܒܘܬ ܕܘܪܕܐ ܠܘܠܘ. ܓܘ ܕܡܬܐ ܕܐܪܙܢ ܐܬܐ ܠܝ ܠܘܠܘ، ܚܕ ܒܢܕܐ ܕܪܘܐ ܕܙܡܪܝ ܘܝ ܘܝ. ܓܘ ܡܬܐ ܕܐܪܙܢ ܕܐܬܐ ܠܝ ܠܘܠܘ، ܒܝܬܝ ܡܣܘܙܢܐ ܕܬܦܩ ܠܝ ܠܘܠܘ. ܒܣܡܐ ܓܢܘܟܘܢ. ܐܝ ܡܠܦܬ ܠܗ ܩܐܠܝ ܚܠܬܐ. ܣܒܒ ܪܒܐ ܝܠܗ ܝܕܥܐ ܒܬܘܢ̈ܐ ܐܚܪ̈ܢܐ ܒܝܠܦܢ ܒܚܝܠܐ ܕܐܠܗܐ. ܚܕ ܡܬܠܐ ܗܩܝܢܘܟܘܢ، ܗܝ. ܙܡܪܬܐ. ܗܩܝ ܠܢ. ܒܒܝ ܗܘܩܝܘ ܠܗ. ܗܘܐ ܠܗ ܚܕ ܣܘܪܝܐ، ܗܝ. ܟܠ ܐܪܡܢܐ، ܠܡܕܐ ܒܦܘܠܚܢܐ ܐܝܟܐ ܗܘܐ ܠܗ، ܐܡܪܐ ܩܪܝܟܘܢ ܬܒ ܠܢ ܠܚܡܐ ܚܠܐ. ܝܥܢܝ ܪܡܫܐ. ܗܝ. ܩܘܪܒܐ ܕܚܕ 50 ܓܢܝܐ ܐܪܡܢܝܐ. ܐܡܪܘܢ ܒܐ ܣܝܡܢ، ܐܡܪܘܢ ܐܬܘܪܝܐ ܝܘܬ؟ ܐܡܪܗ ܗܝ ܐܬܘܪܝܐ ܝܘܢ. ܒܡܘܕܝ ܙܡܪܬܐ ܝܕܥܬ ܠܫܢܐ ܐܬܘܪܝܐ؟ ܟܠܐ ܠܝ ܐܡܪܐ ܡܘܕܝ ܙܡܪܬܐ ܙܡܪܢ ܐܢܐ ܩܬܝ ܠܐ ܡܕܥܝܐ ܡܘ ܙܡܪܢ. ܚܕ ܕܟܪܝ ܐܡܪܐ ܕܠܝܠܘܠܘ. ܐܢ ܫܘܪܐ ܠܝ ܒܙܡܪܐ. ܕܠܝܠܘܠܘ، ܕܠܝܠܘܠܘ، ܠܘܠܘ، ܠܝܛܝܢܐ ܐܝܟܢ ܐܢܐ ܠܘܠܘ. ܕܠܝܠܘܠܘ، ܕܠܝܠܘܠܘ، ܠܘܠܘ، ܓܘ ܐܪܡܢܐ ܦܝܠܢ ܐܢܐ ܠܘܠܘ. ܠܫܢܐ ܠܐ ܦܪܡܘܝܐ ܠܫܢܐ ܐܬܘܪܝܐ. ܐܢܐ ܟܘܡ ܓܘܠܐ ܒܘܬ. ܘܐܢܝ ܡܥܓܒܐ ܕܐ ܪܚܡܢܐ، ܠܐ، ܠܐ. ܓܢܐ ܒܣ. ܟܠ ܕܐ ܟܘܪܝ ܠܗܘܢ ܙܒܢ ܚܝܐ، ܒܣ ܡܢܕܝܢ̈ܐ، ܒܣ ܡܢܕܝܢ̈ܐ. ܒܥܝܢ ܐܡܝܪܗ ܚܕܟܐ ܕܙܡܘܪܐ ܡܘܫܝܪܐ، ܡܫܡܥ. ܐܝ، ܡܪܐ ܚܕܟܐ ܕܙܡܘܪܐ، ܐܬܝ ܡܪܐ ܡܘ ܙܡܪܝܢܐ، ܡܘ ܙܡܪܝܢܐ، ܟܬܐ ܟܕ ܚܕܟܐ ܡܘܫܝܪܐ. ܥܠܡܐ ܕܐܬܘܪܐ ܕܝܢ، ܟܡܐ ܕܐܢܐ ܟܐ ܬܚܪܢ ܓܘ ܕܐܗܐ ܡܬܐ، ܠܐ ܟܐ ܓܘܪ ܐܢܫ̈ܐ، ܪܒܐ ܦܢܕܢ̈ܐ ܡܠܝܬܢܐ. ܗܕܐ، ܗܕܐ ܦܢܕܐ، ܪܒܐ، ܟܠܘܟܘܢ، ܟܠܘܟܘܢ، ܐܚܢܝ ܕܘܟ ܒܪܓܛܐ ܘstress، ܠܚܡܐ ܕܘܝ ܘܐܢܝ، ܗܐ. ܒܝܢܐ ܡܬܝܟܠܗ، ܒܝܢܐ ܡܬܝܟܠܗ. ܠܐ، ܠܐ، ܐܡܠܝܙܘܢ، ܗܐ. ܠܐ ܡܠܝܙܘܢ، ܚܪܬܐ ܐܝܬ ܗܘܐ ܚܕܟܡܐ ܚܒܪ̈ܢܐ ܝܘܡܐ ܩܕܡܝܬܐ ܡܛܠܢ، ܚܕܟܐ ܗܠ ܕܝܠܢ ܡܘܕܝ ܝܠܗ ܡܥܢܝܐ ܕܝܗ، ܚܕ ܓܗܐ ܐܡܪܚ ܠܐ، ܠܐ، ܣܦܘܪ. ܣܦܘܪ. ܚܫܚ ܓܘܓ ܠܗܘܢ. ܡܪܐ ܐܡܪܝ ܩܐܠܝ ܣܦܘܪ، ܩܐ ܡܘܕܝ ܚܫ ܠܗܘܢ؟ ܐܢܐ ܠܐ ܐܡܪܝ ܣܦܘܪ، ܐܡܪܝ ܚܡܘܠ. ܐܕܝܐ ܝܠܦ ܠܝ، ܡܪܐ ܚܡܘܠ، ܐܚܢܝ ܚܡܠܢܐ ܩܡ ܕܝܚܝܢܐ ܝܠܗ. ܚܡܠܢܐ ܚܕܘܬܐ ܝܠܗ ܐܢܐ ܝܠܗ. ܐܝܓܗ ܕܝܠܦ ܠܢ، ܐܕܝܐ ܫܘܪܝ ܒܘܫ ܦܪܡܝ ܠܗܘܢ ܕܠ ܝܘܡܐ ܩܕܡܝܐ ܥܓܘܒܐ ܚܡܐ، ܐܢܐ ܫܡܘܕܝ ܝܠܗ ܩܨܬ ܕܝܗ. ܕܘܢܐ ܓܪܝܒܐ ܡܢ. ܐܚܬܘܟܘܢ ܠܫܢܐ ܕܐܘܪܡܘܓܢܝܐ ܦܪܡܘܝܐ ܝܬܘܢ، ܐܚܢܢ ܠܫܢܐ ܕܝܘܟ. ܗܐ، ܗܠܒܬ. ܐܚܢܢ ܐܢܐ ܐܘ ܚܙܐ ܠܫܢܐ ܠܐ ܝܠܗ، ܐܝ ܝܠܗ ܠܥܙܐ. ܠܥܙܐ، ܝܥܢܝ، ܠܥܙܐ ܒܣܘܪܬ، ܝܥܢܝ، ܠܥܙܐ ܦܪܝܫܐ ܝܠܗ. ܐܢܫ̈ܐ ܕܫܬܐ، ܐܢܫ̈ܐ ܕܛܘܪܐ، ܐܢܫ̈ܐ ܕܚܝܢܐ ܓܘ ܐܘܪܡܝ ܕܝܬܘܢ ܐܚܬܘܢ ܡܢ ܬܡܐ ܐܬܝܐ. ܐܢܫ̈ܐ ܕܚܝܢܐ ܓܘ ܗܟܪ̈ܐ، ܐܝܬܠܢ ܠܥܙܐ ܟܠܕܝܐ، ܐܝܬܠܢ ܠܥܙܐ ܣܘܪܝܢܝܐ، ܡܥܪܒܝܐ. ܦܪܝܫܐ ܝܢܐ ܐܝܟ ܐܬܘܪ ܓܘܪܬܐ ܗܘܐ ܪܒܐ 80 ܡܠܝܘܢ ܝܗܘܐ ܐܝܟ ܕܐܡܪܝ ܩܐܠܟܝ. ܟܠ ܕܘܟܬܐ ܕܝܗ ܚܕ ܠܥܙܐ ܗܡܙܡܐ. ܐܝ ܝܠܗ ܚܕ ܡܢܕܝ ܡܚܕܝܢܐ ܓܘ ܡܠܬ ܕܝܢ. ܐܝܢܐ ܚܕ ܡܚܕܝܢܬܐ ܝܠܗ ܪܒܐ، ܝܥܢܝ، ܐܚܟܝ ܒܥܝܐ ܠܢ 3 ܣܥܬ̈ܐ 4 ܚܪܬܐ ܦܪܡܚ ܠܥܘܕܠܐ، ܠܐ ܝܠܗ ܪܒܐ ܙܚܡܬ. ܫܘܠܐ ܓܘ ܠܫܢܐ ܝܠܗ، ܪܘܚܝܢ، ܕܡܢ، ܠܒܢ ܚܝܐ ܝܠܗ. ܐܝܟܐ ܕܐܙܠ ܠܐ ܚܠܦܐ. ܐܢܐ ܗܡܫܐ ܟܐ ܬܚܪܢ ܣܒܘܢܝ ܐܠܗܐ ܡܢܚ ܠܗ. ܡܪܝ ܬܣܦ ܓܘܣ ܐܬܘܪܝܐ ܝܗܘܐ، ܟܐ ܬܢܝ ܗܘܐ، ܐܓܐ ܡܠܬܘܟܘܢ ܣܪܒ ܠܘܟܘܢ ܐܘܪܡ ܐܠܗܝܘܟܘܢ ܒܣܪܒܘܬܘܢ. ܠܐ ܣܪܒܝܬܘܢ ܠܫܢܘܟܘܢ ܚܡܝܢ. ܐܠܗܐ ܡܢܚ ܠܗ. ܓܢܗ ܓܘ ܦܠܫܐ ܒܝܗ ܗܘܐ. ܡܪܐ ܐܢܐ ܬܡܐ ܣܘܪܝܐ ܡܘܬܣܩܢ، ܓܘ ܦܠܫܐ ܡܪܐ، ܒܝܕ ܥܕܢܐ ܫܢܬܐ ܕ41. ܣܒܘܢܝ ܦܠܫܐ. ܡܪܐ ܐܢܐ ܣܘܪܝܐ ܡܘܬܣܩܢ ܘܩܕ ܓܘ ܕܐܢ 4 ܫܢ̈ܐ ܐܢܐ ܗܘ ܠܫܢܝ ܗܡܙܡܢ ܗܘܐ. ܒܣ ܡܓܢܝ ܠܐ ܗܘܝ ܗܘܐ ܐܘܢ ܗܕܟ ܐܡܝܪܐ، ܒܢܘܢ̈ܘܟܘܢ ܠܐ ܗܘܝ ܗܘܐ ܟܠܗ ܗܡܙܘܡܐ ܣܘܪܬ. ܐܝ ܬܣܒܘܬܐ، ܬܣܒܘܬܐ ܠܫܢܐ ܕܝܘܟܘܢ ܕܬܢܝܢܐ. ܬܣܒܘܬܐ ܝܣܘܪܐ. ܝܣܘܪܐ، ܒܣ ܡܓܢܐ. ܡܢ ܒܒܐ ܣܒ ܕܝܢ ܓܘ ܕܝܢ. ܒܣ ܡܓܢܐ. ܐܚܢܢ ܠܐ ܚܠܝܦܐ. ܕܘܙ. ܒܚܙܝܐ ܝܬܘܢ ܠܐܟܐ ܕܘܠܗ ܬܘܢܝ ܠܝ ܟܠܘ ܐܪܡܢܝܬܐ ܡܘܝܢܐ، ܡܘܠܦܘܢܐ ܠܫܢܐ ܣܘܪܝܐ. ܗܐ، ܐܚܢܝ ܚܙܐ ܠܢ ܒܠܐ، ܥܒܝܪܚ ܓܘ ܚܕ، ܟܠ ܒܝܬܐ ܕܥܒܪܚ ܐܝܬܢ ܕܐ ܚܙܐ ܠܢ ܚܕ ܚܬܢܐ ܓܘܪܐ ܐܪܡܢܝܐ ܕܐ، ܐܘܦ ܐܢ ܗܡܙܘܡܐ ܣܘܪܬ. ܝܥܢܝ ܐܢ ܡܝܐ ܐܘܪܙܐ ܐܪܡܢܝܐ ܝܢ ܒܟܬܐ ܐܪܡܢܝܬܐ ܚܕ ܟܠܗ ܣܘܪܬ ܡܠܦܝ ܠܗܘܢ. ܟܠܒܐ ܪܚܡܝܬܝ ܐܪܡܢܝܐ ܓܒܝܪܬܐ ܝܠܗ، ܡܢ ܕܐܢ ܬܪܝ ܝܣܘܪ̈ܐ ܠܫܢܐ ܐܬܘܪܝܐ ܗܡܙܘܡܐ ܝܠܗ. ܡܪܐ ܚܕ ܬܪܝ ܟܐ ܚܡܬܝ ܗܕܟܐ ܓܪܢܓ ܐܘܪܘܦܐ ܝܠܗ، ܐܡܪܝ ܠܐ ܪܒܐ ܓܪܢܓܚ، ܐܕ ܠܫܢܐ ܓܢܟܝ ܐܝܬܠܟܝ، ܐܢ ܠܫܢܐ ܠܐ ܪܒܐ ܓܪܢܓܚ، ܝܥܢܝ ܠܐ ܟܪܒܣ. ܣܘܪܝܐ ܚܕ، ܣܘܪܝܐ ܕܝܢ ܚܕ ܦܠܘܫܢܐ ܓܢܣܢܐ. ܗܐ، ܗܡܐ. ܟܪܘܒܐ ܝܢܐ ܐܬܘܪ̈ܝܐ. ܗܐ، ܓܘ ܕܡܢ ܝܠܗ، ܝܗܘܐ ܟܪܒܐ ܓܘ ܕܡܢ ܝܠܗ. ܗܕܟܐ ܓܪܓ ܓܒܐ. ܫܠܝܩܐ ܐܢܫܐ ܩܡܘ ܝܠܗ. ܫܠܝܩܐ ܝܠܗ. ܫܒܝܚܐ، ܫܒܝܚܐ. ܗܐ، ܘܠܐ ܪܒܐ ܒܣ. ܐܘ ܟܐܝܚ ܡܘ ܕܪܝܬܐ ܗܕܟܐ ܓܘ ܗܕܟܐ ܒܣܝܡܐ. ܐܘܐ ܡܢܕܝ ܒܣܝܡܐ ܝܠܗ ܡܢܕܝ ܡܘ ܡܢ ܪܘܣܝܐ ܫܘܕܪܘܐ. ܐܘܐ. ܒܝܬܐ ܝܠܗ، ܐܗܐ ܡܢܕܝ ܒܝܬܐ ܝܠܗ. ܠܐ، ܠܐ، ܐܢܫ̈ܐ ܠܐ ܡܨܝ ܛܪܚ ܟܐܝ، ܗܠܒܬ. بداية. ܡܢ ܪܘܣܝܐ ܚܕ ܕܢ ܫܒܘܬܐ ܐܝܬܘܐ ܠܝ، ܗܕܟܐ ܟܘܬ ܫܢܬܐ ܟܘܬ ܐܬܢܝ، ܪܒܐ ܐܪܡܢܝܬܐ ܡܢ ܗܕܟܐ ܡܘܕܝ ܪܒܐ ܩܘܪܒܐ ܕܐܟܐ ܐܝܬܘܐ ܠܝ. ܐܝܬ ܫܘܕܪܬܐ ܝܗܘܐ. ܘܙܝܓܐ ܟܐ ܡܚܝܐ ܟܐ ܒܩܪܐ، ܐܗܐ ܡܢܕܝ ܗܘ ܡܢܕܝ ܟܠܗ ܐܬܝܐ ܝܠܗ. ܐܚܢܢ ܠܐܟܐ ܓܘ ܕܐܗܐ ܦܠܢ ܚܕ ܒܝܬܐ ܝܘܚ ܐܬܘܪܝܐ، ܝܢ ܐܚܪܢ ܟܠ ܐܪܡܢܝܐ. ܐܡܢ ܪܒܐ ܟܐ ܡܚܒܝ ܠܢ. ܐܚܢܢ ܩܬܝ، ܐܢܐ ܪܙܝ ܝܘܢ. ܓܘ ܕܐܗܐ ܥܦܪܐ ܚܝܚ، ܓܘ ܚܝܢ ܠܐ ܚܕܝܐ ܩܕ ܡܠܟܘܬܢ ܠܐ ܝܠܗ، ܥܦܪܢ ܠܐ ܝܠܗ، ܐܙܕ ܝܘܚ، ܐܙܕ. ܗܠܒܬ ܐܚܢܢ ܓܘ ܟܪܣܛܝܢ ܝܘܚ. ܚܕ ܡܗܪܬܐ ܒܥܝܚ ܝܗܒܚ ܐܕܝܘܡ ܩܐ ܟܠ ܐܢܫ̈ܐ ܚܠܬܝ، ܝܥܢܝ ܐܚܢܢ ܥܒܪܢ ܓܘ ܒܬܘ̈ܬܐ ܕܪܒܐ ܐܢܫ̈ܐ. ܗܠܒܬ ܐܚܢܢ ܐܝܡܢ ܐܡܪܐ ܝܘܚ ܗܝܪܬܐ ܩܐ ܐܬܘܪ̈ܝܐ ܕܐܪܡܝܢܝܐ، ܐܚܢܢ ܠܐ ܝܘܚ ܐܡܪܐ ܩܐ ܟܠܗ. ܟܠܗ ܐܬܘܪ̈ܝܐ ܕܐܪܡܝܢܝܐ ܠܐ ܝܢܐ ܣܢܝܩ̈ܐ ܗܝܪܬܐ. ܐܝܬܢ ܐܬܘܪ̈ܝܐ ܓܘ ܐܪܡܝܢܝܐ ܗܠܐ ܪܒܐ ܨܦܝܝ، ܚܝܘܬܐ ܪܒܐ ܒܣܝܡܬܐ، ܐܠܗܐ ܝܗܒܐ ܝܢܐ ܡܓܕ، ܝܥܢܝ ܒܬܘܢ̈ܐ ܫܦܝܪ̈ܐ ܟܠ ܡܢܕܝ. ܐܚܟܝ ܐܚܢܝ ܗܡܙܘܡܚ ܒܘܬ ܕܐܗܐ ܡܢܝܢܐ ܙܥܘܪܐ، ܐܘ ܕܝܠܗ ܣܢܝܩܐ، ܝܥܢܝ ܐܢܝ ܐܢܫ̈ܐ ܕܝܢܐ ܣܢܝܩ̈ܐ ܩܐ ܕܐܢܝ ܐܚܢܝ ܛܠܒܐ ܝܘܚ ܗܝܪܬܐ ܘܐܬܝܐ ܝܬܐ ܒܓܢܚ ܓܘ ܕܐܗܐ ܡܬܐ، ܓܘ ܕܗܝ ܡܬܐ ܐܚܪܬܐ، ܓܘ ܕܘܟܢ̈ܐ ܕܚܫ ܠܢ. ܕܘܙܘܬܐ ܣܢܝܩܘܝܬ̈ܐ ܐܝܬܢ. ܐܘܦ ܐܢ ܕܐܗܐ ܕܘܪܫܐ ܠܐ ܝܠܗ ܩܕ ܐܚܢܝ ܠܐ ܝܠܗ ܢܝܫܐ ܕܝܢ ܕܡܠܦܚ ܡܠܬ ܕܝܢ ܬܡܒܠܘܬܐ، ܝܥܢܝ ܠܐ ܦܠܚܢܐ، ܠܐ ܗܠܒܬ ܐܢܝ ܐܢ ܦܠܚܝ ܐܚܢܝ ܪܒܐ ܒܚܕܚ، ܢܝܫܐ ܕܝܢ ܝܠܗ ܩܕ ܗܘܝ ܠܗܘܢ ܦܠܚܢ̈ܐ، ܫܘܠܢ̈ܐ ܗܘܝ ܠܗܘܢ ܩܕ ܐܙܠܝ ܐܬܝ ܦܠܚܝ ܗܠܒܬ. ܐܚܟܝ ܐܢ ܐܚܢܝ ܚܙܝܐ ܝܘܚ ܚܕ ܟܠܦܬ، ܚܕ ܦܡܝܠܝܐ ܐܝܬ ܠܗ ܝܠ̈ܐ ܙܥܘܪ̈ܐ، ܐܢ ܡܨܚ ܗܝܪܚ ܠܗܘܢ ܒܚܕ ܡܢܕܝ ܙܥܘܪܐ ܩܡܘ ܠܐ، ܝܥܢܝ ܚܕ ܐܢܫܐ ܒܥܐ ܡܢ ܟܠܗ ܠܒܗ. ܐܚܢܢ ܐܚܘܢܘ̈ܬܐ ܡܗܝܘܪܐ ܝܘܚ. ܠܐ ܝܘܚ ܡܢ ܚܕ ܢܘܟܪܝܐ ܕܗܝܪ ܩܐ. ܝܥܢܝ ܐܢܐ ܐܢ ܗܝܪܢ ܩܐ ܚܕ ܒܝܬܘܬܐ ܝܢ ܐܚܘܢܝ ܕܝܠܗ ܓܘ ܐܘܣܬܪܠܝܐ ܝܢ ܓܘ ܢܝܘܙܝܠܢܕ ܝܢ ܚܕ ܒܟܬܐ ܡܚܒܘܪܐ ܝܠܗ ܩܐܠܝ ܡܢ ܟܢܕܐ، ܠܐ ܝܕܥܐ ܠܝ، ܠܐ ܝܕܥܐ ܗܝܟ ܐܢܫܐ ܠܐܟܐ، ܐܡܪܐ ܠܗ ܐܢܐ ܐܚܟܝ ܒܥܝܢ ܗܝܪܢ، ܐܢܐ ܠܐ ܒܥܝܢ ܐܡܪܢ ܩܐ ܡܢܝ. ܐܚܟܝ ܐܙܠܬ ܡܚܕܝܬ ܠܗܘܢ ܐܢ ܐܢܫ̈ܐ. So ܐܢܐ ܐܡܪܐ ܝܘܢ ܐܢܐ ܝܠܗ ܡܢ ܐܚܘܢܘ̈ܬܐ. ܐܝܢ ܐܡܝܪܗ ܩܐܠܝ ܐܢܐ ܡܢ ܝܡܐ، ܡܢ ܚܕ ܝܡܐ ܩܐ ܕܐܢ ܒܢܘܢ̈ܝ ܕܐܝܬܢ ܬܡܐ. ܝܥܢܝ ܐܢܫܐ ܠܐ ܝܠܗ ܒܚܙܝܐ ܓܢܗ ܐܝܡܢ ܕܝܠܗ ܗܝܘܪܐ، ܠܐ، ܐܚܟܝ ܡܢ ܝܘܩܕܢܐ ܕܠܒܐ. ܕܘܙ. ܣܒܒ ܐܚܢܢ ܐܬܘܪ̈ܝܐ ܗܡܫܐ ܗܝܪܚ ܚܕ ܐܘ ܐܚܪܢܐ. ܓܘ ܥܣܩܘܝܬ̈ܐ، ܓܘ ܣܢܝܩܘܬܐ، ܗܘܝܚ ܣܢܕܢ̈ܐ ܕܐܘ ܐܚܪܢܐ. ܗܐ، ܘܐܗܐ ܡܢܕܝ ܫܒܝܩܐ ܝܠܗ ܩܕ ܐܢܝ ܟܡܐ ܐܠܦ̈ܐ ܫܢ̈ܐ ܝܬܐ ܕܐܬܪܐ ܠܝܬ ܠܢ، ܐܝܢܐ ܠܫܢܐ ܚܡܝܘܚ، ܐܘܡܬܢܝܘܬܐ ܗܠܐ ܓܘܢ ܝܠܗ، ܒܥܝܚ ܥܘܕܠܐ، ܕܘܙܘܬܐ ܚܘܒܐ ܕܡܚܙܚ ܩܐ ܥܘܕܠܐ ܐܝܟ ܐܪ̈ܚܐ، ܐܝܟ ܐܢܝ ܡܢܕܝܢ̈ܐ ܝܢܐ ܒܨܘܪܐ ܦܝܫܐ ܓܘ ܕܘܢܝܐ ܕܚܝܢ، ܝܥܢܝ ܐܚܢܝ ܒܢܚܦܚ ܗܘܐ ܡܢܘܟܘܢ ܐܡܪܚ، ܐܚܢܝ ܚܙܝܚ ܐܢܫܘܬܐ، ܐܝܢܐ ܐܢܫܘܬܐ ܒܕܐܗܐ ܦܨܠܐ ܓܗܐ ܩܕܡܝܬܐ ܚܙܚ، ܝܥܢܝ ܡܢܚܘܦܢ ܝܬܘܢ ܡܓܕ، ܝܥܢܝ ܠܐ ܝܠܗ ܐܢܫܐ ܝܕܥܝܐ ܡܘܕܝ ܐܡܪ. ܓܗܐ ܗܪ ܕܗܝ ܥܕܢܐ ܐܢܫܐ ܒܪܓܫܐ ܕܝܠܗ ܓܘ ܒܝܬܐ ܕܓܢܗ، ܠܐ ܝܠܗ ܒܪܓܫܐ ܩܕ ܢܘܟܪܝܐ ܝܠܗ. ܓܘ ܒܝܬ ܓܢܘܟܘܢ ܝܬܘܢ، ܠܐ ܚܠܛܝܬܘܢ ܐܣܬܢ. ܠܐ، ܠܐ، ܐܚܢܢ ܐܡܝܪܢ، ܠܐܟܐ ܐܚܬܘܢ، ܩܕ ܡܢ ܐܦ ܐܡ ܐܬܘܪܝܐ ܐܦ ܐܬ ܐܪܡܝܢܝܐ، ܐܚܢܢ ܟܠܢ ܗܙܪ ܝܘܚ ܩܕ ܢܚܠܐ، ܕܐܦ ܕܐܟܝ ܒܝܬ ܓܢ، ܐܚܬܘܢ ܒܥܝܢܘܟܘܢ ܚܙܝܬܘܢ ܕܐܟܝ ܩܒܘܠ، ܟܠ ܐܬܘܪ̈ܝܐ ܝܢܐ ܕܚܠܚ. ܪܒܐ ܨܦܝܝ. ܘܒܥܝܢ ܬܢܢ ܣܢܝܩܘܬܐ ܐܝܬܢ ܓܘ ܐܪܡܝܢܝܐ. ܠܐ ܝܠܗ ܪܒܐ، ܠܐ ܝܠܗ ܙܘܕܐ، ܐܝܢܐ ܡܨܚ ܣܢܕܚ ܠܗܘܢ ܠܐ ܒܚܕ ܐܘܪܚܐ ܕܡܐܟܘܠܝܬ̈ܐ ܝܗܒܠܬܐ. ܩܕܡܝܬܐ ܐܢܐ ܒܚܫܒܢ ܣܢܕܢܐ ܡܨ ܫܕܪ ܩܐ ܒܝܬ ܨܘܒܐ، ܩܐ ܝܠܦܢ̈ܐ ܕܡܕܪܫܬܐ، ܒܝܬ ܨܘܒܐ، ܐܝܠܗ ܐܘܦ ܐܝܐ ܪܒܐ ܢܘܩܙܐ ܐܢܢܩܝܐ. ܠܐ ܟܡܐ ܝܘܡ ܐܚܢܢ ܠܒܠܚ ܡܐܟܘܠܝܬ̈ܐ ܦܠܚ، ܐܝ ܠܐ ܝܠܗ ܕܘܙ. ܐܝ ܡܨܚ ܥܒܕܚ ܠܗ ܩܐ ܝܪܚܐ ܚܕܟܐ، ܝܐ ܫܢܬܐ ܚܕܟܐ. ܐܝܢܐ ܐܢܢܩܝܬܐ ܝܠܗ ܩܕ ܒܝܬ ܨܘܒܐ ܡܩܪܚ ܠܗܘܢ ܝܠ̈ܐ ܙܥܘܪ̈ܐ. ܒܝܟܬܘܪܝܐ، ܬܐ ܬܘܡܢ ܐܢ ܐܘܦ ܐܬܢ ܐܒܝ ܡܪܢ ܐܝܢܐ ܠܒܠܚ ܪܘܡܢܝܐ ܝܘܚ، ܙܘܙ̈ܐ ܕܟܬܘܪ، ܙܘܙ̈ܐ ܕܐܣܝܐ، ܐܢܝ ܝܢܐ ܦܠܚܢܐ. ܗܠܒܬ، ܬܝ ܡܚܙܝ ܐܗܐ ܒܘܩܪܐ ܪܒܐ ܒܣܝܡܐ ܝܠܗ، ܐܗܐ ܒܘܩܪܐ ܪܒܐ ܒܣܝܡܐ ܝܠܗ، ܒܬ ܕܪܫܚ ܡܢܘܟܘܢ ܐܚܬܘܢ، ܥܠܝܡ̈ܐ ܝܬܘܢ، ܓܘ ܩܘܒ ܨܘܒܐ ܒܥܝܐ ܝܬܘܢ ܩܪܝܐ ܝܬܘܢ. ܗܕܝܐ ܐܚܢܢ ܐܝܟ ܫܘܬܐܣ̈ܐ ܕܝܢܐ، ܫܘܬܐܣ̈ܐ ܙܥܘܪ̈ܐ ܝܠܗ. ܝܥܢܝ ܗܝܪ̈ܝܬܐ ܕܝܢܐ ܒܐܬܝܐ ܡܢܗ ܩܐܠܢ، ܡܢ ܒܢܝ̈ ܐܘܡܬܢ ܝܢܐ ܒܨܘܪ̈ܝܐ، ܕܘܙܘܬܐ ܝܥܢܝ ܗܝܪ̈ܝܬܐ ܪܒܐ ܒܨܘܪ̈ܐ. ܠܐ ܝܢܐ ܐܢ ܗܝܪ̈ܝܬܐ ܩܕ ܐܚܢܢ ܡܨܚ ܚܕ ܐܣܟܘܠܝܐ، ܡܣܒܒ ܟܡܐ ܒܥܝܐ ܐܣܟܘܠܝܐ ܩܕ ܩܪܐ ܒܫܢܬܐ؟ ܚܙܝܐ، ܐܣܟܘܠܝܐ، ܐܕܝܐ. ܚܙܝܐ، ܡܢ ܒܩܪܝܐ؟ ܠܘܝܙܐ ܐܕܝܐ ܒܩܪܝܐ ܝܠܗ ܕܟܬܘܪܘܬܐ. ܫܢܬܐ 2000 ܕܘܠܪ. ܫܢܬܐ. ܐܝܐ ܡܢ ܟܠ ܓܪܢ ܦܪܘܦܣܝ ܝܠܗ ܕܟܬܘܪܘܬܐ. ܐܝܬܢ ܚܕ ܐܚܪܢ ܦܪܘܦܣܝ. ܐܝܡܢ ܫܢܬܐ ܐܝܐ ܚܕܟܡܐ ܒܝܬ ܨܘܒܐ ܝܠܗ. ܝܥܢܝ ܚܫܬܐ، ܬܝܬܐ، ܒܝܟܬܘܪܝܐ ܒܫܝܢܐ. ܣܬܘܡ ܠܐ. ܠܐ ܒܫܘܪܐ ܟܠ ܚܡ ܒܝܬ ܨܘܒܐ ܐܝܬ ܠܗ ܛܝܡ ܓܢܗ. ܕܘܙ. ܕܟܬܘܪܘܬܐ ܛܝܡܐ ܝܠܗ. ܐܝܬܠܢ 500 ܕܘܠܪ، ܐܝܬܠܢ ܐܢܐ ܐܕܝܐ ܒܩܪܝܢ 1000 ܕܘܠܪ، 1000، ܟܠ ܚܕ ܐܝܬ ܠܗ ܛܝܡ ܓܢܗ. ܐܝܢܐ ܐܕܝܐ ܐܢܐ ܒܥܝܢ ܬܢܝ ܢܝܫܐ ܕܝܢ ܐܝܐ ܝܠܗ ܩܕ ܐܚܢܢ ܩܐ ܟܠ ܚܕ ܐܬܘܪܝܐ ܡܠܦܚ ܦܝܫܐ. ܗܘܝ ܠܗܘܢ ܦܝܫܐ، ܒܬ ܗܘܝ ܠܗܘܢ ܦܘܠܚܢܐ ܚܝܘܬܐ ܨܦܝܝ ܕܗܘܝܐ. ܐܚܟܝ ܗܘܝ ܠܗܘܢ ܦܝܫܐ. ܦܪܘܦܣ. ܗܐ، ܗܕܐ ܠܐ ܝܠܗ، ܠܐ ܝܠܗ ܩܪܝܐ ܠܐ ܡܨܝ ܗܝܟ ܡܢܕܝ ܥܒܕܝ. ܕܐܟܝ ܬܘܢܝ ܠܗ ܪܒܝ ܩܫܐ ܩܕ ܐܡܝܪܗ ܦܬܝܚ ܗܘܐ ܕܘܟܬܐ ܕܚܝܘܛܐ، ܒܫܢܐ ܚܝܘܛܐ ܒܝܠܦܘܢܐ، ܘܙܐ ܩܘܕ ܡܢܝ ܟܐ ܡܨܝ ܒܝܕܥܝܐ. ܗܐ، ܡܓܪܒܐ ܨܦܝܝ ܒܐ ܡܢܕܝ ܕܘܙ. ܒܥܝܢ ܬܢܝܢܘܟܘܢ ܩܕ ܐܝܬܢ ܐܢܝ ܐܢܫ̈ܐ ܐܚܢܢ ܕܟܐ ܡܨܚ ܩܕ ܚܕ ܕܘܟܐ ܦܬܚܚ ܚܕ ܡܢܕܝ ܡܠܦܚ. ܡܐ ܒܗܝܪܢܐ ܡܨܝ ܐܬܝ ܦܬܚܝ ܦܘܠܚܢܢ، ܐܬܝ ܦܘܠܚܢܢ، ܡܬܝ ܦܘܠܚܢܢ. ܟܠ ܐܢܫܐ ܦܠܚ ܘܢܦܪ ܓܢܗ ܚܡܝ ܠܗ، ܒܝܬܘܬܐ ܕܓܢܗ، ܠܐ ܣܦܪ ܥܠ ܗܝܪܬܐ. ܗܝܪܬܐ ܠܙܡ ܠܐ ܝܠܗ ܠܒܠܚ ܡܐܟܘܠܬܐ ܦܠܚ. ܐܒܝ ܦܘܠܚܢܢ، ܐܢܫ̈ܐ ܦܠܚܝ. ܐܚܢܢ ܡܐܟܐ ܒܥܝܚ ܐܡܪܚ ܩܐ ܟܠ ܐܢܫ̈ܐ ܕܝܢܐ ܚܙܝ ܠܢ، ܝܥܢܝ ܟܠ ܕܐܝܬ ܠܗ ܢܝܫܐ، ܟܠ ܕܐܝܬ ܠܗ ܚܝܠ ܩܕ ܚܕ business ܦܬܚ، ܕܘܙܘܬܐ ܐܬܪܐ ܕܐܪܡܝܢܝܐ ܪܒܐ ܐܬܪܐ ܒܣܝܡܐ ܝܠܗ، ܪܒܐ ܐܬܪܐ ܫܡܝܢܐ ܝܠܗ. ܐܢܐ ܛܘܪ̈ܢܐ، ܐܢܐ ܐܬܪ̈ܘܬܐ، ܘܐܪܡܢܝܐ ܟܕ ܚܕ ܡܠܬ ܝܠܗ ܪܒܐ ܡܪܕܢܬܐ، ܟܠܢ ܝܕܥܚ ܘܟܪ̈ܣܛܝܢܐ ܝܢܐ. ܝܥܢܝ ܠܐ ܝܠܗ ܡܐܟ ܐܚܢܢ ܐܬܚ ܝܘܚ ܡܢ ܐܡܘܬ̈ܐ ܐܚܪ̈ܢܐ ܢܘܟܪ̈ܝܐ. ܠܐ ܐܗܘܠ ܕܝܢ ܐܚܢܢ ܟܕ ܐܬܘܪ̈ܝܐ ܣܘܪܝܐ ܝܢ ܐܬܘܪ̈ܝܐ ܕܥܝܪܩ ܝܠܗ ܕܡܝܬܐ ܠܐܗܘܠܬܐ ܕܐܬܘܪ̈ܝܐ ܕܐܪܡܝܢܝܐ، ܦܪܝܫܐ ܝܘܚ ܗܠܒܬ. ܝܥܢܝ ܕܫܡܢ ܕܝܢ ܠܐ ܝܢܐ، ܐܢܝ ܝܢܐ ܡܚܒܢ̈ܐ ܕܝܢ ܘܝܢܐ ܐܢܫ̈ܐ ܪܒܐ ܨܦܝܝ. ܐܚܟܝ ܐܬܪܐ ܕܐܪܡܝܢܝܐ ܕܡܘ ܡܪܘܐ ܠܘܟܘܢ ܩܕ ܡܠܦ ܠܫܢܐ ܕܝܡܐ ܩܐܠܢܝ، ܕܘܙ ܝܢ ܠܐ؟ ܗܐ، ܗܘܝ ܒܣܝܡܐ، ܚܕ ܡܢܕܝ ܪܒܐ ܡܚܕܝܢܐ. ܒܚܝܐ ܝܘܚ ܓܘ ܐܬܪܐ ܕܐܪܡܝܢܝܐ، ܒܟܠ ܚܕ ܡܢܕܝ ܟܕܝܢ ܟܘܡܐ ܓܒܝܪܢܐ. ܒܘܝܪܢܐ. ܠܐ ܝܢܐ ܫܒܝܩܢ. ܐܚܟܝ ܕܐܟܝ ܣܘܪܬܐ ܡܠܬ ܚܕ ܡܢܕܝ ܕܟܕܝܢ ܒܘܫ ܙܘܕܐ ܥܒܝܕܢܐ ܟܡܐ ܕܟܡܠܬ ܓܢܗ. ܒܣ ܡܓܢܗ ܗܘܝ ܒܣܝܡܐ ܐܢܫ̈ܐ. ܚܕ ܐܝܐ ܝܠܗ ܟܕܝܢ ܗܝܒܝ ܩܕ ܐܚܢܢ ܪܒܐ. ܡܘ ܬܢܝܬ ܩܐ ܐܪܡܢܝ̈ܐ ܕܚܙܝ ܠܗ؟ ܩܐ ܐܪܡܢܝ̈ܐ ܬܢܝܢ ܫܠܡܐ ܩܬܗ ܘܗܘܝ ܪܒܐ ܪܒܐ ܒܣ. ܐܢܐ ܐܡܪ ܒܠܫܢܐ ܕܐܪܡܢܝܐ، ܐܚܪ ܐܪܡܢܝܐ ܠܐ ܦܪܡܝ ܣܘܪܬ. ܐܪܡܢܝܐ ܬܢܝܢ؟ ܕܐܟܝ ܠܐ؟ ܐܢ ܬܢܝܢ ܐܪܡܢܝܐ؟ ܗܐ، ܐܡܪ ܩܐܠܗ ܒܣܝܡܐ ܪܒܐ. Բարև ձեզ, հարգելի հայ ժողովուրդ, անչափ ուրախ ենք, որ մենք հյուրընկալվել ենք ձեր հողում, որ ձեր հողը արդեն իսկ դարել ա մեր հողը։ Եթե դուք ասում եք Հայաստանը մերն ա, ապա նույն իրավունքով մենք ենք ասում, որ Հայաստանը մերն ա։ Շատ շնորհակալ ենք, որ այս առողջ հողի վրա դուք մեզ տեղ եք տվել։ Անչափ շնորհակալ ենք և շատ միշտ դարեր ի վեր հայ և ասորի ժողովուրդը որպես եղբայրներ քայլ առ քայլ քայլել ա իրար հետ։ Հուսով այսպես էլ կշարունակվի։ Անչափ շնորհակալ ենք մեր ամբողջ Հայաստանից։ ܒܥܝ ܬܪܓܡܢܢ ܡܘ ܐܡܪܐ ܚܬܐ. ܐܡܐ ܓܪܓ ܬܪܓܡܬ ܐܚܢܢ. ܕܐܟܝ ܦܪܡܝܚ ܡܘ ܐܡܪܐ؟ ܬܪܓܡܢܢ ܝܐ ܚܬܐ ܠܐܢܐ ܡܘ ܐܡܪܐ، ܐܡܪܐ ܗܘܝܬܘܢ ܒܣܝܡ̈ܐ ܩܐ ܟܠ ܐܪܡܢܝܐ، ܩܕ ܐܚܢܢ ܒܚܝܐ ܝܘܚ ܐܕܝܐ ܓܘ ܐܘܦܪܐ ܓܢܗ، ܓܘ ܡܠܟܘܬܐ ܓܢܗ، ܠܐ ܝܘܚ ܒܚܙܝܐ ܓܢܢ ܢܘܟܪܐ، ܕܐܟܝ ܗܘܚ ܒܐܘܦܪܐ ܓܢܢ. ܐܝܢܐ ܚܫܒܢ ܐܡ ܗܘܝ ܠܢ ܐܘܦܪܐ ܓܢܢ، ܟܠܢ ܦܠܛܚ ܕܐܙܚ ܥܠ ܐܘܦܪܐ ܓܢܢ. ܐܝܢܐ ܐܕܝܐ ܐܗܐ ܐܘܦܪܐ ܩܬܢ ܠܐ ܝܠܗ ܢܘܟܪܐ. ܐܡܪܐ ܗܘܝܬܘܢ ܒܣܝܡ̈ܐ، ܐܚܢܢ ܠܐܟܐ ܕܐܟܝ ܗܘܚ ܓܘ ܒܝܬܐ ܓܢܢ، ܓܘ ܐܘܦܪܐ ܓܢܢ. ܗܐ، ܗܘܝ ܒܣܝܡܐ. ܐܝܓܗ ܩܐ ܗܕܟܐ ܐܡܪܚ، ܐܢ ܒܥܝ ܡܗܝܪܝ ܩܐ ܝܠܕ̈ܐ ܕܒܥܝ ܒܝܬ ܨܘܒܐ ܐܙܠܝ، ܝܢ ܐܘ ܕܡܢܘܟܘܢ ܡܚܫܘܚܐ ܝܠܗ ܡܐܟ ܕܐܢܐ ܒܟܬܐ ܕܚܫ ܗܘܐ ܠܢ ܟܣܠܗ، ܚܕ ܟܠܦܬ ܝܗܘܐ ܐܝܬ ܗܘܐ ܠܗ ܝܠܕ̈ܐ ܙܥܘܪ̈ܐ، ܓܘܪܐ ܡܘܢܝܚܐ ܝܠܗ، ܓܢܗ ܒܚܝܐ ܝܠܗ. ܐܢ ܚܕ ܡܢܘܟܘܢ ܒܥܐ ܗܘܐ ܗܝܪܢܐ ܝܪܚܐܝܬ، ܝܥܢܝ ܟܠ ܝܪܚܐ ܫܕܪ ܩܐ، ܗܠܒܬ ܥܘܕܪܢܐ ܡܗܝܪܬܐ ܐܚܢܢ ܡܐܟ ܡܫܝܚܝ̈ܐ ܐܘ ܡܢܕܝ ܒܘܫ ܒܣܝܡܐ، ܠܝܬ ܗܘܐ ܐܡܪܐ ܩܐܠܝ ܐܘ ܡܢܕܝ ܐܕܝܘܡ ܕܝܬ ܗܘܐ ܒܚܙܝܐ ܐܚܪܢܐ ܒܟܟܚܐ ܝܬܘܢ، ܐܡܪܝ ܩܐܠܟ ܕܘ ܟܟܚ ܠܟ ܕܝܬܘܢ ܡܢܝܚ. ܐܡܪܚ ܐܘ ܡܢܕܝ ܒܘܫ ܡܚܕܝܢܐ ܓܘ ܕܘܢܝܐ ܝܠܗ، ܐܝܡܢ ܕܗܝܪܬ ܚܕ ܣܢܝܩܐ. ܕܘܙ؟ ܕܘܙ. ܕܘܙ ܠܗ. ܕܘܙ ܠܗ. ܐܢܫܐ ܕܒܚܝܐ ܝܠܗ ܥܠ ܦܐ ܕܘܢܝܐ، ܐܝܬ ܠܗ ܡܢ ܕܐܢ ܒܒܐ ܣܒܐ، ܡܪܝ ܗܘܪܡܙܕ ܗܘܚ. ܐܪܚܐ ܒܒܐ ܐܒܪܗܡ ܐܡܪܗ، ܐܪܚܐ، ܐܪܚܐ ܕܐܠܗܐ. ܐܚܢܢ ܝܣܘܪ ܒܒܐ ܐܒܪܗܡ ܝܘܚ. ܐܢܐ ܟܠ ܫܡܝܥܬܝ ܡܢ ܣܒܘܢܝ ܝܠܗ ܡܢܚ ܠܗ ܡܪܗ ܐܚܢܢ ܝܣܘܪ ܒܒܐ ܐܒܪܗܡ ܝܘܚ. ܗܘܚ ܩܘܝܕܐ ܠܒܝܢ. ܟܡܐ ܐܢܐ ܩܬܝ ܓܢܣ ܗܕܟܐ ܒܝܕܥܝܐ ܝܘܢ ܩܕ ܓܘ ܒܝܬܝ ܐܪܚܐ ܕܡܝܟܐ. ܘܐܪܚܐ ܠܐ. ܐܢܫ̈ܐ ܕܝܢܐ، ܡܠܬܐ ܕܝܝ، ܕܡܐ ܒܣܪܢ. ܕܘܙ. ܟܘ ܕܒܥܝ ܚܘܫܬܢܝ ܕܘܠܗ ܣܝܛܐ ܬܝܡ ܦܠܛܢܝ. ܥܒܪ ܟܘ ܕܒܥܝ ܐܬܢܝ ܐܪܙܢ ܚܘܫ ܐܬܝ ܒܝܬܝܢ. ܐܚܢܢ ܡܩܒܠܚܘܢ ܕܐܟ ܐܚܘܢܘ̈ܬܢ، ܚܬܘ̈ܬܢ، ܕܐܟ ܕܡܐ ܒܣܪܢ. ܒܣܝܡܐ ܪܒܐ. ܐܢܫܐ ܒܢܘ ܫܘܩܐ ܗܝܟ ܡܢܕܝ ܠܐ ܠܙܡ ܠܐ ܕܛܝܡܐ ܕܠܐ. ܕܘܙ. ܐܕܝܘܡ ܐܚܢܢ ܗܝܪܚ ܠܘܟܘܢ، ܒܠܟܐ ܕܐܬܐ ܝܘܡܐ ܐܚܬܘܢ ܒܗܝܪܝܬܘܢ ܩܐܠܢ. ܐܘܦ ܚܕ ܠܐ ܝܕܥ. ܗܕܟܐ ܝܠܗ ܕܘܢܝܐ. ܐܝ ܐܠܗܐ ܓܫܡܢܬܝ ܠܗ. ܣܘܪܢ ܟܕ ܓܘ ܒܝܬ ܨܘܒܐ ܒܩܪܝܢ ܘܕܝ ܟܘܕ ܡܒܬܒܝ ܠܗܘܢ ܦܝܫܐ ܓܢܗ، ܦܪܘܦܣ ܓܢܗ، ܡܛܝܢܝ ܒܬܒܝ ܓܘܪܐ ܐܢܫ. ܐܘܦ ܐܢܐ ܕܗܝܪܢܝ ܠܐܟܐ ܓܘ ܐܬܪܐ ܕܐܪܡܢܝܐ. ܐܢ ܓܘ ܐܬܪܐ ܐܚܪܢܐ ܕܒܕܐܝܚ ܟܕ ܪܒܐ ܐܬܘܪ̈ܝܐ ܟܢ ܣܢܝܩܐ ܝܢܐ. ܒܚܕ ܨܦܝܝ ܫܘܠܐ ܕܐܝ ܐܢ ܝܣܘܪܐ ܕܝܢ. ܒܬܘܝܐ ܥܕܢܐ، ܒܬ ܐܬܐ ܥܕܢܐ ܟܕ ܗܝܪܝܢ ܕܐ. ܚܕ ܡܢܕܝ ܪܒܐ، ܪܒܐ، ܚܕ ܡܢܕܝ ܦܪܝܫܐ ܝܠܗ ܐܝܐ. ܐܢܐ ܐܡܪܢ ܗܘܐ ܐܕܝܘܡ ܩܐ ܪܒܝ ܩܫܐ، ܩܐ ܡܝܩܪܬܐ ܠܘܕܡܝܠܐ، ܩܐ ܕܐܢܐ ܡܝܩܪ̈ܐ ܡܝܩܪ̈ܝܬܐ ܕܝܘܚ ܒܬܦܩܐ ܒܝܗ ܐܕܝܘܡ ܐܡܪܢ ܗܘܐ، ܟܡܐ ܚܕܪܬܢ ܓܘ ܕܘܢܝܐ ܐܝܟ ܙܡܪܬܐ، ܚܕܝܬܢ، ܙܡܪܬܢ ܐܢܫ̈ܐ ܡܘܚܕܝܬܢ. ܐܚܟܝ، ܐܘ ܡܢܕܝ ܕܝܠܗ ܐܢܐ ܥܒܝܕܝ ܚܕܝܬܐ، ܐܢܐ ܕܘܙ ܡܘܚܕܝܬܢ ܪܒܐ ܐܢܫ̈ܐ، ܐܚܟܝ ܡܘܕܝ ܝܠܗ ܐܘ ܡܢܕܝ ܕܝܠܗ ܫܒܝܩܝ ܐܢܐ ܕܚܕܝܢ، ܐܝܡܢ ܒܪܚܫܬ ܟܣ ܚܕ ܐܢܫܐ ܟܦܝܢܐ، ܣܢܝܩܐ. ܠܐ ܒܥܝܚ ܐܡܪܚ ܟܦܝܢܐ، ܣܢܝܩܐ. ܘܐܡܪܬ ܠܗ، ܐܡܢ ܝܠܗ ܩܐܠܘܟ، ܐܚܟܝ، ܝܥܢܝ ܝܗܒܬ ܒܐܝܕܐ ܕܝܡܢܐ ܘܒܐܝܕܐ ܕܟܦܠܐ ܫܟܪܐ ܕܫܡܐ ܕܐܠܗܐ، ܩܕ ܗܝܟ ܚܕ ܐܢܫܐ ܠܐ ܝܕܥ ܩܐ ܡܢܝ ܕܗܝܘܪܐ. ܙܐ ܟܡܐ ܝܢܐ ܡܚܕܝܢܬܐ ܐܝ ܥܕܢܐ ܕܐܕܝܘܡ ܡܘܕܝ ܝܬܘܢ ܪܝܫܐ. ܕܚܘܪܐ ܠܢ ܒܬܘܢ̈ܐ، ܕܐܡܪܬ ܓܘ ܫܗܪܐ ܝܘܚ ܗܘܐ، ܥܐܕܐ ܝܗܘܐ، ܗܕܟܐ ܪܒܐ ܝܘܚ ܗܘܐ، ܐܢܫ̈ܐ ܕܒܙܕܥܝܐ ܝܗܘܐ، ܠܐ ܝܢܐ ܚܙܝܐ ܗܕܟܐ ܡܢܝܢܐ ܪܒܐ ܘܥܠܝܡܬ̈ܐ ܘܕܪܝܐ ܫܠܡܐ، ܟܡܐ ܚܕܘܬܐ ܝܗܘܐ. ܒܬܚܪܝܬܘܢ ܢܢܐ ܢܝܢܐ. ܢܢܐ ܢܝܢܐ. ܢܢܐ ܝܥܢܝ ܣܒܬܝ، ܢܢܘܢܬܝ، ܢܝܢܐ. ܒܣ ܐܝܢܐ ܡܠܝ ܠܗܘܢ ܕܡܥ̈ܐ ܕܥܝܢ̈ܐ، ܠܐ ܡܨܝ ܠܢ ܐܚܢܢ ܒܟܝ ܠܢ، ܦܠܛ ܠܢ. ܐܝܢ ܐܚܪܬܐ، ܒܟܬܐ ܐܚܪܬܐ ܡܘܕܝ ܝܗܘܐ ܫܡܗ؟ ܐܝܢ ܟܕ ܚܕܟܐ ܚܠܦܘܟܘܢ ܢܢܐ ܙܝܢܐ. ܢܢܐ ܙܝܢܐ، ܗܐ. ܐܝ ܐܡܪܐ ܐܚܟܝ ܚܕܝܬܘܢ ܕܝܬܘܢ ܠܐܟܐ، ܠܐ ܬܚܡܢܘܢ ܒܬ ܗܝܪܬܐ، ܐܢܐ ܡܠܝܢܬܐ ܝܠܗ ܕܒܢܘܢ̈ܐ ܕܐܘܡܬܐ ܕܝܝ ܒܩܘܪܐ ܝܢܐ ܐܠܝ، ܐܢܐ ܟܣܠܝ ܕܩܪܐ ܟܠܗ ܕܘܢܝܐ. ܣܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܐܝܡܢ ܐܢܫ̈ܐ ܕܪܫܝ، ܠܐ ܝܢܐ ܡܘܢܫܝܐ ܐܢܫ̈ܐ ܐܬܘܪ̈ܝܐ ܕܝܢ ܕܝܢܐ ܒܩܘܪܐ ܐܠܢ. ܠܐ ܝܠܗ ܗܕܟܐ؟ ܗܐ، ܗܐ. ܓܕܝܐ، ܡܘ ܡܠܦܬ ܠܝ ܐܝ ܙܡܪܬܐ ܐܚܪܬܐ ܡܘܕܝ ܡܠܦܬ ܠܗ ܩܐܠܝ؟ ܡܠܦܢ ܚܠܐ ܪܒܐ، ܥܕܢܐ. ܠܐ، ܠܐ، ܐܢܐ ܐܕܝ ܐܕܠ ܐܝ ܙܡܪܬܐ. ܕܘܙܘܬܐ ܗܘܠܗ ܚܕ ܐܟܐ ܛܠܒܐ، ܐܢܐ ܒܠܟܐ ܠܐ ܗܘܡܙܡ ܠܝ ܡܢ ܓܘ ܡܫܘܪܝܐ ܕܚܘܪܙܐ ܝܢ ܡܠܘܐܐ ܕܝܢܝ، ܒܣ ܗܘܢܐ ܬܪܝ ܓܘܢܩ̈ܐ ܐܟܐ ܒܛܠܒܐ ܙܡܪܬ ܠܗ ܚܕ ܙܡܪܬܐ ܐܢ ܠܐ ܗܘܝܐ ܙܚܡܬ. ܐܢܫ̈ܐ ܕܝܢܐ ܒܚܙܝܐ ܝܘܚ. ܗܐ، ܒܠܟܐ ܒܐܡܝ̈ܐ ܕܐܢܫ̈ܐ ܕܝܢܐ ܒܚܙܝܐ. ܕܝܢܐ ܝܬܝܒܐ ܚܕ ܩܘܪܒܐ ܕ70 ܐܢܫ̈ܐ ܒܚܙܝܐ ܝܘܚ ܗܕܝܐ. ܒܛܠܒܐ ܝܢܐ ܚܕ ܙܡܪܬܐ، ܟܠ ܙܡܪܬܐ ܕܙܡܪܬ. ܚܕ ܟܬܒܐ ܕܡܬܐ ܟܬܝܒܐ ܝܠܗ. ܗܠܐ ܝܠܗ ܐܝ؟ ܟܝܦܘ. ܐܝܬܠܢ ܐܡ ܙܡܪܬܐ ܛܒܬ ܡܨܬ. ܙܡܪܬܐ ܐܚܢܢ ܐܝܬ ܗܘܐ ܠܢ ܪܒܐ ܓܘ ܙܡܪܝܐ ܟܬܒܢܐ، ܐܠܗܐ ܡܢܚ ܠܗ، ܝܕܝܓܪܘ ܡܬܐ ܚܡܘܝܘ ܗܘܐ، ܐܝܬ ܗܘܐ ܠܗ 60 ܪܩܬ، ܟܡܐ ܙܡܪ ܓܘ ܕܐ، ܐܟܐ ܓܘ ܡܬܐ، ܓܘ ܐܪܙܢ. ܐܝ ܥܕܢܐ ܐܪܙܢ ܩܕ 3000 ܒܝܬ ܗܘܐ. ܪܒܐ ܓܘ ܙܡܪܝܐ ܒܝܫܬܐ ܗܘܐ. ܟܠܢ ܐܚܢܢ ܙܥܘܪ ܙܥܘܪ، ܐܢܝ ܙܡܪܝܬܐ ܟܐ ܙܡܪܚ ܗܘܐ، ܟܬܒܚ ܗܘܐ، ܗܡܙܡܢ ܐܡܢܝ ܟܐ ܚܠܛܚ ܗܘܐ ܠܗܘܢ، ܐܡܢܝ ܕܝܪ ܟܐ ܬܢܚ ܗܘܐ ܠܗܘܢ. ܐܠܗܐ ܡܢܚ ܠܗ، ܐܘ ܡܢ ܒܬܪ ܡܘܕܝ ܐܢܫܐ ܗܕܟܐ ܚܕ ܦܘܪܦܣ ܠܗ. ܡܘܕܝ ܐܝܬ ܗܘܐ ܠܗ ܙܡܪܝܬܐ ܡܘܠܦܐ ܠܗ ܩܐܠܘܟ؟ ܪܒܐ ܐܚܢܢ ܐܢ ܕܐܢܝ ܙܡܪܝܬܐ، ܒܘܬ ܡܘܕܝ ܒܘܫ ܪܒܐ ܙܡܪ ܗܘܐ، ܒܘܬ، ܐܘ ܙܡܪܝܬܐ ܒܟܬܒܐ، ܐܝܬ ܗܘܐ ܠܗ group ܕܪܩܬ، ܕܙܡܪ، ܟܠ ܚܕ ܡܢܕܝ ܚܕ ܝܟܐ ܕܘܟܐ ܩܬܘ ܝܗܒܐ ܗܘܐ، ܕܝܢܝ ܒܙܡܪܝ ܗܘܐ ܪܩܕܐ ܙܡܪܝܬܐ. ܪܒܐ ܙܡܪܝܬܐ. ܐܝܟ ܡܘܕܝ؟ ܐܝܬܠܢ ܦܪܝܫܐ ܦܪܝܫܐ ܙܡܪܝܬܐ، ܐܝܬܠܢ ܒܣ ܠܫܢܐ، ܪܒܐ ܒܣ ܐܘܡܬܐ ܟܐ ܙܡܪ ܗܘܐ. ܒܣ ܐܘܡܬܐ، ܒܣ ܠܫܢܐ. ܐܝܐ ܡܨܝ ܚܕ ܡܢܕܝ ܙܡܪܐ؟ ܙܡܪܚ ܠܗ ܚܕ ܩܠܐ ܠܐܟܐ ܫܡܥ ܠܝ. ܒܣ ܩܕܡܝܐ ܛܠܒܐ ܝܢܐ ܐܢܫ̈ܐ ܕܙܡܪܐ، ܗܐ، ܐܢܬ ܓܪܓ ܡܩܪܒܬ ܠܢ ܚܕ ܡܢܕܝ، ܕܘܟܐ ܐܢܫ̈ܐ ܟܠ ܕܝܢܐ ܡܣܦܪܐ ܚܙܝ ܠܗ. ܗܐ، ܙܡܪܢ ܡܢ ܕܐܢ ܒܬ ܚܪܢ. ܗܐ، ܗܠܒܬ، ܐܚܢܢ ܟܠ ܚܕܘܬܐ. ܐܢܝ ܥܝܢܟ ܟܘܡܐ، ܐܢܝ ܓܢܝܒܟ ܫܛܪܢܐ، ܒܥܝ ܒܝܢ ܐܢܐ ܩܬܟ ܣܘܪܡܝܐ ܣܘܓܘ. ܚܝܐ. ܕܒܝܢܐ ܛܝܪܐ، ܦܪܚܝܢܐ ܟܣܘܟ، ܚܠܝܐ ܐܘ ܩܠܟ، ܒܥܝ ܒܝܢ ܐܢܐ ܩܬܟ، ܒܥܝ ܒܝܢ ܩܬܟ ܐܢܐ. ܚܝܐ ܓܢܐ. ܘܘܪܕܐ ܚܒܪܢܟ ܣܘܪܡܝܐ ܣܘܓܘ. ܚܝܐ، ܚܝܐ. ܐܢܝ ܟܠ ܡܣܘܪܝܬܐ ܒܬܚܪܚ. ܟܠ ܘܪܕܐ. ܓܘܪܘܣܚ ܠܕܐܢܝ ܙܡܪܝܬܐ. ܟܠ ܩܘܪܒܐ ܕ100 ܡܘܨܝܬ ܚܕ ܙܡܪܝܬܐ. ܟܠ ܘܪܕܐ، ܡܘܕܝ ܟܠ ܘܪܕܐ؟ ܣܩܠܢܐ؟ ܓܘ ܘܪܕܐ ܒܣܩܠܢܐ. ܓܘ ܘܪܕܐ ܒܣܩܠܢܐ. ܣܘܪܡܝܐ ܣܘܓܘ. ܣܘܪܡܝܐ ܣܘܓܘ. ܐܚܬܘܢ ܕܐܢܝ ܙܡܪܝܬܐ ܓܘܪܘܣܐ ܝܬܘܢ؟ ܐܚܢܢ ܐܚܬܘܢ ܙܡܝܪܚ ܓܘܪܘܣܐ ܝܘܚ. ܐܢܝ ܪܒܐ، ܪܒܐ ܓܘܙ ܟܘܡܦܘܙܝܛܘܪ ܗܘܐ، ܪܒܐ ܡܪ ܫܡܐ. ܡܬܐ ܚܘܡܝܐ. ܫܡܐ ܕܐܘܐ ܟܬܒܐ؟ ܝܕܝܓܪܘ. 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 ܝܥܢܝ؟ ܠܝܢܝܕ. ܠܝܢܝܕ. ܩܡܘ، ܝܐ، ܚܕܟܡܐ ܫܡܢ̈ܐ ܙܚܡܬ ܝܢܐ ܠܐ ܝܘܚ ܡܨܝܐ ܒܠܝܢܐ. ܙܡܪܝܐ، ܐܢܝ ܫܡܢ̈ܐ ܕܠܐܟܐ، ܒܗܢ ܕܠܐܟܐ. ܐܬܪܐ ܡܘܕܝ ܐܚܪܢܐ ܝܗܘܐ ܡܘܠܘ؟ ܪܒܐ ܬܢ، ܐܢܝ ܬܚܪܢ ܬܢܝܢ. ܕܟܘܪ، ܕܟܘܪ. ܗܕܝܐ ܕܟܘܪ. ܐܝ، ܡܨܬ. ܗܐ، ܐܝܐ ܚܕܐ ܙܡܪܬܐ ܐܚܪܬܐ ܝܠܗ، ܒܚܫܒܢ ܚܕܐ ܙܡܪܬܐ ܐܘܡܬܢܝܬܐ ܝܠܗ، ܝܘܢ. ܗܕܝܐ ܡܫܡܥܚ ܠܘܟܘܢ ܚܕܐ ܙܡܪܬܐ ܐܚܪܬܐ. ܚܕܐ ܙܡܪܬܐ ܐܚܪܬܐ ܐܘܡܬܢܝܬܐ، ܐܘܦ ܐܝ ܠܕܐܗܐ ܟܬܒܐ ܟܠ ܕܐܢܐ ܡܛܐ ܒܐܪܙܐ. ܡܕܪܐ ܬܢܝܡܘܢ ܝܠܗ. ܚܕܐ ܓܗܐ ܐܚܪܬܐ ܬܢܝܡܘܢ ܝܠܗ. ܠܐ. ܡܘܕܝ ܝܠܗ ܚܒܪܢܐ ܕܐܗܐ ܙܡܪܬܐ؟ ܗܐ ܠܫܢܐ ܒܙܡܪܐ، ܠܫܢܐ. ܡܘ ܡܪܝܬ، ܡܨܬ ܩܪܬ ܠܗܘܢ؟ ܚܕ ܩܪܝ ܠܗ، ܚܕ ܕܐܟܝ ܟܬܒܬ ܠܗ. ܠܘܝܙܝ ܚܕ ܩܪܝ ܠܗ، ܬܟܣܬ ܩܪܝܬ، ܚܘܫ ܝܕܥܝ ܒܙܡܘܪܐ. ܕܘܠܗ، ܗܐ، ܡܪ ܬܟܣܬ ܩܪܝ ܠܗ. ܬܘܩܐ ܓܘܪܬܐ ܐܝܬܠܝ ܐܢܐ. ܬܘܩܐ. ܬܘܩܐ. ܬܘܩܬܐ. ܬܘܩܬܐ ܝܥܢܝ ܠܗܩܬܐ. ܡܚܢܝܬܐ. ܛܠܒܐ ܐܚܟܝ. ܛܠܒܐ. ܡܛܠܒܐ. ܗܐ، ܐܚܟܝ ܒܛܠܒܐ ܡܢ ܟܠܗ. ܩܐ ܒܘܬ ܡܚܒܬܐ ܕܚܕ ܠܫܢܐ. ܗܐ. ܬܚܡܢܬܐ ܕܝܢ ܝܠܗ ܐܗܐ، ܩܐ ܒܘܬ ܡܪܕܘܬܐ ܕܚܕ ܠܫܢܐ. ܓܘ ܟܠ ܚܕ ܐܘܡܬܐ ܕܝܠܗ ܒܪܝܐ، ܐܘܢ ܗܝܟ ܠܐ ܝܠܗ ܒܚܝܐ. ܐܚܬܘܢ ܫܡܥܡܘܢ، ܟܪܐ ܥܒܘܕܘܢ، ܘܒܟܠܘܟܘܢ ܦܪܡܝܡܘܢ. ܡܢ ܒܪܝܬܐ ܕܢܝܢܘܐ ܣܪܕܢ ܦܢܝܐ، ܦܝܫܚ ܐܚܢܢ ܗܠ ܕܐܢܝ ܕܢܒܝܐ. ܦܝܫܬܐ ܝܠܗ ܗܕܟܐ ܐܩܒܠ ܣܘܪܝܝܐ. ܐܝܢܐ ܐܚܢܢ ܒܬ ܐܙܠܚ ܠܩܕܡܝܐ. ܬܪܘܝ ܢܪܘܝܐ، ܬܝܓܪ، ܝܦܪܬ، ܒܪܒܘܙܐ ܗܘܐ ܡܝ̈ܐ ܩܐ ܓܡܗܬ. ܒܚܟܢ ܫܡܝܪܡ ܗܢܗܘܪܐ ܝܗܘܐ، ܩܐ ܒܪܢܫܘܬܐ ܡܚܕܘܝܐ ܝܗܘܐ، ܐܩܒܠ ܕܝܢ ܗܕܟܐ ܗܘܝܬܐ ܝܠܗ، ܘܒܐܘܡܬܐ ܕܝܢ ܒܘܪܒܙܐ ܝܠܗ. ܘܒܝܘܠܦܢܐ ܕܐܫܘܪ ܬܢܘܝܐ ܝܘܚ ܩܐ ܐܬܘܪ̈ܝܐ، ܐܝܢܐ ܐܚܢܢ ܒܚܕ ܢܝܬ ܒܬ ܗܘܚ، ܩܐ ܒܪܢܫܘܬܐ ܒܬ ܡܚܒܚ، ܥܕܢܬܐ ܒܬ ܗܘܚ ܐܚܢܢ ܗܘܝܪ̈ܐ. ܗܘܝܪ̈ܐ ܩܐ ܟܠ ܐܘܡܘܬ̈ܐ، ܓܘܪ̈ܐ، ܙܥܘܪ̈ܐ، ܦܝܫܬܐ ܝܠܗ ܗܕܟܐ ܐܩܒܠ ܣܘܪܝܝܐ، ܐܝܢܐ ܐܚܢܢ ܒܬ ܐܙܠܚ ܠܩܕܡܝܐ. ܒܚܝܐ ܓܢܗ. ܐܠܗܐ ܡܢܝܚ ܠܗ. ܐܕܝܘܡ ܟܠܢ ܒܬܟܪܘ. ܟܠܢ ܗܝ ܪܒܐ، ܐܢܐ، ܐܚܢܢ ܟܠܢ ܩܬܘ ܪܒܐ ܡܘܚܒܚ. ܩܬܘ ܪܒܐ ܟܘܢܝܚ. ܚܕ ܦܪܡܝܢܐ ܚܕ ܝܩܘܪܐ ܐܢܫܐ، ܒܛܝܠܐ ܠܝ ܝܬܘܒܐ. ܩܬܘ. ܐܠܐ ܩܬܘ ܚܠܬ ܝܘܗܒܐ ܗܘܐ، ܗܐ. ܝܘܗܒܐ ܒܟܬܒܐ، ܙܡܗܬ ܡܚܕܘܝܐ ܝܘܗܒܐ. ܗܐ. ܚܕܟܐ ܫܒܬܐ ܚܕܒܫܒܐ ܩܐ ܙܡܗܬ ܡܪܐ ܟܘܢܨܪܬ ܠܐ ܬܝܡܘ. ܒܫܚ ܗܘܐ ܟܘܒܬ ܗܘܐ. ܗܐ، ܗܐ. ܟܠܢ. ܙܥܘܪ ܓܘܪ ܒܬܒܚ ܗܘܐ، ܝܟܐ ensemble، ܝܟܐ group. 25 ܪܩܕ ܗܘܝ. ܙܡܗܬܢ ܗܕܟܐ ܚܝܚ. ܐܕܝ ܦܘܪܦܣ ܠܗ ܗܢ group ܡܪܢ ܓܢܝ، ܡܣܪܘܬܝ ܘܚܬ ܗܪ ܟܬܝܡ ܗܩܘܝܢ، ܐܓܐ ܒܪܬܐ ܓܘ ܡܪܢ، ܒܪܘܢܝ، ܝܕܝ ܓܪܒ ܠܝܬܢ. ܐܡܢ ܐܚܢܢ ܡܢ ܘܐܢܕܠܝܬܝܚ ܡܚܙܚ ܩܐ ܝܣܘܪܢ ܩܕ ܙܡܗܬܢ. ܐܚܢܢ ܐܝܬ ܗܘܐ ܠܢ ܠܐܟܐ، ܐܕܝ ܕܐܝܬܠܢ، ܒܥܕܢܐ ܠܐܟܐ ܗܘܝܐ ܠܗ ܪܒܝ ܕܝܢܐ، ܪܒܝ ܢܝܢܐ، ܪܒܝ ܠܘܣܝܐ، ܐܕܝ ܕܐܝܬܠܢ ܡܘܕܝ ܝܠܗ ܫܡ ܪܒܝܬܐ ܐܕܝܐ؟ ܢܝܪܐ. ܢܝܪܐ. ܡܠܘܦܐ ܝܠܗ ܪܩܕܐ ܩܐ ܝܣܘܪ̈ܐ. ܐܢ ܓܡܠܢ ܒܚܠܛܐ ܓܪܓ ܗܘܝ ܠܗ ܬܪܝ group ܪܩܕܐ. ܐܢ ܪܒܐ ܙܥܘܪ̈ܐ ܗܠ 5 ܫܢ̈ܐ 6. ܘܡܢ 6 ܗܠ 10. ܪܩܕܐ، ܡܐ ܕܪܩܕܐ ܒܬܢܪ ܐܢܐ ܪܩܕܐ ܕܝܢ، ܪܩܕܐ ܫܝܚܢܐ. ܐܟܡܠܝ ܒܠܝܐ. ܐܟܡܠܝ؟ ܐܟܡܠܝ. ܐܟܡܠܝ؟ ܐܚܢܢ ܐܬܘܪ̈ܝܐ ܕܚܒܘܪ ܠܐ ܪܩܕܚ ܠܗ ܐܟܡܠܝ. ܬܘܩ، ܢܢܘܣܟܝ، ܒܓܝܐ. ܒܓܝܐ. ܪܒܐ ܐܝܬܠܢ، ܗܪ ܐܗܐ ܬܘܩ ܐܝܬܠܢ ܪܩܕܐ ܪܒܐ ܣܘܕܢܐ ܡܘܕܝ ܝܘܫܢܝ، ܝܥܢܝ ܪܩܕܐ ܕܓܝܠܘܬܐ. ܓܝܠܘܬܐ. ܝܠ̈ܐ ܘܒܢܬ̈ܐ. ܐܚܟܝ ܕܝܢ ܕܐܬܘܪ̈ܝܐ ܝܠܗ، ܠܐ ܝܠܗ ܕܐܪܡܢܝܐ. ܕܝܢ ܠܐ، ܕܐܬܘܪ̈ܝܐ. ܐܝܬܠܢ ܪܩܕܐ ܕܒܢܬ̈ܐ ܪܒܐ ܣܘܕܢܐ، ܠܘܥܪܐ، ܒܝܗ ܒܙܡܪܐ ܘܒܪܩܕܐ ܠܗܘ. ܐܢܝ ܒܙܡܪܝ ܘܒܪܩܕܝ؟ ܒܙܡܪܝ ܘܒܪܩܕܝ. ܕܐܟܝ؟ ܚܕ ܡܢ ܙܡܪ، ܡܢ ܒܢܬ̈ܐ. ܐܫܬܐ ܪܩܕܝ. ܐܗܐ. ܘܒܗܕܐ ܕܬܘܟܐ، ܬܘܟܐ ܒܬ ܚܕ ܡܢ ܒܙܡܪ، ܕܐܘܪܙܐ. ܝܠ̈ܐ ܕܒܢܬ̈ܐ ܕܒܪܩܕܝ، ܪܩܕܐ ܝܠܗ ܪܒܐ ܣܘܕܢܐ، ܪܩܕܐ ܝܠܗ. ܪܒܐ ܨܦܝܝ. ܐܝܬܠܢ ܡܠܦܢܬܐ ܓܘ ܡܕܪܫܬܐ ܕܝܢ، ܐܝܬܠܢ ܐܪܢ ܐܬܘܪܐ ܕܐܟܝ ܪܒܝ ܩܫܐ ܬܘܢܝ ܠܗ، ܐܢ ܬܠܬܐ ܫܢ̈ܐ ܙܘܕܐ ܚܕܪܐ ܟܬܒ ܡܘܝܐ ܠܗ ܩܬܗ، ܘܐܕܝܐ ܣܘܪܐ ܕܝܢ ܡܩܪܘܝܐ ܝܗܘܐ ܒܣܡܐ ܓܢܗ. ܪܒܐ ܫܘܠܢ̈ܐ ܐܝܬܠܢ، ܗܡ ܗܕܐ ܕܓܘ ܕܘܓܘܢ ܐܝܬܠܢ، ܓܘ ܫܗܪܝܪ ܐܝܬܠܢ ܪܩܕܐ، ensemble، ܬܡܐ ܕܪ̈ܒܝܐ ܡܩܪܘܝܐ ܝܢܐ، ܕܐܟܝ ܒܕܐܝܪ ܕܕܘܡܐ، ܡܬܐ ܕܐܪܙܢ ܘܓܘ ܡܬܐ ܕܕܒܝܢܐ، ܐܝܬܠܢ ܡܩܪܝܢܐ ܕܠܫܢܐ ܓܘ ܡܕܪܫܬܐ. ܝܥܢܝ ܐܪܡܢܝܐ ܩܕ ܝܢ ܐܚܬܝܪ ܝܘܒܠܬ ܠܗ، ܩܕ ܓܘ ܕܐܢܝ ܬܪܝ ܡܬܘܝ̈ܐ، ܫܒܘܩ ܡܢ ܕܐܢܝ ܬܪܝ ܡܬܘܝ̈ܐ، ܠܫܢܐ ܕܝܢ ܡܩܪܘܝܐ ܝܠܗ. ܗܡܙܘܡܐ ܐܢܐ ܒܝܗܒܢ ܚܕܟܡܐ. ܗܡܙܡ ܚܠܛܐ. ܫܒܘܩ ܡܢ ܕܐܢܝ ܬܪܝ ܡܬܘܝ̈ܐ، ܠܫܢܐ ܕܝܢ ܡܩܪܘܝܐ ܝܠܗ ܓܘ ცენტრ ܕܝܪܝܘܢ، ܓܘ ܐܫܟܘܠ ܦܘܫܟܝܢ. ܬܡܐ ܐܝܬܠܢ ܚܕܟܡܐ، ܗܡ ܣܘܪܝܝܐ ܗܡ ܐܪܡܢܝܐ، ܬܡܐ ܬܘܪܒܢ ܬܝܒܪܘܢ ܐܘ ܠܫܢܐ. ܗܕܟܐ، ܕܐܟܝ ܬܘܢܝ ܠܗ ܪܒܝ ܩܫܐ ܗܘܝܢܐ ܕܪܣܐ ܕܢܩܝܬܐ. ܐܝ ܓܘ ܕܘܓܘܢܕܐ، ܓܘ ܐܪܙܢܕܐ. ܒܙܡܪܐ ܝܢܐ، ܒܐܬܝܐ ܝܢܐ، ܒܬܦܩܐ ܝܢܐ ܡܘܕܝ ܕܬܪܝ، ܝܐ ܠܘܦܐ ܕܬܪܝ ܡܬܘܝ̈ܐ، ܗܡܙܘܡܐ ܝܢܐ، ܠܫܢܐ ܥܒܪܐ ܝܢܐ، ܒܪܩܕܐ ܝܢܐ، ܒܙܡܪܐ ܝܢܐ، ܒܫܦܪܐ ܝܢܐ، ܘܒܗܕܟܐ ܕܡܢܝ ܐܣܘܪܐ ܐܝܬܠܗܘܢ ܟܠ ܡܢܘܝܕܐ. ܠܐ ܝܢܐ ܒܘܪܒܙܐ ܥܠܡܐ ܠܐܟܐ. ܟܠ ܐܣܝܪܐ ܝܢܐ ܚܕ ܒܚܕ ܡܠܬ. ܚܝܐ ܓܢܘܟܘܢ. ܪܒܐ ܨܦܝܝ. ܐܢܐ ܒܣ ܒܥܝܬ ܡܕܥܬ ܠܝ ܐܢܐ ܡܘܕܝ ܝܢܐ. ܝܡܐ ܕܝܘܚܢܢ، ܐܢܐ ܡܘܕܝ ܝܢܐ؟ ܐܚܢܢ ܩܕܡ ܐܡܪܚ ܫܘܓܘܚ. ܓܘܙܢܐ، ܒܢܦܘܚܬܐ، ܒܩܡܚܐ. ܐܢ ܐܢܬ ܥܒܕܬ ܠܗܘܢ؟ ܐܢܐ ܥܒܕܬ. ܐܢܬ ܥܒܕܬ ܒܐܝܕܐ؟ ܐܢܝ ܩܪܠܘܟܐ ܟܘܡܢܐ. ܡܘܕܝ ܝܢܐ؟ ܩܪܠܘܟܐ. ܗܠܘܟܪ̈ܐ، ܗܠܘܟܪ̈ܐ. ܗܠܘܟܐ. ܗܐ. ܐܝܡܐ ܒܪܙܝܬܘܢ ܠܗܘܢ ܗܕܟܐ؟ ܗܕܟܐ ܡܒܪܘܙܐ ܚܘܬ ܫܡܫܐ. ܘܐܢܐ ܚܘܪܡܐ. ܗܐ، ܐܢܐ ܚܙܝܚ، ܐܢܐ ܐܢܝ ܚܘܪܡܐ ܠܐܢܝ ܙܒܝܢܐ، ܡܢ ܐܢܝ ܩܪܠܘܟܐ ܡܢ ܫܘܓܘܚ ܓܢܝ ܒܬܝܢ. ܠܐܟܐ ܚܘܪܡܐ ܠܝܬܠܢ، ܡܢ ܐܝܪܢ ܒܥܝܢܐ. ܪܒܐ ܨܦܝܝ. ܗܠܒܬ ܐܢܐ ܩܛܢܐ ܚܕܟܡܐ ܗܡܙܡܬܘܟܘܢ ܝܘܢ ܡܩܕܡܢܐ ܕܚܘܪܙܐ ܐܕܝܘܡ. ܗܐ؟ ܡܩܪܒܢܐ ܕܚܘܪܙܐ. ܗܕܟ ܐܢܐ ܒܩܪܢ ܠܘܟܘܢ ܚܕܟܡܐ ܡܢ ܕܐܢܝ comment ܕܝܠܗ ܒܐܬܝܐ. ܗܐ، ܗܠܒܬ ܡܨܬ ܩܪܬ. ܒܛܠܒܐ ܝܢܐ ܡܢܕܝ ܩܕܡܝܐ ܒܐܡܪܐ ܝܢܐ ܐܠܗܐ ܢܛܪ ܟܠ ܐܬܘܪ̈ܝܐ ܕܐܪܡܝܢܝܐ، ܘܡܢܕܝ ܐܚܪܢܐ ܒܛܠܒܐ ܝܠܗ ܚܕ ܚܬܐ ܐܟܐ ܚܕ ܙܡܝܪܬܐ ܡܢ ܚܬܢ ܢܓܡ. ܡܨܝܬ ܡܩܪܒܬ ܠܗ ܚܕ ܙܡܝܪܬܐ ܬܐ ܒܚܫܒܢ، ܚܕ ܙܘܕܪܐ ܚܕܟܡܐ ܠܐ ܒܪܐ ܡܢܝ ܝܗܘܐ ܒܠܟܐ ܚܒܪܬܐ. ܒܥܝܚ ܫܡܥܚ ܩܠܐ ܕܥܙܝܙܬܐ ܢܓܡ. ܐܢܐ ܪܒܐ ܟܟܝܚܬܢ، ܐܝܢܐ ܟܠܗ ܙܡܪܬ ܚܝ ܐܡܪܝ، ܟܟܝܚܚ ܝܥܢܝ ܙܡܪܝ. ܠܐ ܝܘܚ ܕܡܝܚܐ، ܡܢ ܝܘܡܐ ܕܝܘܚ ܐܬܝܐ ܒܠܝܠܐ، ܡܛܝܚ ܓܘ ܡܬܘܬܐ ܒܚܕܪܐ ܕܘܙܘܬܐ، ܐܝܢܐ ܡܘܬܝ ܠܗ ܚܕܘܬܐ ܓܘܪܬܐ، ܐܢܫܐ ܠܐ ܝܠܗ ܒܪܓܫܐ ܒܟܟܚܐ. ܐܝܢܐ ܐܢܐ ܒܓܪܒܢ، ܐܚܬܘܢ ܩܡ ܫܡܥܝܬܘܢ ܠܢ ܚܕ ܡܢܕܝ ܡܢ ܙܡܪ̈ܝܬܐ ܕܐܪܙܢ، ܕܐܪܡܝܢܝܐ، ܐܚܢܢ ܕܐ ܚܝܢܐ ܐܬܘܪ̈ܝܐ، ܐܚܢܢ ܡܢ ܐܢܐ ܐܬܝܬܢ ܡܢ ܟܠ ܐܬܘܪ ܒܝܬܝ ܝܠܗ، ܐܝܢܐ ܐܚܢܢ ܒܪܝܐ ܝܘܚ ܓܘ ܣܘܪܝܐ، ܓܘ ܚܒܘܪ. ܚܒܘܪ، ܝܕܥܝܬܘܢ ܟܠܘܟܘܢ ܡܘܕܝ ܒܪܝ ܗܘܐ ܠܗ ܓܘ ܡܬܘܬܐ ܕܝܢ، 34 ܡܬܘܬܐ. ܫܟܝܪܐ ܫܡܐ ܕܐܠܗܐ ܕܝܘ ܪܒܐ ܐܢܫ̈ܐ ܒܕܝܪܐ ܝܢܐ ܠܡܬܘܬܐ، ܫܠܡܝ ܚܘܒܝ ܐܝܩܪܐ ܩܐ ܟܠܗ ܕܝܢܐ ܥܒܝܪܐ ܒܗܕܪܐ ܡܢܢ ܡܢ ܣܘܪܝܐ. ܡܢ ܟܠܗ ܡܬܘܬܐ، ܗܠܒܬ ܠܐ ܬܦܘܬ، ܫܠܡܝ ܚܘܒܝ ܐܝܩܪܐ ܩܐ ܟܠܘܟܘܢ، ܩܐ ܟܠ ܚܕ ܦܪܨܘܦܐ ܡܢܘܟܘܢ، ܩܐ ܟܠ ܚܕ ܡܬܐ، ܩܐ ܟܠ ܚܕ ܥܘܡܪܐ ܓܘ ܡܬܘܬܐ ܕܝܢ، ܩܐ ܟܠ ܚܕ ܝܠܐ ܙܥܘܪܐ، ܒܒܐ، ܝܡܐ، ܕܝܬܘܢ ܦܝܫܢ̈ܐ ܬܡܐ، ܐܚܬܘܢ ܝܬܘܢ ܗܝܒܝ ܕܝܢ. ܒܚܝܠܐ ܕܐܠܗܐ ܒܬ ܕܪܚ، ܡܢܕܪܫ ܚܙܚ ܠܘܟܘܢ ܩܘܪܒܐ ܥܕܢܐ. ܐܢܐ ܗܙܪ ܝܘܢ، ܡܐܟ ܕܐܡܪܬ ܝܘܢ ܗܡܫܐ ܩܐ ܟܠܗ ܫܘܬܐܣ̈ܐ ܕܝܢ ܕܝܠܗ ܦܝܫܐ ܓܘ ܐܬܪܐ. ܐܝܡܢ ܕܒܥܝܬܘܢ، ܐܢܐ ܒܟܠ ܚܕܘܬܐ، ܐܢܐ ܚܕܘܬܐ ܓܘܪܬܐ ܝܠܗ ܩܐܠܝ ܩܕ ܐܬܝܢ. ܐܚܟܝ ܚܕܟܐ ܠܐ ܒܥܝܚ ܓܡܥܚ ܠܗܘܢ ܒܢܘܢ̈ܐ ܕܡܠܬ ܕܝܢ ܟܠܢ ܓܘ ܚܕܐ ܕܘܟܬܐ، ܣܒܒ ܚܕܟܐ ܐܝܙܕܚ ܐܠܗ ܡܘܕܝ ܒܥܝܚ ܠܗ. ܚܕܟܐ ܐܚܪܢܐ ܒܚܝܠܐ ܕܐܠܗܐ ܕܥܒܪܐ ܥܕܢܐ ܗܘܝ ܟܠ ܡܢܕܝ ܗܙܪ، ܐܢܐ ܗܙܪ ܝܘܢ ܡܢ ܩܕܡ ܚܕܐ ܫܢܬܐ، ܩܕ ܕܪܚ ܡܢܕܪܫ ܬܡܐ ܙܡܪܚ. ܐܝܓܗ ܗܕܟܐ ܗܘܐ ܠܗ ܟܣܠܢ ܓܘ ܐܬܪܐ، ܓܘ ܚܒܘܪ. ܚܒܘܪ ܣܦܩ ܠܗ، ܡܬܘ̈ܬܐ ܕܝܢ ܣܦܩ ܠܗܘܢ، ܣܘܪ̈ܝܐ ܕܝܢ ܚܫ ܠܗܘܢ، ܣܒܒ ܐܢܝ ܪܗܝܒܢ̈ܐ، ܩܛܘܠ̈ܐ، ISIS ܥܒܝܪ ܠܗܘܢ ܓܘ ܡܬܘ̈ܬܐ ܕܝܢ، ܪܒܐ ܡܬܘ̈ܬܐ ܩܡ ܫܩܠܝ ܠܗ، ܐܝܢܐ ܡܐܟ ܕܐܡܝܪܝ ܦܝܫܐ ܝܢܐ. ܐܚܢܢ ܕܐ ܒܘܪܒܙ ܠܢ، ܪܚܩ ܠܢ، ܡܘܚܢܝܐ ܝܘܚ. ܦܐ ܐܝܡܢ ܕܚܙܚ ܐܬܘܪ̈ܝܐ ܕܐܪܡܝܢܝܐ، ܚܙܚ ܐܬܘܪ̈ܝܐ ܕܐܝܟܐ، ܐܢܫܐ ܪܓܫ ܓܘ ܕܝܠܗ ܓܘ ܕܘܙܘܬܐ ܓܘ ܐܬܪܐ. ܕܐܚܬܘܢ ܙܡܪܘܟܘܢ ܚܕܟܡܐ ܙܡܪ̈ܝܬܐ ܡܢ ܐܪܡܝܢܝܐ؟ ܐܢܐ ܘܡܠܟ ܕܐ ܒܙܡܪܚ ܠܘܟܘܢ ܚܕܟܡܐ ܙܡܪ̈ܝܬܐ ܡܢ ܚܒܘܪ. ܗܝܪܬ ܠܝ ܚܕܟܐ. ܗܐ، ܗܠ ܩܐ ܠܝܢܐ ܡܓܪܫܐ ܕܙܡܪܬ ܡܢܝ، ܡܘ؟ ܠܐ، ܠܐ، ܙܡܪܐ ܐܢܐ ܚܕܟܐ ܪܚܡ. ܘܠܝ ܫܬܝܐ ܐܘ ܡܫ ܡܢܕܝ. ܡܫܬܝ ܠܗ. ܗܐ. ܟܐܝ ܩܐܝܪܐ. ܠܐ، ܡܫܡܫܐ، ܡܘܕܝ؟ ܡܫܡܫܐ. ܗܪ ܡܫܡܫܐ. ܐܘܟܝ، ܡܨܝܬ ܦܠܛܬ ܠܢ ܙܡܪܬܐ ܕܚܒܘܪ. ܠܐ ܚܕ ܡܬܘܪܝܐ ܒܐܬܝܐ ܝܠܗ، ܐܚܢܢ ܥܪܩ ܡܫܡܫܐ، ܡܫܟܘܪ ܩܕ ܗܠܒܬ، ܩܐ ܟܠ ܕܝܠܗ ܒܚܙܝܐ ܠܢ ܣܒܒ ܡܢܝܢܐ ܕܝܘܟܘܢ ܙܝܕ ܠܗ ܩܡ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܩܐ ܟܠ ܚܕ ܩܪܒܬܢܐ ܕܝܠܗ ܓܘ ܚܒܘܪ، ܒܥܝܢ ܡܩܪܒܢ ܐܗܐ ܙܡܪܬܐ ܕܝܠܗ ܒܠܟܐ ܐܘ ܡܢܕܝ ܒܘܫ ܚܠܝܐ ܠܒܝ ܕܝܢ ܐܢܐ ܥܒܕܬܐ ܝܠܗ ܫܘܠܐ ܝܠܗ ܡܢ ܐܚܪ ܦܘܠܚܢ̈ܐ ܕܦܠܚܝܚ ܝܠܗ ܒܫܡܐ ܕܚܒܘܪ. ܣܝܡܦܘܢܝܐ ܕܚܒܘܪ، ܒܚܒܘܪ. ܚܒܘܪ ܝܠܗ ܚܕ ܢܗܪܐ، ܪܒܐ ܫܦܝܪܐ ܢܗܪܐ ܝܠܗ. ܓܘ ܡܬܘ̈ܬܐ ܕܝܢ ܒܥܝܬ، ܐܚܢܝ 34 ܡܬܘ̈ܬܐ ܐܝܬܠܢ. ܠܐ ܝܢܐ ܒܣ ܬܠܬܐ ܐܪܒܥܐ، 34. ܓܘ ܟܠ ܚܕ ܡܬܐ ܐܝܬܠܢ ܥܘܡܪܐ، ܓܘ ܟܠ ܡܬܐ ܐܝܬܠܢ 500، 1000 ܐܢܫ̈ܐ، 200، ܟܠܝܬܐ ܝܠܗ. ܐܚܢܢ ܡܬܐ ܕܝܢ ܪܒܐ ܡܢܝܢܐ ܪܒܐ ܐܝܬ ܗܘܐ ܠܢ، ܥܕܢܐ ܐܝܬ ܗܘܐ ܠܢ 5000، ܩܨܝܪ̈ܐ ܝܢܐ، ܫܫܐ ܝܢܐ ܫܒܥܐ، ܝܥܢܝ ܪܒܐ ܐܬܘܪ̈ܝܐ ܓܘ ܣܘܪܝܐ ܐܝܬ ܗܘܐ. ܓܘ ܥܝܪܩ ܕܐ ܗܕܟ ܚܫܬܐ ܚܙܝܬܐ ܝܢ ܟܠܗ ܡܬܘ̈ܬܐ، ܫܠܡܝ ܚܘܒܝ ܐܝܩܪܝ ܩܐ ܟܠܗ ܐܬܘܪ̈ܝܐ، ܓܘ ܟܠ ܚܕ ܕܘܟܬܐ ܕܝܢܐ ܒܚܝܐ، ܦܚܠܝܬܘܢ ܠܝ ܕܠܐ ܡܢܫܝܢ. ܓܘ ܢܗܠܐ ܕܝܢ ܕܘܢܐ ܒܚܙܝܐ ܝܢ ܡܢ ܢܗܠܐ ܝܕܥܢ، ܡܢ ܢܘܗܕܪܐ، ܡܢ ܐܪܒܝܠ، ܠܐ ܒܥܝܢ ܡܢ ܒܝܪܘܬ ܒܚܙܝܐ ܝܢܐ، ܠܐ ܒܥܝܢ ܡܢܫܝܢ ܚܕ ܐܬܪܐ ܕܝܬܘܢ ܓܘܗ، ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. So، ܐܗܐ ܙܡܪܬܐ ܝܠܗ ܩܐ ܚܕ ܢܗܪܐ، ܢܗܪܐ ܕܚܒܘܪ، ܐܗܐ ܢܗܪܐ ܒܝܕܥܝܐ ܝܘܬ ܡܘܕܝ ܝܠܗ ܢܗܪܐ؟ ܐܚܢܢ ܟܣܠܢ ܗܕܟܐ ܚܠܝܐ ܝܗܘܐ ܐܗܐ ܚܒܘܪ، ܗܕܟܐ ܒܥܝܚ ܗܘܐ ܠܗ، ܡܐܟ ܕܐܗܐ ܐܢܫܐ ܕܐܝܬ ܗܘܐ ܗܩܘܝܐ ܩܡ ܚܕܟܐ ܒܘܬ ܕܝܗ، ܩܐ ܕܐܗܐ ܡܝܩܪܐ ܕܟܬܝܒܐ ܝܠܗ ܐܢܐ ܙܡܪ̈ܐ. ܡܚܠܝܢܝ ܬܝܙܓܪܐ، ܐܘܦ ܚܒܘܪ ܗܕܐ ܝܠܗ ܟܣܠܢ. ܐܚܢܢ ܥܕܢܐ ܕܗܡܙܡܚ ܒܘܬ ܐܬܪܐ ܝܐܡܪ ܚܒܘܪ. ܝܥܢܝ ܚܒܘܪ ܝܠܗ ܐܬܪܢ، ܡܐ ܢܗܪܐ ܝܠܗ، ܐܚܟܝ ܗܕܟܐ ܒܥܝܚ ܗܘܐ ܠܗ ܣܚܝܚ ܓܘܗ، ܙܪܘܥܬܐ، ܝܘܡܢ ܝܠܗ ܡܝܐ ܩܕ ܡܫܬܚ ܟܪܡܢ̈ܐ، ܗܕܟܐ ܒܥܝܚ ܠܗ، ܐܘܦ ܙܡܪܬܐ ܟܬܝܒܬܐ ܝܘܢ ܒܘܬ ܕܝܗ. ܕܐܝ ܥܕܢܐ ܕܙܡܪܢ ܒܘܬ ܕܝܗ ܐܢܫ̈ܐ ܚܫܒܝ ܒܘܬ ܡܘܚܒ̈ܝ ܒܙܡܪܢ، ܐܝܢܐ ܐܢܐ ܒܙܡܪܢ ܒܘܬ ܚܒܘܪ، ܣܒܒ ܚܒܘܪ ܝܠܗ ܡܓܕ ܡܘܚܒ̈ܝ. ܘܡܘܚܒ̈ܐ ܕܟܠܗ ܐܢܫ̈ܐ ܕܝܢܐ ܚܝܫܐ. ܟܠ ܕܝܠܗ ܚܝܫܐ ܫܬܝܐ ܡܢ ܡܝ̈ܐ، ܠܐ ܝܠܗ ܡܘܢܫܝܐ. So ܙܡܪܬܐ ܕܚܒܘܪ، ܒܐܡܪܢܘܟܘܢ ܚܕ ܡܢܕܝ ܟܪܝܐ ܡܢܗ، ܪܒܐ، ܠܐ ܐܡܪܢ ܟܠܗ، ܣܒܒ ܪܒܐ ܨܠܝܐ ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܓܘ ܚܕ ܙܡܪܬܐ single ܝܠܗ. ܟܐ ܝܠܗ ܕܘܕܘܟ ܕܝܘܟ؟ ܗܠ ܣܟܝ. ܬܘܚܪܘܢ ܝܡ ܬܩܬܘܩܐ ܠܬܪܥܐ ܕܠܒܝ، ܡܢܝ ܫܒܘܩ ܡܢܘܟ، ܡܢܝ ܝܠܗ ܡܘܚܒܝ. ܬܘܚܪܘܢ ܝܡ ܬܩܬܘܩܐ ܠܬܪܥܐ ܕܠܒܝ، ܡܢܝ ܫܒܘܩ ܡܢܘܟ، ܡܢܝ ܝܠܗ، ܡܢܝ ܝܠܗ، ܡܢܝ ܝܠܗ ܡܘܚܒܝ. ܚܒܪܐ ܕܣܘܪܘܬܝ، ܕܫܢ̈ܐ ܕܝܠܘܬܝ، ܝܐ ܢܫܡܝ ܘܪܘܚܝ، ܝܐ ܢܦܫܝܘܬܝ، ܝܐ ܣܝܡܦܘܢܝܬܐ ܡܘܠܚܡܬܐ ܘܬܠܝܬܐ، ܥܠ ܩܕܠܐ ܕܣܗܪܐ ܕܫܡܦܪܢ ܒܪܝܬܐ. ܚܒܘܪ، ܚܒܘܪ، ܫܢ̈ܐ ܕܝܠܘܬܝ ܚܒܘܪ. ܚܒܘܪ، ܚܒܘܪ. ܟܠ ܐܝܩܪܘܬܢܐ ܩܐ ܟܠ ܚܕ ܐܢܫܐ ܕܝܠܗ ܦܝܫܐ ܓܘ ܚܒܘܪ. ܣܦܪܝܬܘܢ ܝܠܗ ܐܝܬ ܠܗ ܬܟܡܠܬܐ ܐܚܪܬܐ، ܗܠܒܬ ܠܐ ܝܠܗ ܡܦܫܡܢܬܐ، ܐܘܦ ܙܐ ܡܚܕܝܢܬܐ ܝܠܗ. ܗܝܓܗ ܐܝܬ ܠܢ ܐܚܢܝ ܙܡܪ̈ܝܬܐ ܐܚܪ̈ܢܐ، ܠܐ ܝܢܐ ܒܣ ܚܫܢ̈ܐ، ܡܚܕܝܢ̈ܐ ܝܢܐ. ܐܝܬ ܠܢ ܙܡܪܬܐ ܕܝܕܡ ܕܝܕܡ، ܚܕܟܡܐ ܝܠ̈ܐ ܙܥܘܪ̈ܐ ܬܡܠ ܡܠܦܚ ܠܗ ܩܐ ܠܗ. ܕܝܕܡ ܕܝܕܡ ܝܠܗ ܚܕܐ ܙܡܪܬܐ، ܒܒܝ ܟܬܒ ܠܗ، ܐܡܝܪܝ ܩܐܠܘܟܘܢ ܟܬܒܐ ܝܠܗ أدوار مزارع، ܡܢܘܟܘܢ ܬܝܡ ܕܐܢܝ ܝܕܥܝ ܠܗ. ܝܗܒ ܠܗ ܩܐ ܙܡܪܢ ܡܝܩܪܐ ܣܪܓܘܢ ܝܘܚܢܐ. ܣܪܓܘܢ ܝܘܚܢܐ ܐܘܦ ܗܘ ܝܠܗ ܚܕ ܡܢ ܙܡܪ̈ܐ ܕܐܘܡܬܐ ܕܝܢ، ܙܡܪ ܪܒܐ ܠܠܝܢܐ، ܐܚܬܘܢ ܠܐ ܝܕܥܝܬܘܢ ܠܗܘܢ ܐܢܝ ܡܘܕܝ ܝܢܐ. ܦܥܘܐ ܕܓܘ ܙܡܪܐ. ܙܡܪܬܐ ܝܗܒ ܠܗ ܩܐܠܗ، ܐܗܐ ܡܨܠܝ ܠܗ ܓܘ clip ܝܢ ܓܘ CD. ܐܝܢܐ ܐܢܐ ܣܒܒ ܕܒܒܝ ܝܠܗ، ܓܗ ܒܚܩܘܬܝ ܒܟܝܦܝ ܒܙܡܪܢ ܠܗ، ܣܪܓܘܢ ܝܘܚܢܐ ܠܐ ܡܨܐ ܕܐܡܪ ܟܢ ܝܠܗ، ܗܠܒܬ ܒܙܙܐ ܡܢܗ ܫܩܠܬܢ. ܥܡ ܚܘܒܝ ܘܐܝܩܪܝ ܗܠܒܬ ܩܐܠܘܟ ܟܐ ܥܙܝܙܐ. ܐܡܪܐ ܕܝܕܡ ܕܝܕܡ ܕܝܕܝܐ، ܛܠܐ ܠܨܕܪܝ ܠܝܐ ܠܝܐ. ܠܝܐ ܠܝܐ ܒܝܕܥܝܐ ܡܘܕܝ ܝܠܗ؟ ܗܝ، ܒܡܘܕܝ ܠܝܐ ܠܝܐ؟ ܝܠܗ ܙܥܘܪܐ ܬܩܪܝܒܐ. ܬܪܘܢ ܠܐ ܫܬܚ ܚܡܪܐ. ܐܚܢܢ ܒܪܝܚ ܪܘܝܐ. ܐܡܪܐ ܕܓܢܘ ܠܗ ܚܡܪܐ ܕܦܘܡܝ، ܘܕܪܝ ܠܗ ܓܘ ܕܡܘܟ ܕܡܝ. ܐܝܢܐ ܫܡܟ ܡܘܕܝ ܝܠܗ؟ ܡܘ ܫܘܠܘܟ ܝܠܗ ܒܫܡܝ؟ ܙܐ ܠܐ ܒܥܝܐ ܓܠܝܐ ܫܡܗ ܩܐܠܗ، ܩܕ ܠܐ ܝܕܥ ܠܗ ܫܡܗ. ܗܝܓܗ ܗܕܟܐ ܙܡܪܚ ܠܗ. ܕܝܕܡ ܕܝܕܡ ܕܝܕܝܐ، ܛܠܐ ܠܨܕܪܝ ܠܝܐ ܠܝܐ، ܬܪܘܢ ܠܐ ܫܬܚ ܚܡܪܐ، ܐܚܢܢ ܒܪܝܚ ܪܘܝܐ. ܐܚܢܢ ܠܐ ܫܬܚ ܚܡܪܐ، ܐܚܢܢ ܒܪܝܚ ܪܘܝܐ. ܕܓܢܘ ܠܗ ܚܡܪܐ ܕܦܘܡܝ، ܕܪܝ ܠܗ ܓܘ ܕܡܘܟ ܕܡܝ. ܐܝܢܐ ܫܡܟ ܡܘܕܝ ܝܠܗ؟ ܡܘܕܝ ܫܘܠܘܟ ܝܠܗ ܒܫܡܝ؟ ܐܝܢܐ ܫܡܟ ܡܘܕܝ ܝܠܗ؟ ܡܘܕܝ ܫܘܠܘܟ ܝܠܗ ܒܫܡܝ؟ ܐܗܐ ܙܡܪܬܐ ܪܒܐ ܐܢܫ̈ܐ ܟܐ ܡܚܒܝ ܠܗ ܐܝܡܢ ܕܪܩܕܝ. ܙܡܪܝ ܠܗ، ܐܢܐ ܠܐ ܫܒܩܝ ܙܡܪܢ. ܐܢܐ ܒܣ ܙܡܪܢ ܚܕ ܚܒܪܐ، ܐܢܝ ܠܐ ܟܠܝ. ܟܠܗ ܗܘܝ ܒܙܡܪܐ. ܡܘܕܝ ܚܕܝ ܒܝܗ. ܡܘ ܙܡܪܬܐ ܐܝܬܠܘܟܘܢ ܗܕܟܐ ܡܚܕܝܢ̈ܐ؟ ܚܕ ܡܢܝ، ܚܕ ܡܢܟ. ܡܘ ܙܡܪܬܐ ܐܝܬܠܘܟܘܢ؟ ܡܪܩܕܢ̈ܐ. ܕܘܠܗ ܬܚܡܘܢܐ. ܣܒܬܐ ܕܐܢܝ ܥܒܪܬ ܠܗ ܘܙܐ. ܠܐ، ܡܘ ܥܒܪܬ ܠܗ، ܠܐ ܝܗܒܠܗ ܚܝܐ ܪܝܚܐ. ܐܢܐ ܚܕ ܡܢܕܝ ܒܥܝܢ ܡܙܝܕܢ ܓܘ ܕܐܝܐ ܩܨܬ ܙܡܪܝܬܐ. ܐܢܐ ܝܕܥܢ، ܝܡܐ ܕܝܘܚܢܐ ܝܕܥܐ ܚܕܐ ܙܡܪܬܐ ܕܐܘܡܬܐ. ܗܐ. ܒܘܬ ܐܘܡܬܐ ܝܠܗ، ܠܐ؟ ܐܝ ܙܡܪܬܐ ܕܐܡܝܪ ܗܘܐ ܠܢ. ܐܝܢܝ ܡܢܗ؟ ܐܝ ܕܘܬ ܗܘܐ ܒܩܪܝܐ ܐܝ ܓܢܐ ܓܘ ܬܠܦܘܢ ܕܝܗ. ܠܐ، ܐܝܐ ܚܕܐ ܐܚܪܬܐ ܐܡܝܪ ܗܘܐ ܠܘܟ ܐܝܐ ܕܐܘܡܬܐ ܝܠܗ ܪܒܐ. ܐܡܪܐ ܝܬ ܗܘܐ ܚܒܪܢܐ، ܗܐ، ܡܘܢܫܝ ܠܗ ܚܒܪܢܐ ܕܬܘܬܐ ܝܬ ܗܘܐ ܬܡܘܡ. ܕܠܝܠܘܠܘ؟ ܠܐ، ܕܠܝܠܘܠܘ ܙܡܝܪܐ ܠܢ. ܙܡܝܪܬܐ ܝܠܗ؟ ܚܕ ܐܚܪܬܐ ܬܚܘܪ ܐܢܬ. ܠܐ، ܐܝܐ ܬܘܬܐ ܐܡܪܐ. ܩܐ ܚܠܘܠܢ̈ܐ ܡܘܕܝ ܙܡܪܝܬܘܢ؟ ܩܐ ܓܘܪܐ، ܩܐ ܟܠܘ، ܡܘܕܝ ܐܡܪܝܬܘܢ ܟܠܘ، ܐܝܓܗ ܕܡܝܬܘ ܠܗ ܡܢ ܡܥܒܪܬܐ ܕܟܠܘ. ܡܘܕܝ ܙܡܪܝܬܘܢ؟ ܐܝ ܥܕܢܐ ܕܟܠܘ ܡܝܬ، ܟܠ ܒܬ ܚܪܝܬ. ܐܙܐ ܚܕ ܟܠܘ ܡܝܬ. ܐܢܫ̈ܐ ܡܢܫܝ ܐܚܟܝ، ܒܣ ܬܕܝܐ ܟܠܘ ܟܠܗ ܬܚܪܘ. ܡܢ ܚܪܐ، ܡܘ ܙܡܪܬܐ ܐܝܬܠܘܟܘܢ؟ ܡܘ ܒܙܡܪܚ؟ ܐܝܟ ܐܢܐ ܦܣܝܟܘܠܘܓܝ ܝܘܢ ܪܒܐ ܓܘ ܙܡܪܐ ܠܢ، ܐܢܐ ܪܒܐ ܡܫܐ ܫܡܘܥܐ. ܩܡܘ ܦܣܝܟܘܠܘܓܝ ܟܠܗ ܡܘܣܝܩܝ ܝܠܗ ܡܠܐ. ܐܢܬ ܕܙܡܪܬ ܫܡܥܢ ܐܢܐ ܠܐ. ܐܬܝ ܡܘ ܙܡܪܬ ܫܡܥܬ ܚܡܢ ܒܐܟ ܚܡܢ ܡܢܕܝܢ̈ܐ. ܠܐ ܬܚܪܐ، ܕܬܚܘܪ. ܪܒܐ ܥܕܢܐ. ܒܓܗܠܐ ܒܘܬ ܝܠ̈ܐ ܙܥܘܪ̈ܐ ܡܘ ܙܡܪܝܬܘܢ؟ ܐܝ ܥܕܢܐ ܕܡܕܡܟܝܬܘܢ ܗܘܐ ܠܗܘܢ. ܐܚܪܢܐ ܙܐ 20 ܫܢ̈ܐ. ܗܐ، ܒܣ ܝܡܟ ܡܘ ܙܡܪܐ ܗܘܐ ܒܝܗ؟ ܝܡܝ ܕܙܡܪܐ ܗܘܐ ܪܒܐ، ܡܛܠܘܝܐ ܒܐ. ܐܢܐ ܐܕܝܐ ܪܒܐ ܒܙܡܪܐ. ܚܠܦ ܫܡܐ ܕܝܡܐ، ܚܠܦ ܫܡܐ ܕܝܡܐ. ܒܪܘܢܝ ܠܐ ܒܟܝ، ܠܐ ܒܟܝ. ܡܢܝ ܝܕܥ ܠܗ ܝܐ؟ ܗܐ، ܐܒܝ ܢܓܣܝ. ܐܚܟܝ ܚܕ ܬܪܝ ܚܒܪ̈ܢܐ ܒܙܡܪܢ ܩܐ ܒܪܘܢܐ ܐܚܘܢܝ. ܕܪܒܘܕܘܢ ܒܕܡܟܐ. ܒܕܡܟܐ ܝܠܗ؟ ܡܨܝܬ ܬܢܝܬܐ. ܠܐ ܡܟܪܡ ܡܠܟ، ܠܐ ܕܚܕ ܬܚܪܢܐ. ܚܕ ܒܬ ܚܝܠܐ ܒܪܘܢܝ. ܒܥܝܪܚ ܠܗ ܒܝܗ ܐܢ ܡܨܚ، ܐܢ ܝܕܥܚ ܠܗ. ܠܐ، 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 ܠܐ. ܐܡ ܙܡܪܬܐ ܒܕܐܗܐ، ܐܝܘܬܐ ܬܝܡܘܢ، ܬܝܡܘܢ. ܒܬܚܪܬ ܗܘܐ ܠܗ، ܕܝܘܚ ܒܙܡܪܐ، ܐܢ ܠܐ. ܐܝܘܬܐ ܬܝܡܘܢ، ܬܝܡܘܢ. ܥܠܘܠ ܡܢ ܪܫܝ ܟܠܝܡܘܢ، ܚܕ ܚܒܪܐ ܩܬܝ ܡܝܡܘܢ، ܡܝܘܢܝ ܚܒܪܐ ܡܝܡܘܢ، ܡܝܘܢܝ ܚܒܪܐ ܡܝܡܘܢ. ܒܥܝܢ ܡܓܘܒܢ ܒܣ ܠܚܕ comment ܚܬܢ ܫܡܝܪܡ ܕܘܝܕ، ܒܩܘܪܐ ܝܠܗ ܓܘ ܐܝܡܝ ܐܬܪܐ ܝܘܚ ܐܚܢܝ ܗܕܝܐ. ܒܥܝܢ ܡܓܘܒܢ ܠܗ ܒܟܠ ܐܝܩܪܐ، ܐܚܢܝ ܝܘܚ ܫܘܬܐܣܐ ܕܥܘܕܪܢܐ ܕܢܝܢܘܐ، ܦܝܫܚ ܓܘܒܝ ܠܢ ܒܢܬ̈ܐ ܐܝܟܐ. ܨܠܝܚ ܘܒܥܝܚ ܒܢܬ̈ܐ ܡܓܘܒܝ ܠܟܝ، ܦܩܕ ܚܬܐ ܐܠܝܢ. ܡܘ ܬܢܝܢܐ؟ ܡܘ ܐܝܟܐ ܝܘܚ ܐܚܢܝ، ܓܘ ܕܐܝܡܝ ܐܬܪܐ ܝܘܚ؟ ܐܝܟܐ ܝܘܚ ܐܚܢܢ؟ ܐܚܢܢ ܝܬܝܒܐ ܝܘܚ ܓܘ ܒܝܬܐ ܕܡܡܘܢܝ ܓܘ ܐܬܪܐ ܕܐܪܡܝܢܝܐ، ܓܘ ܡܬܐ ܕܐܪܙܢ. ܐܪܙܢ. ܡܬܐ ܕܐܪܙܢ. ܬܢܝܢܐ ܩܐ ܟܠܘܟܘܢ ܒܚܡܠܚ ܓܘ ܐܬܪܐ ܕܐܪܡܝܢܝܐ. ܪܒܐ ܫܦܝܪܐ ܐܬܪܐ ܝܠܗ، ܪܒܐ ܡܚܕܘܝܐ ܝܠܗ ܒܟܠ ܚܕ ܡܢܕܝ، ܪܒܐ ܫܚܝܢܐ ܐܬܪܐ ܝܠܗ، ܟܠ ܕܘܟܐ ܐܕܝ ܣܬܘܐ ܝܠܗ ܓܪܬܐ ܝܠܗ، ܟܣ ܕܝܢ ܗܠܐ ܡܕܚ ܫܚܢܬܐ ܝܠܗ. ܒܣܦܪܚ ܠܟܠܘܟܘܢ، ܪܒܐ ܒܚܕܚ ܒܐܬܝܬܘܟܘܢ، ܒܬܦܩܬܐ ܕܝܢ، ܡܘ ܡܨܚ ܩܬܘܟܘܢ ܡܚܕܝܚ، ܙܡܪܚ، ܠܐ ܐܚܟܝ ܐܚܢܢ. ܐܝܬܢ ܐܢܫ̈ܐ ܕܙܡܪܝܢܝ، ܕܪܩܕܝܢܝ. ܪܒܐ ܨܦܝܝ. ܕܘܙܘܬܐ ܪܒܐ ܪܒܐ ܚܕܝ ܠܢ، ܗܠܐ ܦܝܫܢ ܩܘܕܡܐ، ܩܘܕܡܐ ܒܐܙܚ ܠܡܬܐ ܕܕܘܓܘܢ. ܕܘܓܘܢ. ܕܘܓܘܢ. ܐܚܟܝ ܬܢܢ ܕܘܓܘܢ ܫܡܐ ܝܠܗ ܐܚܢܢ، ܒܣ ܐܬܘܪ̈ܝܐ ܬܢܚ ܕܘܓܘܢ. ܐܪܡܢܝܐ ܐܡܪܐ ܕܒܝܢ. ܕܒܝܢ. ܗܝ، ܐܚܢܢ ܕܐܟܝ ܬܘܪܟܡܢܘܚ، ܥܒܝܕܘܚ ܕܘܓܘܢ. ܐܘܟܝ. ܚܕ ܐܬܘܪܝܐ ܒܬܢܐ ܠܗ. ܒܝܕܥܝܐ. ܘܐܝܬܢ ܬܪܝ ܕܒܝܢ. ܬܪܝ ܐܚܪ̈ܢܐ ܡܬܘ̈ܬܐ. ܐܝܬܢ ܬܪܝ ܕܒܝܢ. ܚܕ، ܕܐܟܝ ܬܢܝ ܐܪܡܢܝܐ، ܚܕ ܕܒܝܢ ܥܠܘܠ، ܚܕ ܕܒܝܢ ܐܠܬܚܬ. ܐܠܬܚܬ ܝܢܐ ܐܪܡܢܝܐ، ܥܠܘܠ ܝܢܐ ܐܬܘܪ̈ܝܐ. ܐܘܟܝ، ܐܘܟܝ، ܪܒܐ ܨܦܝܝ. ܒܐܙܚ ܬܡܐ ܩܘܕܡܐ، ܬܦܩܚ ܒܐܢܫ̈ܐ. ܬܡܐ ܒܬܦܩܚ، ܡܚܕܐ ܐܢܫ̈ܐ ܕܐܬܘܪ̈ܝܐ ܕܝܢ ܡܚܕ ܒܫܩܠܚ ܠܗܘܢ. ܒܝܬ ܢܒܢ، ܩܘܪܒܐ ܕ30 ܓܢܝ. ܕܐܙܚ ܓܘ ܕܘܓܘܢ، ܬܡܐ ܕܓܡܥܝܢܝ ܩܘܪܒܐ ܕ40 ܓܢܝ. ܓܡܥܚ ܝܠ̈ܐ ܙܥܘܪ̈ܐ، ܬܦܩܚ ܒܝܗ، ܚܕܟܡܐ ܡܚܕܚ ܠܗܘܢ. ܡܚܕܚ ܠܗܘܢ، ܐܢܝ ܕܐܟܝ ܕܝܢ ܡܚܕܝܢܝ، ܗܝܒܝ ܐܝܬܠܢ ܝܗܒܚ ܠܗܘܢ ܒܠܘܢ، ܡܘܕܝ ܟܠܢ ܒܠܘܢ؟ ܦܘܟܝܟ. ܡܘܕܝ؟ ܦܘܟܝܟ. ܦܘܟܝܟ، ܝܥܢܝ ܚܕ ܣܥܬ ܗܠ ܕܝܚ ܡܘܕܝ ܢܡ، ܚܪܬܐ ܡܠܟ ܥܒܝܕܐ ܠܗ. ܗܐ، ܐܡܪܐ ܦܘܟܝܟ. ܦܘܟܝܟ ܝܗܒܚ ܠܗܘܢ، ܒܠܘܢ. ܒܠܘܢܐ، ܐܘܦ ܣܘܪܬ ܒܠܘܢܐ ܝܠܗ. ܐܢܐ ܝܕܥܢ ܐܝܬܠܢ ܙܡܪܝܐ ܕܘܢܝܐ ܪܝܠܐ ܝܘܢ ܟܠܝ ܒܠܘܢܐ ܪܝ ܠܐ ܝܠܗ، ܠܫܢܐ ܥܪܒܝܐ ܠܐ ܝܠܗ ܗܕܐ؟ ܪܝ ܒܠܘܢܐ، ܪܝ ܒܠܘܢ ܐܣܘ ܝܠܗ international، ܚܫܒܢ ܐܦ ܠܫܢܐ ܒܠܟܐ ܦܐ ܐܢܓܠܝܣ ܢܐ. ܡܨܚ ܬܢܚ ܩܐ ܕܐܢܝ ܐܬܘܪ̈ܝܐ ܩܕ ܗܡܙܡܢ ܒܟܬܒܢܐ، ܥܒܕܝ ܚܕ ܗܡܙܡܢ ܩܐ ܕܐܢܝ ܒܠܘܢ. ܗܐ، ܐܢ ܐܝܬܢ ܚܕ ܠܐܟܐ ܒܫܡܥܐ ܡܘܪܐ ܚܕ، ܡܘܕܝ ܫܡܐ، ܡܠܦܢܐ ܕܠܫܢܐ. ܚܕ ܡܢܕܝ ܐܚܪܢܐ ܒܥܝܢ. ܐܢܐ ܡܚܫܒܬܝ ܒܠܘܢ ܝܠܗ ܒܣܘܪܬ، ܐܝܓܗ. ܐܝܬܠܢ ܚܕ ܡܢܝܢܐ ܗܕܝܐ 138. ܓܘ ܕܐܢܝ 138 ܚܕ ܡܠܦܢܐ ܕܠܫܢܐ ܠܝܬܠܢ، ܬܢܝ ܠܢ. ܒܠܘܢ ܡܘܕܝ ܝܠܗ؟ ܟܘܕ ܝܠܗ ܡܚܘܒܐ، ܗܠܒܬ ܕܐܟܝ ܕܝܬܘܢ ܚܙܝܐ ܝܠܗ ܚܕ ܓܡܥܬܐ، ܚܕ ܡܠܘܐܐ ܒܣܝܡܐ ܥܡ ܐܢܫ̈ܐ ܕܝܢ ܐܬܘܪ̈ܝܐ ܓܘ ܐܪܡܝܢܝܐ، ܪܒܐ ܒܣܝܡܐ، ܪܒܐ ܐܪܡܝܢܝܐ ܚܕ ܐܬܪܐ ܒܪܝܟܐ، ܕܘܙܘܬܐ ܪܒܐ ܚܡܠܐ ܐܟܐ ܓܘ ܒܝܬܐ ܕܓܢܢ. ܒܛܠܒܚ ܟܘܕ ܝܠܗ ܡܚܘܒܐ، ܒܘܩܪܐ، ܬܚܡܢܝܬܐ ܒܘܬ ܐܬܪܐ، ܒܘܬ ܐܢܫ̈ܐ ܐܬܘܪ̈ܝܐ ܕܝܢ، ܒܥܐ ܕܥܒܪ ܡܢܢ ܛܠܒ ܠܗ مايك ܐܟܐ ܡܢܝ، ܡܨܢ ܡܣܩܢ ܠܗ ܡܢܝ، ܐܢ ܕܐܝܬܠܘܟܘܢ ܒܘܩܪܐ. ܥܡ ܟܠ ܚܘܒܐ ܘܐܝܩܪܐ، ܝܠܗ ܚܕ ܕܘܪܫܐ، ܝܠܗ ܚܕ ܬܚܡܢܬܐ ܩܕ ܐܢܫ̈ܐ ܕܝܢ، ܗܕܡ̈ܐ ܕܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܛܠܒܢܐ ܡܢܢ ܩܕ ܡܓܪܫܚ ܚܕ live ܙܥܘܪܐ ܥܠ ܦܬܐ ܕܣܝܥܬܐ ܕܥܘܕܪܢܐ ܕܢܝܢܘܐ، ܝܢ ܦܬܐ ܕܢܝܢܘܐ. ܡܚܙܚ ܚܕܟܡܐ ܐܢܫ̈ܐ ܕܝܢ ܐܟܐ، ܡܚܙܚ ܚܝܘܬܝܗܝ، ܐܝܟܠܝܗܝ، ܫܬܝܬܝܗܝ، ܘܠܥܙܐ ܒܣܝܡܐ، ܕܐܡܪܬ ܙܡܪ̈ܐ ܝܢܐ ܙܡܪ̈ܐ ܐܝܓܗ ܕܝܢܐ ܗܡܙܘܡܐ، ܠܥܙܐ ܐܘܡܬܐ ܕܝܢ، ܠܥܙܐ ܕܠܫܢܐ ܕܝܢ. ܗܠܒܬ ܐܝܟ ܕܐܡܪܚ ܐܢ ܕܐܝܬܠܘܟܘܢ ܒܘܩܪ̈ܐ ܒܟܠ ܐܝܩܪܐ، ܪܒܐ ܓܗ̈ܐ، ܝܥܢܝ ܒܥܝܚ ܫܪܟܚ ܥܡ ܚܕܕܐ ܬܗܘܐ ܐܢ ܕܐܝܬ ܚܕ ܒܘܩܪܐ ܚܕ ܕܡܨܚ ܗܘܚ ܦܘܢܝܐ ܕܝܗ ܗܪ ܒܫܘܦܐ ܝܥܢܝ ܐܟܐ. ܪܒܐ ܐܢܫ̈ܐ ܛܠܒܐ ܝܢܐ ܚܕ ܙܡܝܪܬܐ، ܚܕ ܙܡܝܪܬܐ ܠܐ ܝܕܥܢ ܐܢ ܐܚܢܘܬܘܢ ܡܨܝܬܘܢ. ܡܢܟ ܒܛܠܒܐ ܝܢܐ ܐܢܫ̈ܐ؟ ܒܚܫܒܢ ܩܕ ܢܓܡ ܒܘܫ ܪܒܐ ܡܚܒܝ ܫܡܥܚ ܠܗ ܩܠܐ ܕܢܓܡ. ܙܡܝܪܝ. ܬܪܝ. ܒܣ ܡܘ ܙܡܝܪܬܐ ܐܚܪܢܐ ܐܝܬܠܘܟܘܢ ܕܡܛܐ؟ ܡܘ ܒܙܡܪܬ؟ ܐܝ ܚܡܠܐ. ܕܫܪܝ ܐܢܐ ܡܢܟ ܙܡܪܐ. ܒܣܡܐ ܓܢܟܝ. ܠܘܝܙܐ ܗܡ ܕܘܟܬܘܪ ܝܠܗ، ܗܡ ܐܣܝܐ ܝܠܗ، ܘܗܡ ܡܢܕܦܬܐ ܕܒܙܡܪܐ. ܘܗܡ ܙܡܪܐ ܙܡܪܐ. ܠܘܝܙܐ ܝܠܗ ܚܕܐ ܐܘܡܬܢܝܬܐ ܓܢܒܪܬܐ، ܝܠܗ ܩܪܝܐ ܓܘ ܒܝܬ ܨܘܒܐ، ܦܝܫܐ ܐܣܝܐ. ܐܝܢܐ ܡܢ ܥܕܢܐ ܕܡܬܘܚܚ ܒܣܡܐ ܓܢܘܟ، ܒܣܡܐ ܓܢܘܟ. ܘܚܬܘ̈ܬܢ ܠܫܢܢ ܘܦܕܬܢ ܠܒܕܚܢ. ܘܪܩܕܐ ܡܘܬܪܩܕܐ ܫܦܝܪܐ، ܪܩܕ ܠܗܘܢ. ܡܘܥܓܒ ܠܢ، ܗܠܒܬ ܩܡ ܚܙܚ ܠܗܘܢ ܬܪ، ܗܐ؟ ܡܚܙܝܬܘܢ، ܡܚܙܝܬܘܢ ܟܠ ܚܕܘܬܐ. ܡܬܝ ܚܘܫ ܚܕܢ ܪܩܕܐ. ܐܚܟܝ ܗܡܙܡܘܢ ܐܢܐ ܡܬܢ. ܐܝ، ܚܘܫ ܐܘ ܨܘܕܢܐ ܪܩܕܐ ܚܙܝ. ܪܩܕܐ ܡܬܝ. ܗܠܒܬ ܡܢ ܩܕܡ ܫܪܐ ܙܡܪܐ ܐܢܐ ܒܥܝܢ ܬܚܪܢ ܚܕ ܡܢܕܝ، ܡܬܚܪܢ ܚܕ ܡܢܕܝ ܟܕ ܐܚܢܝ ܐܬܝܬܢ ܠܐܟܐ ܝܗܘܐ ܒܬ ܐܝܬܠܗ ܚܕ ܢܝܫܐ، ܢܝܫܢ ܝܠܗ ܣܪܬܐ ܝܢ ܒܢܝܬܐ ܕܚܕ ܓܫܪܐ ܕܫܠܡܐ ܕܝܕܥܬܐ، ܚܕ ܓܫܪܐ ܕܡܕܥܬܐ ܕܒܢܘܢ̈ܐ ܕܐܘܡܬܢ ܐܝܟܐ ܕܝܢܐ ܒܥܡܪܐ، ܟܕ ܡܘܕܟܪ ܗܘܐ ܠܢ ܓܘ ܕܐܢ ܒܝܕܝܘ ܐܚܪ̈ܢܐ، ܐܝܬ ܗܘܐ ܚܕܟܡܐ ܣܢܝܩܘܬܐ، ܗܠܒܬ ܠܐ ܟܠܝܗܝ ܐܬܘܪ̈ܝܐ ܕܝܢ ܝܢܐ ܐܟܐ، ܫܟܝܪܐ ܫܡܐ ܕܐܠܗܐ ܐܝܬ ܪܒܐ ܡܢܝܗܝ ܐܝܬܢܐ ܐܗܘܠ ܨܦܝܝ، ܚܝܝܐ ܝܢܐ ܒܬ ܚܝܘܬܐ ܪܒܐ ܨܦܝܝ. ܐܝܢܐ ܐܝܬܠܢ ܚܕܟܡܐ ܡܢܝܗܝ ܡܢܝܢܐ ܒܠܟܐ 20، 25، 30 ܓܘ 100. ܗܘܝ ܒܣܝܡ̈ܐ ܪܒܐ ܐܘܐ group، ܐܢܝ ܥܠܝܡ̈ܐ ܕܝܢ ܕܩܡ ܡܚܙܝ ܠܢ ܐܘܪܚܐ ܐܬܐ ܠܢ ܠܐܟܐ، ܗܘܐ ܪܒܐ ܒܣܝܡܐ ܪܒܝ ܩܫܐ، ܡܘܚܬܪ ܕܡܬܐ ܕܕܘܓܘܢ، ܪܒܐ ܩܡ ܠܗ ܒܚܕ ܘܓܝܒܘܬܐ ܗܘܝܐ ܪܒܐ ܒܣܝܡܬܐ، ܕܩܡ ܡܕܥ ܠܢ، ܩܡ ܡܚܙܝ ܠܢ ܚܕܟܡܐ ܒܘܫ ܐܘܪ̈ܚܬܐ ܦܬܝܚ̈ܐ، ܚܕܟܡܐ ܒܘܫ ܐܘܪ̈ܚܬܐ ܩܡ ܡܕܥ ܠܢ ܒܘܬ ܡܬܐ، ܕܐܢܝ ܡܬܘܬ̈ܐ، ܚܕܟܡܐ ܡܬܘܬ̈ܐ، ܚܕܟܡܐ ܐܢܫ̈ܐ ܒܪܝܟܐ، ܚܘܒܢ̈ܐ، ܒܥܝ ܚܕܕܐ ܒܕܘܙܘܬܐ، ܝܥܢܝ ܪܒܐ ܪܒܐ ܗܘܝ ܒܣܝܡ̈ܐ ܟܠܝܗܝ، ܠܐ ܦܘܠܚܢܐ ܐܘܡܬܢܝܐ، ܠܐ ܦܘܠܚܢܐ ܫܪܝܪܐ. ܐܢܐ ܒܚܙܝܐ ܝܘܢ ܥܝܢܬܝܗܝ ܒܚܙܝܐ ܝܘܢ ܒܘܬ ܕܐܢܝ ܐܢܫ̈ܐ ܕܝܢ ܚܕ ܚܘܒܐ ܠܝܬ ܡܚܘܬܐ. ܐܢܐ ܒܡܚܫܚܢ ܬܐ ܟܠ ܚܕ ܡܢܘܟܘܢ ܒܥܐ ܕܐܬܐ ܠܐܢܝ ܐܬܪ̈ܘܬܐ، ܝܥܢܝ ܪܒܐ ܒܚܡܠܘܬܘܢ ܓܘ vacation ܕܝܘܟܘܢ، ܓܘ ܥܕܢܐ ܕܝܘܟܘܢ، ܐܬܘܬܘܢ ܠܐܟܐ، ܪܒܐ ܒܣܡܐ ܠܘܟܘܢ. ܩܐ ܗܕܟ ܐܢܝ ܥܠܝܡ̈ܐ ܡܚܫܘܚܐ ܝܢܐ ܝܢ ܒܥܝ ܕܡܚܙܝ ܠܘܟܘܢ ܚܕ ܪܩܕܐ ܐܟܐ، ܚܕ ܪܩܕܐ ܒܠܟܐ ܐܚܢܝ ܕܘܟ ܐܬܝܐ ܡܢ ܐܬܪܐ، ܒܠܟܐ ܠܝܬ ܠܢ ܗܘ ܪܩܕܐ، ܒܣ ܐܢܝ ܡܚܘܒܐ ܝܢܐ ܡܚܙܝ ܠܢ ܚܕ ܪܩܕܐ ܕܝܗܝ ܐܟܐ ܕܐܟܝ ܪܩܕܝ ܠܗ. ܫܡܐ ܕܝܗ ܐܫܠܐ ܩܡ ܐܡܪܝ ܠܗ. ܐܟܡܠܐ، ܪܩܕܐ ܫܡܗ ܝܠܗ ܐܟܡܠܐ. ܐܢܐ ܗܪ ܒܕܗܝ ܥܕܢܐ ܡܨܢ ܓܘܒܢ ܚܕܟܡܐ ܒܘܩܪ̈ܐ ܡܢ ܕܝܬܘܢ ܫܡܥܝܐ. ܗܪܘܢܐ ܚܕܐ. ܚܕ ܓܗܐ ܩܡܬܐ ܝܠܗ ܘܚܕ ܓܗܐ ܗܐ. ܪܩܕܐ ܒܣܝܡܐ ܘܥܓܒܢ، ܐܚܢܝ ܠܐ ܪܩܕܚ ܠܗ. ܠܐ، ܐܚܢܝ ܓܘ ܐܝܟ ܐܬܘܪܐ ܣܘܪܝܐ ܠܐ ܪܩܕܚ ܠܗ. ܓܗ ܠܡܕܐ ܝܥܢܝ ܬܢ، ܐܢ ܐܚܢܢ ܠܐ ܪܩܕܚ ܓܘ ܫܘܝܕ ܐܟܐ، ܗܐ؟ ܡܠܦܚ. ܡܠܦܬ ܠܗ؟ ܝܥܢܝ ܡܪܐ ܕܐܘ ܕܒܥܐ ܐܬܐ ܐܪܡܝܢܝܐ ܩܕ ܠܐ ܝܦܪܩܕ ܠܗ ܐܗܐ ܪܩܕܐ، ܕܘܢܐ ܐܝܬܠܘܟܘܢ ܡܠܦܢ̈ܐ. ܠܐ، ܒܣ ܐܗܐ ܪܩܕܐ ܐܝܬ ܪܩܕܐ ܐܚܪܢܐ ܡܨܚ ܡܠܦܚ. ܗܐ. ܟܡܐ ܕܝܠܗ ܐܬܝܐ. ܘܚܡܫܐ ܐܫܬܐ ܡܠܦܚ. ܐܚܪܢܐ؟ ܐܚܪܢܐ. ܐܡܐ ܗܡ ܚܕܪܝܬܘܢ، ܗܡ ܪܩܕܐ ܒܠܦܝܬܘܢ. ܐܝܬܠܢ ܚܕ ܒܘܩܪܐ ܐܟܐ ܡܨܝܬܘܢ ܓܘܒܝܬܘܢ ܐܠܗ. ܚܕ ܐܚܘܢܐ ܫܡܗ ܦܪܝܕܘܢ، ܘܠܗ ܒܐܡܪܐ، ܓܘ ܐܝܡܝ ܡܕܝܢܬܐ ܕܐܬܪܐ ܕܐܪܡܝܢܝܐ ܒܚܝܐ ܝܢܐ ܒܢܝ̈ ܥܡܐ ܕܝܢ؟ ܓܘ ܕܐܝܡܝ ܡܕܝܢܬ̈ܐ؟ ܐܢܐ ܬܢ ܐܝܬܠܢ ܐܪܒܥܐ ܡܬܘܬ̈ܐ. ܝܥܢܝ ܫܡܢ̈ܐ ܝܢܐ ܐܪܙܢ، ܐܝܟܐ ܕܐܕܝܐ ܡܫܟܚܚ. ܚܕ ܡܬܐ ܐܚܪܢܐ ܕܘܓܘܢ، ܩܕ ܐܙܚ ܩܘܕܡܐ ܒܚܙܝܬܘܢ ܠܗ، ܐܝܬ ܬܪܝ ܡܬܘܬ̈ܐ ܐܚܪ̈ܢܐ، ܩܘܠܝܣܪ ܘܐܝܬܠܢ ܫܗܪܝܪ. ܫܗܪܝܪ؟ ܫܗܪܝܪ. ܫܗܪܝܪ. ܝܥܢܝ ܐܢܐ ܗܡ ܫܡܢ̈ܐ ܩܕ ܬܢܘܝܐ، ܐܝܢܐ ܐܬܘܪ̈ܝܐ ܕܐܟܝ ܐܡܪܢ. ܗܐ. ܐܝܢܐ ܐܢܝ ܐܝܬܠܗܘܢ ܫܡܢ̈ܐ ܕܐܪܡܢܝܐ. ܗܐ. ܐܚܢܢ ܒܣ ܓܘ ܐܬܘܪ̈ܝܐ ܐܢ ܫܡܢ̈ܐ ܡܦܪܘܩܐ. ܗܐ، ܗܐ. ܡܚ ܕܝܘܚ ܓܘ ܣܘܪܝܐ، ܐܘܦ ܐܚܢܢ ܝܐܡܪܚ ܓܝܠܘ ܒܣ، ܬܚܘܡܐ، ܛܝܪܐ، ܗܠܡܘܢ، ܐܝܢܐ ܥܪܒܝܐ ܡܬܢܝ ܫܡܢ̈ܐ ܐܚܪ̈ܢܐ. ܓܘ ܕܐܢܝ ܐܪܒܥܐ ܡܬܘܬ̈ܐ ܚܕ ܫܡܐ ܕܐܪܙܢ، ܩܕ ܟܠܗ ܡܪܢ ܐܪܙܢ. ܘܒܐܪܡܢܝܐ ܘܒܐܬܘܪܝܐ ܘܦܘܪܣܢܐ ܟܠܗ. ܠܐ ܫܩܠ. ܘܚܙܐ ܠܢ ܕܒܣܘܪܬ ܟܬܝܒܐ ܝܬܘܢ ܫܡܐ ܕܡܬܐ، ܪܒܐ ܡܚܕܝܢܬܐ ܝܗܘܐ. ܚܝܬ، ܒܣܡܐ ܓܢܘܟ. ܐܝܬܠܢ ܚܕ ܒܘܩܪܐ ܐܚܪܢܐ ܡܢ ܚܕ ܐܚܘܢܐ ܫܡܗ ܐܒܪܗܝܡ ܝܪܘ، ܐܝܬܠܢ ܐܝܩܪܐ ܒܘܬ ܗܘܝܪܬܐ ܕܝܗ، ܒܐܡܪܐ ܝܠܗ ܟܡܐ ܡܢܝܢܐ ܕܐܬܘܪ̈ܝܐ ܐܝܬܠܢ ܓܘ ܐܪܡܝܢܝܐ؟ ܐܝܬܠܢ ܩܘܪܒܐ ܕ3000 ܘ3500 ܡܢܝܢܐ. ܐܝܬܢ ܪܒܐ ܩܕ ܡܘܟܬܒܐ ܝܢܐ ܕܐܟܝ ܒܚܘܟܡܐ ܠܐܟܐ، ܚܝܢ ܠܐܟܐ، ܐܝܢܐ ܐܢܝ ܠܐܟܐ ܠܐ ܝܢܐ، ܦܠܝܛܐ ܝܢܐ ܚܫܐ ܝܢܐ ܪܘܣܝܐ، ܐܝܬܢ ܪܒܐ ܗܕܟܐ. ܐܝܢܐ ܩܕ ܚܝܝ ܠܐܟܐ، ܒܚܫܒܢ ܬܠܬܐ ܘܬܠܬܐ ܘܦܠܓܐ. ܬܠܬܐ ܘ500. ܗܐ. ܐܠܦ̈ܐ؟ 3500 ܓܘ ܐܪܡܝܢܝܐ. ܐܝܬ ܗܘܐ ܥܕܢܐ، ܫܢܬܐ 90، 80، ܐܝܬ ܗܘܐ ܠܐܟܐ 5000 ܒܣ ܓܘ ܐܪܙܢ. ܡܬܐ. ܐܝܢܐ ܡܢ ܬܠܚܬܐ ܕܣܘܒܝܬ، ܡܢ ܦܠܛܬܐ ܕܣܘܒܝܬ ܐܪܡܝܢܝܐ، ܠܐܟܐ ܫܘܪܐ ܠܗܘܢ ܕܘܝ، ܫܘܪܐ ܠܗ ܟܦܢܘܬܐ، ܟܠܗ ܫܒܝܩ ܠܗܘܢ ܚܫ ܠܗܘܢ ܠܪܘܣܝܐ. ܪܒܐ ܣܗܡܐ ܪܘܣܝܐ. ܪܒܐ ܣܦܩ ܠܗ ܡܬܐ. ܗܐ، ܗܐ. ܣܦܩ ܠܗ ܡܬܐ. ܫܒܘܩ ܡܢ ܕܐܢܝ ܡܬܘܬ̈ܐ ܐܝܬܠܢ ܐܬܘܪ̈ܝܐ ܩܕ ܒܚܝܐ ܝܢܐ ܓܘ ܐܚܪܢܐ ܡܕܝܢܬ̈ܐ، ܚܬܢܐ ܓܘ ܐܒܘܠܓܢ، ܓܘ ܝܪܝܘܢ، ܓܘ ܟܠ ܐܪܡܝܢܝܐ، ܐܢ ܛܒܬ ܡܨܚ ܐܬܘܪ̈ܝܐ ܐܝܬܢ. ܐܝܡܢ ܐܢܝ ܐܪܒܥܐ ܡܬܘܬ̈ܐ، ܐܢ ܓܘܪ ܡܬܘܬ̈ܐ ܝܢܐ، ܩܕ ܒܝܕܥܝܐ ܝܢܐ ܩܕ ܐܪܡܢܝܐ ܡܬܘܬ̈ܐ ܕܐܬܘܪ̈ܝܐ. ܡܬܘܬ̈ܐ. ܐܪܡܢܝܐ ܬܢܝ، ܡܬܘܬ̈ܐ ܕܐܬܘܪ̈ܝܐ ܝܢܐ. ܐܪܡܢܝܐ ܓܢܗ ܕܐܡܪܐ ܡܬܐ ܕܣܘܪܝܐ. ܗܐ. ܡܘܕܝ ܐܡܪܝ ܠܗ ܫܡܢ ܐܚܢܝ ܐܪܡܢܝܐ؟ ܐܣܘܪܝ. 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 ܐܣܘܪܝ ܟܙܢ ܬܢܝ. ܐܣܘܪܝ ܓܘ. ܬܢܚ ܡܬܐ ܕܣܘܪܝܐ. ܘܐܬ ܠܫܢܐ ܕܐܪܡܢܝܐ ܝܕܥܬ ܚܠܬܝ؟ ܗܝ ܟܠܢ ܕܠܐܟܐ ܕܐܪܡܢܝܐ ܒܝܕܥܝܐ. ܐܚܢܢ ܠܫܢܐ ܕܐܪܡܢܝܐ ܕܪܘܣܢܐ، ܚܕܟܐ ܐܬܘܪܝܐ. ܗܘ ܠܫܢܐ ܐܚܢܢ ܐܕܝܐ ܒܝܕܥܝܐ ܝܘܚ، ܘܬܡܙ ܗܡܙܘܡܐ ܝܘܚ ܕܪܘܣܝܐ ܠܫܢܐ ܘܬܡܙ. ܝܡܟ ܒܒܟ ܕܐܗܐ ܠܫܢܐ ܕܐܘܪܘܣܢܝܐ ܘܠܫܢܐ ܝܕܥܝ ܗܘܘ ܠܗ؟ ܟܠ. ܗܢܐ ܐܫܩܘܠ ܡܘ ܙܡܪܢܐ ܕܝܡܘܢ. ܡܕܪܫܬܐ ܕܝܢ. ܟܕ ܠܐܟܐ ܩܘܙܘ. ܐܚܢܢ ܟܠܢ ܒܒܐ ܝܡܢ ܕܐ ܟܠܗ ܬܡܐ ܗܘ ܠܫܢܐ. ܐܕܝܐ ܩܕ ܐܢܝ ܫܢ̈ܐ ܩܕ ܚܕܝܣ ܗܘܐ ܠܗ، ܐܬܘܪ̈ܝܐ ܕܒܪܢ. ܝܣܪ ܟܠ ܟܬܒܬܐ ܩܪܝܬܐ. ܘܠܐ ܐܝܬܠܢ ܚܕ ܒܘܩܪܐ ܐܚܪܢܐ ܡܢ ܚܬܢ ܐܒܠܝܢ ܐܠܬܐܟܝ، ܒܡܒܩܘܪܐ ܝܠܗ ܡܘܕܝ ܝܠܗ ܫܡܐ ܕܐܝܐ ܡܕܝܢܬܐ، ܚܕ ܒܢܬܐ ܐܚܪܬܐ، ܡܕܝܢܬܐ ܝܠܗ ܒܐܡܪܐ، ܠܐ ܡܬܘܬܐ. ܘܡܘܕܝ ܝܠܗ ܫܡܐ ܕܥܕܬܐ، ܘܡܘܕܝ ܝܠܗ ܫܡܐ ܕܩܫܐ. ܒܣ ܡܢܕܝ، ܡܕܝܢܬܐ ܠܐ ܝܠܗ، ܡܬܐ ܝܠܗ، ܫܡܗ ܝܠܗ ܡܬܐ ܕܐܪܙܢ. ܡܬܐ ܝܠܗ. ܡܢܕܝ ܗܝ ܠܝܬ ܠܢ ܕܐܬܘܪ. ܐܝܢܐ ܐܪܒܥܐ ܡܬܘ̈ܬܐ. ܡܕܝܢܬܐ، ܡܘܕܝ ܡܕܝܢܬܐ ܝܠܗ؟ ܗܐ، ܗܕܝܐ ܐܪܙܢ، ܡܘܕܝ ܝܪܝܘܢ ܝܠܗ، ܓܘ ܝܪܝܘܢ. ܠܐ، ܓܘ ܝܪܝܘܢ. ܐܒܘܒܝܢ. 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 ܐܘܟܝ، ܐܪܙܢ ܓܘ ܐܒܘܒܝܢ. ܐܒܘܒܝܢ. ܓܘ ܐܒܘܒܝܢ. ܟܘܠܝܣܪ، ܕܘܓܘܢ، ܝܦ ܐܪܪܛ. ܐܪܪܛ، ܐܪܛܫܐ، ܐܢܝ ܚܕ ܡܢ ܐܚܪܢܐ، ܗܐ. ܫܗܪܝܐ ܕܪ ܐܪܡܐܘܝܪ. ܐܢܝ ܝܢܐ ܡܢܕܝܢ̈ܐ. ܗܐ. ܘܪܒܝ ܩܫܐ ܚܙܝ ܗܘܐ ܠܢ ܕܝܘ ܩܫܐ، ܝܥܢܝ ܩܕܝܡܘܣ ܦܠܚܐ ܟܣܠܘܟܘܢ ܝܚܠ. ܗܐ، ܪܒܝ ܩܫܐ ܒܚܝܐ ܝܠܗ ܓܘ ܕܘܓܘܢ. ܗܐ. ܐܝܢܐ ܐܝܬܠܢ ܚܕ ܩܫܐ، ܒܣ ܚܕ ܩܫܐ ܓܘ ܐܪܡܝܢܝܐ. ܐܘܢ ܟܣ ܟܠ ܡܬܘ̈ܬܐ ܡܥܒܪ، ܟܠ ܐܝܬܠܢ ܚܕ ܩܫܐ. ܗܐ. ܐܝܢܐ ܒܚܕܪ ܒܟܠ ܡܬܘ̈ܬܐ، ܒܟܠ ܒܬ̈ܐ. ܗܐ. ܘܐܢܝ ܟܠܗ ܝܢܐ ܕܥܕܬܐ ܕܡܕܢܚܐ، 25 ܒܝܪܚܐ ܕܐܬܘܪ̈ܝܐ، ܣܗܡܐ ܙܘܕܐ ܡܢ، ܝܠܗ تقريباً ܟܠܗ. ܗܐ، ܟܠ ܐܚܢܢ ܝܘܚ ܡܕܢܚܐ. ܗܐ، ܗܐ. ܘܡܢܕܝ ܐܚܪܢܐ ܒܘܚܪܐ؟ ܡܘ ܝܠܗ ܫܡܐ ܕܪܒܝ ܩܫܐ، ܫܠܡܐ ܠܚܘܒܐ؟ ܢܝܩܕܝܡܘܣ ܝܘܚܢܝܐ. ܢܝܩܕܝܡܘܣ ܫܡܐ، ܝܘܚܢܝܐ ܦܡܝ. ܐܘܟܝ. ܚܝܠܐ ܕܐܠܗܐ ܦܘܢܝܐ ܡܛܐ ܠܗ ܬܐ ܚܬܢ. ܗܐ، ܐܝܓܗ ܐܚܪܢܐ ܒܚܫܒܢ ܗܡܙܡ ܠܢ ܟܠ ܡܢܕܝ، ܘܙܡܪܢ ܩܕܠܢ، ܚܡܠܢ. ܪܒܐ ܒܣܡܬܐ ܝܗܘܐ ܬܘܬܐ، ܕܘܬܘܢ ܟܝܚ̈ܐ، ܫܘܪܫܝܐ ܝܬܘܢ، ܐܝܟ ܕܐܡܪܝܬܘܢ، ܟܠ ܕܝܘܡ ܕܝܬܘܢ ܒܚܕܪܐ ܡܢ ܐܢܝ ܡܬܐ ܠܡܬܐ، ܕܘܟܬܐ ܕܘܟܬܐ، ܒܚܫܒܢ ܫܒܩܚ ܠܘܟܘܢ ܩܕ ܡܢܝܚܝܬܘܢ ܚܕܟܐ، ܣܒܒ ܕܪܓ ܐܚܢܢ ܟܣܠܢ ܣܥܬ 12 ܝܠܗ ܒܠܝܠܐ. ܡܢܝܚܝܬܘܢ ܘܦܚܬܘܢ ܟܘܪܫܝܐ ܠܘܟܘܢ. ܚܝܠܐ ܕܐܠܗܐ ܩܘܕܡܐ ܐܚܪܢܐ ܒܬ ܬܦܩܚ. ܗܐ، ܩܘܕܡܐ ܒܚܕ ܡܢܕܪܫ ܒܥܒܕܚ live ܠܐܢܝ ܝܠ̈ܐ ܙܥܘܪ̈ܐ، ܓܘ ܡܬܐ ܕܬܦܩܚ ܒܝܗ ܬܡܐ، ܚܕ ܦܨܠܐ ܐܚܪܢܐ ܒܬ ܗܘܝܐ ܦܪܝܫܬܐ ܬܦܩܬܢ ܒܝܬܢ. Anyway، ܐܚܪܢܐ ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܡܫܡܥܬܘܟܘܢ، ܒܥܝܢ ܩܕ ܡܚܙܚ ܠܘܟܘܢ ܚܕܟܡܐ ܓܘܢܩ̈ܐ، ܚܕ ܡܬܐ ܥܠܝܡܐ ܕܡܬܐ ܕܐܪܙܢ، ܬܚܡܢܬܐ ܕܐܟܝ ܝܠܗ، ܘܫܘܬܐܣܐ ܕܢܝܢܘܐ ܩܕ ܐܬܝܐ ܝܠܗ، ܒܚܙܝܐ ܣܚܒܘܪܐ ܠܒܢܝ̈ ܐܘܡܬܢ ܠܐܟܐ، ܘܐܝܟ ܕܐܡܝܪܢ ܩܐܠܘܟܘܢ ܐܢ ܡܢܘܟܘܢ ܒܥܝܐ ܗܝܪ ܝܢ ܥܘܕܪܢܐ ܒܐܘܪܚܐ ܕܫܘܬܦܘܬܐ ܕܢܝܢܘܐ ܡܨܚ، ܝܥܢܝ ܓܘ ܣܘܝܕ ܟܠܗ ܝܠܗ ܒܐܘܪܚܐ ܕSwish، ܡܨܝܬܘܢ ܫܕܪܝܬܘܢ، ܐܢ ܝܬܘܢ ܒܕܪ ܡܢ ܐܬܪܐ ܒܐܘܪܚܐ ܕWestern Union ܗܡ ܗܪ ܗܕܟ ܡܨܝܬܘܢ ܫܕܪܝܬܘܢ ܥܘܕܪܢܘܟܘܢ. ܐܝܟ ܕܐܡܝܪܢ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܐܪܡܝܢܝܐ ܟܠܗ ܠܐ ܝܢܐ ܣܢܝܩ̈ܐ، ܐܝܢܐ ܐܢ ܐܢܫ̈ܐ ܕܐܚܢܢ ܡܪܚ ܒܬܘܢ̈ܐ ܕܝܚ ܡܓܪܘܫܐ ܕܘܙܘܬܐ، ܣܢܝܩܘܬܐ ܪܒܐ ܓܘܪܬܐ ܝܠܗ، ܚܕ ܡܢܝܢܐ ܐܝܬܠܗ ܣܢܝܩܘܬܐ ܓܘܪܬܐ. ܐܘ ܡܢܘܟܘܢ ܕܡܚܫܘܚܐ ܝܠܗ ܝܢ ܕܒܥܐ ܐܝܕܗ ܦܫܛ ܠܗ ܩܐ ܗܝܪܬܐ ܩܐ ܐܢܫ̈ܐ ܕܒܚܝܐ ܝܢܐ ܠܐܟܐ، ܐܚܢܢ ܒܟܠ ܚܕܘܬܐ ܥܘܕܪܢܐ ܡܡܛܚ ܠܗ ܩܐ ܕܐܗܐ ܐܢܫܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܚܕ ܡܢܕܝ ܐܚܪܢܐ ܠܝܬ ܠܢ ܕܐܡܪܚ. ܦܘܫܘܢ ܒܫܝܢܐ ܡܢܝ ܐܢܐ ܢܓܡܐ ܕܘܪܡܘܣܐ. ܐܚܪܢܐ ܐܘܦ ܐܚܬܘܢ ܡܨܝܬܘܢ ܡܦܫܝܬܘܢ ܐܢܫ̈ܐ ܒܫܝܢܐ. ܚܙܚ ܠܘܟܘܢ ܩܘܪܒܐ ܥܕܢܐ ܒܚܝܠܐ ܕܐܠܗܐ. ܗܘܝܬܘܢ ܒܣܝܡ̈ܐ. ܚܕ ܚܘܪܙܐ ܒܣܝܡܐ. ܩܕ ܝܗܒ ܠܘܟܘܢ ܥܕܢܐ ܩܐ ܫܡܥܬܐ ܩܬܢ، ܒܚܫܒܢ ܚܡܝܬܘܢ ܒܝܢ، ܪܒܐ ܚܕܝ ܠܘܟܘܢ، ܘܒܗܕܟ ܐܚܢܢ ܚܕܝ ܠܢ، ܪܒܐ ܨܦܝܝ ܗܡܙܡܬܐ ܗܘܐ، ܦܘܫܘܢ ܒܫܝܢܐ ܡܢܝ، ܐܢܐ ܝܘܢ ܝܘܢ. ܝܡܐ ܕܝܘܚܢܐ ܡܘ ܒܥܝܬ ܐܡܪܬ ܩܐ ܐܢܫ̈ܐ؟ ܟܠܢ ܪܙܝ ܝܘܚ ܡܢ ܟܠܘܟܘܢ، ܐܢܐ ܦܪܫܘܢܐ ܠܐ ܡܬܘܝܐ ܓܘ ܕܡ ܐܬܪܐ ܕܐܒܚ، ܐܚܢܢ ܚܕ ܕܡܐ ܒܣܪܚ. ܐܢܐ ܐܝܐ ܫܡܝܥܬܘܢ ܡܢ ܣܒܘܢܝ، ܐܡܪܐ ܢܘܟܪܐ ܠܝܬܢ، ܟܠܢ ܚܬܘ̈ܬܐ ܐܚܘܢܘ̈ܬܐ ܝܘܚ. ܗܠܒܬ. ܪܒܐ ܚܕܝܚ، ܫܪܫܝܬܢ ܥܒܪܬ ܠܗ، ܫܢܬܐ ܥܒܪܬ ܠܗ، ܗܕܟܐ ܚܬܘ̈ܬܐ ܐܚܘܢܘ̈ܬܐ ܕܦܠܢ ܬܝܢܐ، ܐܢܫ̈ܐ ܗܕܟܐ ܒܣܝܡ̈ܐ ܐܢܫ̈ܐ ܒܚܙܝܐ ܝܠܗ، ܫܢܬܐ ܕܐ ܡܫܘܝܘܠ، ܫܪܫܝܬܐ ܕܐ ܡܫܘܝܘܠ، ܗܡܫܐ ܕܦܢ ܛܝܕܠܬܐ. ܟܠ ܕܐ ܒܥܝܐ ܝܠܗ ܬܝܡܘܢ، ܐܢܐ ܒܩܒܠܢܘܟܘܢ ܕܐ ܚܬܘ̈ܬܝ ܐܚܘܢܘ̈ܬܝ. ܒܣܝܡܬܐ ܪܒܐ. ܚܙܪ ܟܠܝ. ܐܠܗܐ ܢܛܪ ܒܢܘܢܟܝ ܘܒܪܬܟܝ. ܠܝܢܐ ܡܘ ܒܥܝܬ ܐܡܪܬ ܠܢ؟ ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܪܒܐ ܚܕܝܬܢ ܒܬܦܩܬܐ ܡܢܘܟܘܢ، ܪܒܐ ܪܒܐ ܚܕܝܬܢ. ܡܝܩܪܬܐ ܢܓܡ ܐܢܬܘܢܝܬ ܝܠܗ ܟܐ ܚܠܘܠܝ ܕܒܬܬܝܢܝ ܒܙܡܪܢܝ. ܫܪܝܫܝ. ܟܝܕܬ ܠܗܘܢ ܟܠܗ ܐܢܫ̈ܐ، ܕܝܢܐ ܦܪܘܕܝ، ܟܝܕܬ ܠܗܘܢ ܟܠܗ ܐܢܫ̈ܐ، ܟܠܗ ܐܢܫ̈ܐ. ܚܘܫ ܟܠܗ ܐܬܝ. ܐܕܝ ܪܒܐ ܣܡܪܐ. ܚܘܫ ܪܒܐ ܓܢܝ ܐܬܝܢܝ ܒܚܕ ܐܚܪܢ ܚܢ ܬܦܩܚ ܒܘܕ ܚܕ ܐܕܝ ܪܒܐ ܡܢ ܕܐܢܝ ܓܘܢܩ̈ܐ ܕܝܢ ܕܚܫܝܒܐ ܗܘܐ ܠܐ ܕܓܒܪܬܐ ܗܕܝܐ ܠܒܝ ܦܝܫ ܠܗ ܡܪܐ ܐܝܡܢ ܡܛܠ. ܐܬܝ ܡܘܩܕܠܝܐ. ܐܠܗܐ ܡܚܕܝ ܠܗ، ܐܠܗܐ ܢܛܪ ܠܗ ܗܠܒܬ ܐܚܢܝ ܗܢܐ ܝܘܬܐ ܘܥܕܐ ܩܐ ܗܡܫܐ ܐܠܗܐ ܡܚܕܝ ܠܗܘܢ ܒܚܝܠܐ ܕܐܠܗܐ. ܠܐ ܬܚܡܢܝ ܪܒܐ ܠܐܟܐ ܪܒܐ ܐܬܘܪ̈ܝܐ ܐܝܬܢ، ܚܬܝ ܠܐ ܝܠܗ ܓܒܝܪܬܐ، ܒܝܟܬܝ ܠܐ ܝܠܗ ܓܒܝܪܬܐ. ܬܝܡ ܠܐ ܝܠܗ ܓܒܝܪܬܐ. ܬܝܡ ܠܐ ܝܠܗ ܓܒܝܪܬܐ. ܚܝܠܐ ܕܐܠܗܐ ܐܚܢܝ ܒܥܝܚ ܟܠܢ. ܒܥܝܢ ܫܠܡܐ ܕܪܝܢ ܠܟܠܗ ܐܬܘܪ̈ܝܐ. ܕܐܟܝ ܕܚܕ، ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܒܕܐܗܐ ܬܦܩܬܢ ܗܝ ܒܘܫ ܪܢ ܬܦܩܚܢ، ܗܡܙܡܚ ܘܝܕܠ ܐܚܬܘܟܘܢ ܠܫܢܐ ܕܝܠܦ ܠܘܟܘܢ، ܐܚܢܢ ܕܝܘܟܘܢ، ܦܘܪܡܝ ܠܢ ܘܝܕܠ ܨܦܝܝ. ܐܠܐ ܐܝܢܐ ܐܬܝܬܘܢ ܟܠܘܟܘܢ ܐܬܝܬܘܢ، ܐܡ ܥܕܢܐ ܐܬܝܬܘܢ ܒܩܒܠܚܘܟܘܢ. ܪܒܐ ܚܕܝܐ ܥܒܪܢ ܝܘܡܢ̈ܐ ܬܝܢܘܟܘܢ، ܕܘܙ ܐܡܝܪܗ ܒܚ ܡܡܘܢܝ، ܕܡܟܬܐ ܠܐ ܝܢܐ ܠܐ ܝܠܗ ܒܐܬܝܐ، ܫܪܫܝܬܐ ܠܐ ܝܢܐ ܠܐ ܝܠܗ ܒܐܬܝܐ. ܚܕܝܐ ܥܒܪܢ ܕܚܘܪܬܢ ܒܬ ܗܘܝܐ ܓܘܪܬܐ، ܘܚܕܝܐ ܝܘܚ، ܪܒܐ ܚܕܝܐ ܝܘܚ ܒܐܬܝܬܘܟܘܢ، ܒܗܝܪܬܘܟܘܢ، ܗܘܝܬܘܢ ܒܣܝܡ̈ܐ ܩܕ ܠܐ ܝܬܘܢ ܡܫܘܝܐ ܩܐ ܐܬܘܪ̈ܝܐ ܕܐܪܡܢܝܐ، ܘܒܗܡܫܐ ܐܝܕܢ ܗܘܝܐ ܥܠܘܝܕܠ، ܗܡܫܐ ܡܛܚ ܩܘܝܕܠ ܘܒܟܘܡ ܐܡܨܚ ܗܝܪܚ ܩܘܝܕܠ. ܒܣܝܡ̈ܐ ܪܒܐ، ܦܝܫܝܬܘܢ ܒܫܝܢܐ. ܗܕܝܐ ܚܬܡܚ ܠܗ ܩܐ ܦܪ̈ܓܢܐ ܟܠܗ ܩܕ ܚܕܝ ܡܢ ܩܕܡ ܕܚܬܡܬ ܠܗ ܐܬܝ، ܐܝ ܙܡܪܬܐ ܒܬ ܡܠܦܬ ܠܗ ܩܐܠܝ ܡܘܕܝ ܗܘܐ؟ ܕܠܝܠܘ. ܕܠܝܠܘ. ܟܠܗ ܡܘܝܕܠ ܒܙܡܪܐ. ܐܢܐ ܠܐ ܝܕܥܢ ܡܕܟܪܢܝ ܠܗ. ܚܝܘܬܘܢ، ܚܝܘܬܘܢ، ܒܣܡܐ ܓܢܘܟܘܢ ܘܒܣܡܐ ܓܢܐ ܕܟܠܝܗܝ ܡܦܪ̈ܓܢܐ ܘܐܬ ܩܡ ܕܗܘܝ ܠܢ ܦܘܢܝܐ ܘܩܡ ܗܘܝ ܠܢ ܒܘܩܪ̈ܐ. ܐܢܐ ܒܥܝܢ ܚܬܡܢ ܬܪܝ ܚܒܪ̈ܢܐ ܕܕܘܙܘܬܐ، ܐܢ ܠܐ ܗܘܝܬܘܢ ܗܘܐ ܐܚܢܘܬܘܢ، ܟܘ ܓܗܐ ܠܐ ܡܨܚ ܗܘܐ ܕܡܛܚ ܗܘܐ ܠܐܟܐ ܘܡܕܥܚ ܗܘܐ ܒܘܬ ܐܬܘܪ̈ܝܐ ܕܝܢ ܓܘ ܐܪܡܝܢܝܐ. ܐܝܟ ܡܘܕܟܪܝ ܐܢܐ ܘܚܘܪ̈ܢܝ ܓܘ ܣܝܥܬܐ ܕܥܘܕܪܢܐ ܕܢܝܢܘܐ، ܢܝܫܢ ܝܠܗ ܩܕ ܒܢܚ ܚܕ ܓܫܪܐ، ܕܡܬܟܪܚ ܐܝܬܠܢ ܐܬܘܪ̈ܝܐ ܓܘ ܪܒܐ ܕܘܟܢ̈ܐ، ܟܕ ܪܒܐ ܒܢܘܢ̈ܐ ܕܥܡܐ ܕܝܢ ܠܐ ܝܕܥܝ ܐܝܟܐ ܝܢܐ. ܛܐ ܗܕܐ ܒܕܘܙܘܬܐ، ܐܕܝܘܡ ܐܚܢܝ ܐܝܟ ܫܘܬܐܣܐ ܕܢܝܢܘܐ ܗܘܝܚ ܐܟܐ، ܪܒܐ ܒܣܡܬܐ ܝܠܗ. ܛܠܒܘܚ ܡܢ ܟܠ ܕܝܠܗ ܡܚܘܒܐ ܕܐܬܐ ܠܐܟܐ، ܒܟܠ ܐܝܩܪܐ ܡܨܚ ܗܘܚ ܠܗ ܪܒܐ ܡܕܥܘܢܝܬܐ، ܪܒܐ ܦܘܠܚܢ̈ܐ، ܩܕ ܡܨܐ ܕܡܛܐ ܠܐܟܐ. ܘܗܠ ܚܕ video ܐܚܪܢܐ ܩܘܕܡܐ ܒܚܝܠܐ ܕܐܠܗܐ، ܣܥܬ 2:30 ܒܥܕܢܐ ܕܐܪܡܝܢܝܐ ܒܬ ܗܘܚ ܚܕ ܦܪܣܬܐ ܚܕܬܐ، ܚܕ ܓܗܐ ܚܪܬܐ، ܐܝܢܐ ܩܠܐ ܒܬ ܗܘܝܐ ܚܕܟܡܐ ܒܘܫ ܦܪܝܫܬܐ، ܒܟܦܫܐ ܝܠܗ ܩܘܪܒܐ ܕ100 ܝܠ̈ܐ ܙܥܘܪ̈ܐ ܐܬܘܪ̈ܝܐ ܒܠܒܫܝ ܓܘܠ̈ܐ ܕܚܘܡܠܐ، ܒܠܒܫܝ ܓܘܠ̈ܐ ܕܐܬܐ ܕܐܬܘܪ، ܬܕ ܗܘܐ ܠܢ ܚܕ ܡܫܬܘܬܐ ܝܢ ܚܕ ܡܦܠܝܬܐ ܕܕܫܢܐ ܬܡܐ، ܕܡܥܒܪܚ ܐܚܢܝ ܘܐܚܢܘܬܘܢ ܚܕ ܚܕܘܬܐ ܓܘ ܠܒܐ ܕܐܢܝ ܝܠ̈ܐ ܙܥܘܪ̈ܐ ܟܠܝܗܝ. ܘܠܐ ܡܢܫܝ ܟܠܗ ܚܡܬܐ ܕܝܢ ܘܒܟܬܬܐ ܕܝܢ، ܟܠ ܡܢ ܟܪܒܐ ܓܘܪܐ، ܕܐܟܝ ܡܪܕܝܐ ܠܗ ܒܥܒܕܐ ܠܗ ܡܘܕܝ؟ ܦܚܠܘܐ. ܦܚܠܘܐ. ܒܣ ܠܐ ܠܗ ܦܚܠܘܐ ܩܕ ܦܚܠܐ. ܒܣܝܡܐ ܪܒܐ ܠܫܡܥܬܘܟܘܢ ܘܗܘܝܬܘܢ ܡܢܢ. ܩܘܕܡܐ ܒܚܝܠܐ ܕܐܠܗܐ ܒܬ ܗܘܚ ܥܠ ܬܠܦܙܝܘܢ، ܦܪܣܬܐ ܚܪܬܐ ܡܢ ܚܕ ܬܠܦܙܝܘܢ ܕܝܢ ܐܬܘܪܝܐ ܓܘ ܐܡܪܝܟܐ. ܗܠ ܗܕܝܐ ܒܫܒܩܢܘܟܘܢ ܒܫܝܢܐ ܘܪܡܫܐ ܒܪܝܟܐ ܠܘܟܘܢ. ܫܠܡܐ.